ܒܫܝܢܐ ܝܬܘܢ ܐܬܝܐ ܫܪܚ ܐܗܐ ܡܐܡܪܢ ܕ10 ܘܐܚܪܝܐ ܒܘܬ ܕܐܗܐ ܟܬܒܐ ܕܦܪܟܣܝܣ ܝܢ ܣܘܥܪܢܐ ܕܫܠܝܚ̈ܐ. ܩܝܡܚ ܨܠܚ ܚܕܐ ܨܠܘܬܐ ܡܪܢܝܬܐ ܩܕ ܫܪܚ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ، ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܝܐ ܒܒܢ ܫܡܝܢܐ، ܡܢܕܪܫ ܒܛܠܒܐ ܝܘܚ ܡܢܘܟ ܩܕ ܫܕܪܬ ܠܗ ܪܘܚܘܟ ܩܕܝܫܐ ܒܪܢ ܗܘܢܢ ܚܝܠܢ، ܕܫܒܩ ܠܢ ܩܕ ܦܪܡܝܚ ܪܙܝܘܟ ܩܕܝܫܐ ܓܘ ܕܐܢܝ ܓܪ̈ܓܐ ܕܒܩܪܝܐ ܝܘܚ، ܐܢܝ ܕܫܠܝܚܘܟ ܦܪܣ ܠܗܘܢ ܗܝܡܢܘܬܘܟ ܘܐܘܢܓܠܝܘܢ ܩܕܝܫܐ ܓܘ ܟܠ ܡܠܬ̈ܐ ܕܗܘ ܙܒܢܐ، ܘܕܗܠ ܡܛܐ ܠܗ ܩܬܢ، ܩܕ ܗܘܐ ܗܡܫܐ ܫܡܘܟ ܩܕܝܫܐ ܚܩܝܪܐ ܒܟܠ ܕܘܟܐ ܘܡܢ ܟܠ ܠܫܢܐ. ܐܡܝܢ. ܪܒܐ ܨܦܝܝ، ܐܗܐ ܡܐܡܪܐ ܐܝܟ ܕܐܡܝܪܝ ܐܚܪܝܐ ܕ10 ܘܐܚܪܝܐ ܝܠܗ ܕܒܝܗ ܒܬ، ܐܝܟ ܕܐܡܝܪܐ ܝܘܚ ܗܘܐ، ܒܬ ܩܪܚ ܩܦܠܐܘܢ 27 ܘ28 ܕܝܠܗ ܐܚܪܝܐ ܕܐܗܐ ܟܬܒܐ ܕܦܪܟܣܝܣ ܫܠܝܚ̈ܐ. ܨܚܚܐ ܕ27، ܓܘܗ ܒܬ ܚܙܚ ܚܙܘܩܝܐ، ܐܘܐ ܘ28 ܙܐ، ܚܙܘܩܝܐ ܪܒܝܥܝܐ ܕܐܪܒܥܐ ܘܐܚܪܝܐ ܕܦܘܠܘܣ ܫܠܝܚܐ. ܚܙܘܩܝܐ ܗܠܒܬ ܕܡܟܪܙܬܐ، ܚܙܘܩܝܐ ܩܐ ܒܘܬ ܡܟܪܙܬܐ ܘܩܐ ܒܘܬ ܦܪܣܬܐ ܕܐܘܢܓܠܝܘܢ، ܡܫܚܕܬܐ. ܒܬ ܚܙܚ ܓܘܗ ܦܘܠܘܣ ܕܝܠܗ ܒܪܚܫܐ ܠܪܘܡܐ ܘܡܘܕܝ ܝܠܗ ܒܪܝܐ ܚܪܬܐ ܒܐܘܪܚܐ. ܒܐܡܪܐ ܝܠܗ ܗܕܟܐ. ܐܝܢܐ ܡܢ ܩܕܡ ܫܪܢ ܒܬ ܚܪܝܬܘܢ ܩܕ ܦܘܠܘܣ ܐܝܬ ܗܘܐ ܓܘ ܢܝܬܗ ܩܕ ܐܙܠ ܗܘܐ ܠܪܘܡܐ. ܓܘ ܩܦܠܐܘܢ ܕ19 ܓܪܓܐ ܕ21 ܒܩܪܝܐ ܝܘܚ ܗܕܟܐ. ܒܐܡܪܐ ܝܠܗ ܡܢ ܒܬܪ ܐܢܝ، ܐܝܡܢ ܕܝܗܘܐ ܓܘ ܐܦܣܘܣ ܗܠ ܕܗܘܐ ܠܗ ܫܓܘܫܝܐ، ܒܐܡܪܐ، ܓܪܓܐ ܕ19، ܓܪܓܐ ܕ21، ܩܦܠܐܘܢ ܕ19. ܡܢ ܒܬܪ ܐܢܝ ܡܢܕܝܢ̈ܐ ܡܘܬܒ ܠܗ ܦܘܠܘܣ ܒܠܒܗ ܕܐܙܠ ܠܐܘܪܫܠܡ ܡܢ ܓܘ ܡܩܕܘܢܝܐ ܘܐܟܐܝܐ ܘܐܡܝܪܗ: ܡܢ ܒܬܪ ܕܐܙܠܢ ܬܡܐ ܒܥܝܢ ܕܚܙܢ ܐܘܦ ܪܘܡܐ. ܒܥܝܢ ܚܙܢ ܐܘܦ ܪܘܡܐ. ܪܘܡܐ، ܠܫܢܐ ܕܝܢ، ܟܬܒܚ ܠܗ ܒܗܐ، ܪܝܫ ܗܐ ܪܘܚܐ، ܪܗܘܡܐ، ܐܝܢܐ ܠܐ ܐܡܪܚ ܪܗܘܡܐ، ܐܡܪܚ ܪܘܡܐ. ܩܡܘ ܝܢܐ ܟܬܝܒܐ ܗܕܟܐ؟ ܩܕ ܦܪܫܝ ܠܗ ܡܢ ܚܒܪܐ ܕܪܘܡܐ، ܣܒܒ ܩܕܡܬܐ ܠܝܬ ܗܘܐ ܠܢ ܛܦܦ̈ܐ، ܠܝܬ ܗܘܐ ܠܢ ܙܩܦܐ ܙܠܡܐ. ܗܠ ܫܢܬ 700 ܒܬܪ ܡܫܝܚܐ ܙܩܦܐ ܙܠܡܐ ܦܝܫܐ ܝܢܐ ܡܘܬܒܐ. ܦܒܘܬ ܕܐܗܐ ܕܠܐ ܙܩܦܐ ܙܠܡܐ، ܐܢ ܟܬܒܚ ܪܝܫ ܘܘ ܡܝܡ ܐܠܦ، ممكن ܚܕ ܩܪܝ ܗܘܐ ܠܗ ܪܘܡܐ، ܝܥܢܝ ܠܥܠ ܫܡܝܐ. ܝܥܢܝ، ܘܐܝܢܐ ܩܐ ܒܘܬ ܩܕ ܠܐ ܥܒܕܝ ܠܗ ܚܫܒܝ ܫܡܝܐ ܝܠܗ، ܡܘܬܒ ܠܗܘܢ ܐܝܐ ܗܐ ܒܥܕܢܐ ܪܘܡܐ، ܩܕ ܐܡܪܚ ܪܘܡܐ، ܝܢ ܡܕܝܢܬܐ ܕܪܘܡܐ. ܪܘܡܐ. ܐܘܟܝ. ܚܪܬܐ ܐܦܢ ܕܝܠܗ ܒܙܠܡܐ، ܐܝܢܐ ܠܐ ܝܠܗ ܣܓܝܐܢܝܐ، ܝܠܗ ܚܕܢܝܐ، ܠܐ ܝܠܗ plural، singular ܝܠܗ. ܐܘܟܝ. ܪܒܐ ܨܦܝܝ. ܗܕܟܐ ܒܩܪܝܐ ܝܘܚ ܓܘ ܫܪܝܬܐ ܕܩܦܠܐܘܢ 27: ܟܕ ܦܝܫܠܗ ܩܛܝܥܬܐ ܕܛܪܚ، ܛܪܚ ܗܘܐ ܒܝܡܐ ܠܐܝܛܠܝܐ، ܣܘܦܝ ܠܗܘܢ ܠܦܘܠܘܣ ܘܠܐܣܝܪ̈ܐ ܐܚܪ̈ܢܐ ܕܥܡܗ ܠܚܕ ܪܒ ܐܡܐ ܫܡܗ ܝܘܠܝܘܣ ܡܢ ܣܝܥܬܐ ܕܩܝܣܪ. ܒܬ ܚܪܝܬܘܢ ܩܕ ܐܝܢܐ ܦܘܠܘܣ ܛܠܝܒܐ ܝܗܘܐ ܩܕ ܡܘܪܡܐ ܗܘܐ ܕܥܘܝܐ ܕܝܗ، ܝܢ ܕܝܘܢ ܕܝܗ ܠܩܝܣܪ. ܒܘܬ ܕܐܗܐ ܐܝܡܢ ܚܙܐ ܠܢ ܐܓܪܝܦܐ ܡܠܟܐ ܓܘ ܩܝܣܪܝܐ، ܐܝܡܢ ܫܡܥ ܠܗ ܡܢܗ ܘܐܡܝܪܗ ܩܐ ܚܒܪ̈ܘܬܗ، ܠܝܬ ܗܝܟ ܚܕ ܡܢܕܝ، ܐܢܫܐ ܠܐ ܝܠܗ ܥܒܝܕܐ ܗܝܟ ܚܕ ܓܘܢܚܐ ܩܕ ܦܐܫ ܩܛܝܠܐ ܝܢ ܦܐܫ ܕܪܝܐ ܓܘ ܒܝܬ ܐܣܝܪ̈ܐ، ܓܘ سجن. ܐܝܢܐ ܡܢ ܣܒܒ ܕܘܠܗ ܓܢܗ ܡܘܪܡܐ ܠܗ دعوة ܕܝܗ ܝܢ ܕܝܘܢ ܕܝܗ ܠܪܘܡܐ، ܐܚܢܢ ܐܚܪܢܐ ܠܐ ܡܨܚ ܗܝܟ ܡܢܕܝ ܥܒܕܚ، ܫܕܪܚ ܠܗ ܬܡܐ. ܐܝܬ ܕܘܢܐ ܫܕܘܪܗ. ܟܕ ܦܝܫܠܗ ܩܛܝܥܬܐ ܕܛܪܚ ܗܘܐ ܒܝܡܐ ܠܐܝܛܠܝܐ. ܗܠܒܬ ܪܘܡܐ ܝܠܗ ܓܘ ܐܝܛܠܝܐ، ܗܝ ܥܕܢܐ ܙܐ ܫܡܗ ܗܪ ܐܝܛܠܝܐ ܝܗܘܐ. ܣܘܦܝ ܠܗܘܢ ܠܦܘܠܘܣ ܘܠܝܚܣܝܪ̈ܐ ܐܚܪ̈ܢܐ ܐܝܬ ܗܘܐ، ܗܐ، ܐܝܬ ܗܘܐ ܝܚܣܝܪ̈ܐ ܐܚܪ̈ܢܐ. ܡܘܕܝ ܝܢܐ ܝܚܣܝܪ̈ܐ ܐܚܪ̈ܢܐ؟ ܡܢ ܣܒܒ ܓܘ ܐܡܦܪܛܘܪܘܬܐ ܕܪ̈ܗܘܡܝܐ، ܚܕ ܐܢܫܐ ܐܝܡܢ ܕܗܘܐ ܥܒܝܕܐ ܚܕ ܓܘܢܚܐ ܪܒܐ، ܐܢܐ ܪܒܐ ܡܢ ܕܐܢܝ مجرمين، ܥܒܕܢ̈ܐ ܕܓܘܢܚܐ، ܥܒܕܢ̈ܐ ܕܣܘܪܚܢܐ، ܟܐ ܚܡܝ ܗܘܘ ܠܗܘܢ، ܫܕܪܝ ܗܘܘ ܠܗܘܢ ܪܘܡܐ ܬܡܐ ܐܝܬ ܗܘܐ ܗܘ Colosseum، ܚܫ ܠܢ ܚܙܐ ܠܢ Colosseum، ܐܕܝܘܡ ܦܝܫܐ ܝܢܐ ܚܕܟܡܐ ܡܢ ܓܘܕܢ̈ܗ. Colosseum ܡܘܕܝ ܝܗܘܐ؟ ܝܗܘܐ ܚܕ ܡܐܟ amphitheater ܝܐܡܪܝ ܗܘܐ ܠܗ، ܝܥܢܝ ܡܢ ܕܐܢܝ مسرحيات ܓܠܝ̈ܐ ܠܒܕܪ، ܓܠܘܠܐ ܝܠܗ ܗܕܟܐ ܚܕ ܒܢܝܢܐ، ܐܝܬܢ ܗܕܟܐ ܕܘܟܬܐ ܕܝܬܒܐ، ܘܚܪܬܐ ܓܘ ܦܠܓܐ ܐܝܬܢ ܕܘܟܬܐ ܕܛܘܠܬܐ. ܡܘܕܝ ܥܒܕܝ ܗܘܘ ܛܘܠܬܐ ܬܡܐ؟ ܬܡܐ ܡܝܬܝ ܗܘܘ ܟܠ ܐܢܫ̈ܐ مجرمين ܘܡܢܕܝ، ܚܪܬܐ ܐܘܦ ܟܪ̈ܣܛܝܢܐ ܥܒܕܝ ܗܘܘ ܒܝܗ ܗܕܟܐ. ܪܦܝ ܗܘܘ ܠܗܘܢ ܬܡܐ ܓܗ ܐܝܬ ܗܘܐ ܬܪܥܢܐ ܕܦܪܙܠܐ ܚܘܬܐ، ܐܝܬ ܗܘܐ ܓܘܗ ܚܝܘܢ̈ܐ، ܡܟܦܢܝ ܗܘܘ ܠܗܘܢ ܐܪ̈ܝܐ ܘܢܘܡܪ̈ܐ، ܘܝܬܒܝ ܗܘܘ ܐܢܫ̈ܐ ܐܬܝ ܗܘܘ ܓܫܩܝ ܗܘܘ، ܦܠܛܝ ܗܘܘ ܠܗܘܢ، ܕܪܝ ܗܘܘ ܠܗܘܢ ܐܢܫ̈ܐ ܬܡܐ، ܦܠܛܝ ܗܘܘ ܠܗܘܢ ܐܪ̈ܝܐ ܪ̈ܘܡܐ، ܦܠܫܝ ܗܘܘ ܡܢܝܗܝ ܗܠ ܕܐܟܠܝ ܗܘܘ ܠܗ، ܡܚܝ ܗܘܘ ܠܗ، ܩܛܠܝ ܗܘܘ ܠܗ ܐܢܫ̈ܐ ܐܬܝ ܗܘܘ، ܐܘܦ ܡܠܟܐ ܘܡܠܟܬܐ ܐܬܝ ܗܘܘ ܓܫܘܩܐ. ܐܗܐ ܝܗܘܐ ܚܕ ܡܢ مسرحيات ܕܝܗ. ܐܝܬ ܚܕ ܐܢܫ̈ܐ ܐܝܡܢ ܕܐܝܬ ܗܘܐ ܓܘ ܟܠ ܕܘܟܢ̈ܐ ܕܡܠܟܘܬܐ، ܟܐ ܫܕܪܝ ܗܘܘ ܠܗܘܢ ܬܡܐ. ܐܢܝ ܝܚܣܝ ܪܒܐ ܡܢܝܗܝ ܩܐ ܗܕܟ ܝܗܘܐ، ܩܕ ܬܡܐ ܐܙܠܝ ܗܘܘ حكم ܕܝܗܝ نفذܝ ܗܘܘ ܠܗ ܒܗܘ ܦܨܠܐ. ܐܝܢܐ ܦܘܠܘܣ ܗܠܒܬ ܠܐ ܝܗܘܐ ܗܕܟ، ܦܘܠܘܣ ܓܢܗ ܛܠܒ ܠܗ ܩܕ ܐܙܠ ܩܝܣܪ، ܕܝܘܢ ܒܥܐ ܗܘܐ ܐܙܠ ܗܘܐ. ܣܒܒ ܕܝܗܘܐ ܚܕ، ܐܝܬ ܗܘܐ ܠܗ جنسية ܪܗܘܡܝܐ. ܪܒ ܐܡܐ، ܗܘ مسؤول، ܗܘ ضابط ܫܡܗ ܝܘܠܝܘܣ ܝܗܘܐ، ܡܢ ܣܝܥܬܐ ܕܩܝܣܪ ܝܗܘܐ، ܡܢ نفس ܕلجنة خاصة ܕܩܝܣܪ ܡܠܟܐ. ܗܘ مسؤول ܥܒܕ ܠܗܘܢ ܩܕ ܠܒܠ ܠܗܘܢ ܐܢܝ ܝܚܣܝܪ̈ܐ ܦܘܠܘܣ ܓܘ ܓܡܝ، ܡܡܛܝ ܠܗܘܢ ܗܠ ܪܗܘܡܐ. ܒܐܡܪܐ ܝܠܗ ܥܒܪܢ ܓܘ ܓܡܝ، ܥܒܪܢ، ܚܙܝ ܒܐܡܪܐ ܥܒܪܢ، ܛܪܝ ܠܢ، ܡܒܝܘܢܐ ܠܘܩܐ ܡܢܝܗܝ ܝܗܘܐ. ܡܢܕܪܫ ܕܘܠܗ ܗܡܙܘܡܐ ܠܘܩܐ ܡܐܟ ܐܚܢܢ، جمع. ܥܒܪܢ ܓܘ ܓܡܝ ܕܝܗܘܐ ܡܢ ܐܕܪܡܝܛܘܣ ܡܕܝܢܬܐ، ܕܒܥܒܪܐ ܝܗܘܐ ܡܢ ܬܚܘܡܐ ܕܐܣܝܐ، ܘܛܪܝ ܠܢ. ܐܝܬ ܗܘܐ ܥܡܢ ܓܘ ܓܡܝ ܐܪܣܛܪܟܘܣ ܡܩܕܘܢܝܐ ܡܢ ܣܠܘܢܝܩܝ. ܒܝܘܡܐ ܐܚܪܢܐ ܡܛܐ ܠܢ ܠܨܝܕܘܢ، ܒܣ ܦܠܛ ܠܗܘܢ ܡܐܟܐ. ܡܢ ܩܣܪܝܐ ܐܚܢܢ ܚܫ ܠܗܘܢ ܒܝܡܐ ܓܡܝ ܗܠ ܨܝܕܘܢ، ܨܝܕܐ ܕܐܕܝܘܡ ܓܘ ܠܒܢܢ، ܦܘܢܝܩܝܐ ܥܕܢܐ ܟܐ ܩܪܝ ܗܘܘ ܠܗ فينيقيا. ܘܡܢ ܬܡܐ ܚܫ ܠܗܘܢ ܬܡܐ. ܘܝܘܠܝܘܣ، ܝܘܠܝܘܣ ܗܘ ܓܘܪܐ، ܗܘ ضابط مسؤول ܕܐܢܝ ܝܚܣܝܪ̈ܐ، ܥܒܝܕ ܠܗ ܛܒܬܐ ܥܡ ܦܘܠܘܣ، ܫܒܝܩ ܠܗ ܕܐܙܠ ܠܟܣ ܚܒܪ̈ܘܬܗ ܠܡܢܝܘܚܐ. ܦܘܠܘܣ ܠܐ ܝܗܘܐ ܡܐܟ ܟܠܗ ܝܚܣܝܪ̈ܐ ܐܚܪ̈ܢܐ. ܐܝܬ ܗܘܐ ܠܗ ܐܙܕܘܬܐ، ܩܡ ܝܗܒܠ ܠܗ ܐܙܠ ܐܡܪ ܣܝ ܚܒܪ̈ܘܬܘܟ ܘܐܬܬ ܣܥܬ 11 ܐܬܬ ܩܕ ܓܡܝ ܐܙܠ. ܐܘܟܝ. ܛܪܝ ܠܢ ܡܢ ܬܡܐ، ܚܪܬܐ ܒܬܪ ܕܝܢܐ ܒܪܚܫܐ ܒܡܢܝܘܚܐ ܦܘܠܘܣ ܟܣ ܚܒܪ̈ܘܬܗ، ܡܢܕܪܫ ܛܪܝ ܠܢ ܡܢ ܬܡܐ ܘܣܒܒ ܕܦܘܚܐ ܕܠܩܘܒܠܢ ܝܗܘܐ، ܛܪܝ ܠܢ ܩܘܪܒܐ ܕܩܘܦܪܘܣ. ܦܘܚܐ ܐܝܬ ܗܘܐ، ܒܐܡܪܐ ܝܠܗ ܩܕ ܦܘܚܐ ܝܗܘܐ شمال، شمال شرقي، ܝܥܢܝ ܡܢ ܓܪܒܝܐ، ܓܪܒܝܐ ܦܘܚܐ ܚܝܠܢܐ ܕܝܗܘܐ، ܦܠܐ ܡܨܝ ܠܗܘܢ ܐܙܠܝ ܗܘܘ ܗܕܟܐ، ܣܒܒ ܦܘܫܝ ܗܘܘ ܕܪܩܘܒܠ ܦܘܚܐ ܪܒܐ ܙܚܡܬ ܗܘܝܐ، ܩܡ ܠܗܘܢ ܐܬܐ ܠܗܘܢ ܒܦܨܠܐ ܚܘܬܐ ܕܩܘܦܪܘܣ، ܘܚܫ ܠܗܘܢ ܠܕܐܝܐ ܡܕܝܢܬܐ. ܡܢ ܒܬܪ ܛܪܝ ܠܢ ܒܝܡܐ ܠܒܠܩܘܠ ܕܩܝܠܝܩܝܐ ܘܦܡܦܝܠܝܐ، ܩܝܠܝܩܝܐ ܘܦܡܦܝܠܝܐ ܐܢܝ. ܡܛܐ ܠܢ ܠܡܝܘܪܐ ܡܕܝܢܬܐ ܓܘ ܠܘܩܝܐ، ܓܘ ܠܝܣܝܐ، ܙܐ ܠܐܟܐ ܠܝܣܝܐ ܠܘܩܝܐ ܐܡܪܘܟ، ܡܝܘܪܐ، ܡܝܪܐ، ܡܝܪܐ ܫܡܗ ܡܝܘܪܐ، ܐܝܐ ܡܕܝܢܬܐ ܠܡܪܙܐ ܕܝܡܐ. ܬܡܐ ܡܘܫܟܚ ܠܗ ܪܒ ܐܡܐ ܚܕܐ ܓܡܝ ܡܢ ܐܠܟܣܢܕܪܝܐ ܒܛܪܝܐ ܠܐܝܛܠܝܐ ܘܡܘܬܒ ܠܗ ܐܠܢ ܓܘܗ. ܐܝܐ ܓܡܝ ܗܠܒܬ ܦܪܩܐ ܝܗܘܐ ܠܐܟܐ. ܐܗܐ ܡܝܘܪܐ ܝܗܘܐ ܚܕ ܡܝܢܐ، ܚܕ ܡܝܢܐ بندر ܪܒܐ ܕܓܘܗ ܟܐ ܫܚܠܦܝ ܗܘܘ ܓܡܝ̈ܐ، ܐܢ ܕܝܗܘܐ ܡܢ ܠܐܟܐ ܒܪܚܫܐ، ܐܢ ܚܕܟܡܐ ܕܐܙܠܝ ܗܘܘ ܗܠ ܪܗܘܡܐ. ܦܠܐܟܐ ܫܚܠܘܦܐ ܝܢܐ، ܒܐܬܝܐ ܝܢܐ ܓܘ ܚܕܐ ܓܡܝ ܐܚܪܬܐ ܕܝܗܘܐ ܒܐܬܝܐ ܡܐܟܐ ܡܢ ܐܠܟܣܢܕܪܝܐ ܘܒܬ ܐܙܠܐ ܗܘܐ ܗܠ ܪܗܘܡܐ. ܦܫܘܚܠܦ ܠܗܘܢ ܓܘ ܕܗܝ ܓܡܝ. ܒܛܪܝܐ ܝܗܘܐ ܢܝܚܐ ܩܐ ܪܒܐ ܝܘܡܢ̈ܐ. ܢܝܚܐ ܢܝܚܐ ܫܘ ܒܛܪܝܐ، ܦܘܚܐ ܚܝܠܢܐ ܝܗܘܐ، ܢܝܚܐ ܒܛܪܝܐ ܝܗܘܐ. ܐܘܟܝ. ܘܒܥܣܩܘܬܐ، ܒܟܬܘܢܘܬܐ، ܡܛܐ ܠܢ ܩܘܪܒܐ ܕܩܢܝܕܘܣ، ܟܢܝܕܘܣ. ܐܝܐ ܟܢܝܕܘܣ، ܐܝܐ ܓܙܪܬܐ ܙܥܘܪܬܐ ܠܐܟܐ ܝܠܗ. ܟܢܝܕܘܣ. ܡܛܐ ܠܢ ܩܘܪܒܐ ܕܟܢܝܕܘܣ ܘܣܒܒ ܕܦܘܚܐ ܕܪܩܘܒܠܢ ܝܗܘܐ، ܛܪܐ ܠܢ ܒܕܦܢܐ ܕܟܪܝܬܐ ܒܠܩܘܒܠ ܣܠܡܘܢܐ. ܛܪܐ ܠܗܘܢ، ܐܬܐ ܠܗܘܢ ܗܕܟܐ ܨܠܐ ܠܗܘܢ، ܠܐ ܚܫ ܠܗܘܢ ܕܘܙ ܗܕܟܐ. ܨܠܐ ܠܗܘܢ ܒܦܨܠܐ ܐܠܬܚ ܡܢ ܟܪܝܬ، ܓܙܪܬܐ ܕܟܪܝܬ. ܟܕ ܒܥܣܩܘܬܐ ܒܛܪܝܐ ܝܘܚ ܗܘܐ ܡܢ ܬܡܐ، ܡܛܐ ܠܢ ܠܕܘܟܐ ܕܟܐ ܦܝܫܐ ܩܪܝܬܐ ܡܐܢ̈ܐ ܫܦܝܪ̈ܐ. ܡܐܢ̈ܐ ܫܦܝܪ̈ܐ، ܠܐܟܐ ܠܕܐܗܐ، ܬܝܡܢܐ ܕܐܝܐ ܟܪܝܬ ܐܝܬ ܗܘܐ موانئ، ܡܐܢ̈ܐ، موانئ، ܒܢܕܪ̈ܐ، ܗܡ ܪܒܐ ܫܦܝܪ̈ܐ، ܟܐ ܦܝܫܝ ܗܘܘ ܩܪܝܐ ܒܢܕܪ̈ܐ ܫܦܝܪ̈ܐ، ܡܐܢ̈ܐ ܫܦܝܪ̈ܐ. ܩܘܪܒܐ ܕܠܣܝܐ ܡܕܝܢܬܐ، ܩܘܪܒܐ ܕܐܝܐ ܡܕܝܢܬܐ ܠܣܝܐ. ܠܣܝܐ. ܐܘܟܝ. ܦܝܫ ܠܢ ܬܡܐ ܪܒܐ ܥܕܢܐ. ܦܝܫ ܠܗܘܢ ܬܡܐ ܓܘ ܟܣ ܠܣܝܐ ܪܒܐ ܥܕܢܐ. ܗܠ ܕܥܒܪܗ ܐܘܦ ܨܘܡܐ ܕܝܗܘܕܝ̈ܐ. ܨܘܡܐ ܕܝܗܘܕܝ̈ܐ. ܡܒܝܘܢܐ ܝܗܘܐ ܓܘ ܟܪ̈ܝܘܬܐ ܥܒܪܐ ܝܗܘܐ ܓܘ ܣܬܘܐ، ܐܘܐ ܨܘܡܐ ܕܟܐ ܥܒܕܝ ܠܗ ܝܗܘܕܝ̈ܐ ܕܩܘܦܪܢܐ ܕܝܐܡܪܝ ܠܗ، ܐܙܠܝ ܦܠܛܝ ܠܒܕܪ ܡܬܝ ܩܘܦܪܢܐ، ܠܐ ܝܕܥܢ ܡܘܕܝ ܥܒܕܝ ܥܐܕܐ ܕܩܘܦܪܢܐ ܘܨܘܡܐ ܕܩܕܡ ܡܢܗ. ܘܣܦܪ ܒܐܘܪܚܐ ܕܝܡܐ ܗܘܐ ܠܗ ܥܣܩܐ. ܗܝܓܗ ܡܘܚܫܚ ܠܗ ܦܘܠܘܣ ܘܐܡܝܪܗ. ܙܐ ܦܘܠܘܣ ܡܚܫܘܚܐ ܝܠܗ ܩܐ ܕܐܢܝ ܛܪܝܢܐ ܕܓܡܝ، ܪܒܢܐ، ܡܠܚܐ، ܘܩܐ ܕܗܘ ܪܒ ܐܡܐ، ܩܕ ܐܡܪܐ ܝܠܗ ܐܢܫ̈ܐ، ܒܚܙܝܐ ܝܘܢ ܣܦܪܢ ܒܬ ܗܘܝܐ ܒܐܘܠܨܢܐ ܘܚܘܣܪܢܐ ܪܒܐ ܥܠ ܛܥܢܐ ܘܠܓܡܝ، ܐܘܦ ܠܓܢܬܢ. ܚܙܝܐ ܝܘܢ ܒܘܫ ܨܦܝܝ ܝܠܗ، ܗܘ ܒܐܡܪܐ ܝܗܘܐ ܒܘܬ ܕܐܗܐ، ܒܘܫ ܨܦܝܝ ܝܠܗ ܥܒܕ ܠܗ اقتراح ܩܕ ܟܠܚ ܦܝܫܚ ܠܐܟܐ، ܐܣܬܘܐ ܗܠ ܕܐܢܐ عاصفة ܐܙܠܐ، ܦܘܚܐ ܐܙܠܝ. ܐܝܢܐ ܠܐ ܥܒܕ ܠܗܘܢ ܚܒܪܐ. ܐܝܢܐ ܪܒ ܐܡܐ ܫܡܥ ܠܗ ܠܣܦܢܐ ܘܠܡܪܐ ܕܓܡܝ ܒܘܫ ܙܘܕܐ ܡܢ ܦܘܠܘܣ. ܣܦܢܐ، سفان، ܝܢ ملاح، ܡܠܚܐ، ܣܦܢܐ، ܡܢ ܓܒܐ ܕܣܦܝܢܐ، ܣܒܒ ܓܡܝ ܟܐ ܩܪܝ ܠܗ ܠܫܢܐ ܥܬܝܩܐ ܣܦܝܢܐ، ܘܓܡܝܟܝ ܣܦܢܐ. ܣܦܢܐ، ܘܒܠܫܢܐ ܕܥܪܒܝ سفان، سفينة، سفان. طبعا ܗܘ ܪܒ ܐܡܐ مسؤول ܫܡܥ ܠܗ ܒܘܫ ܙܘܕܐ ܕܐܢܝ ܦܘܠܘܣ، ܐܡܝܪܗ، ܦܘܠܘܣ ܐܕܝܐ ܐܬܢ، ܐܘܟܝ، ܐܕܝܐ ܝܕܥ ܠܢ ܐܠܗܐ ܟܠ ܡܢܕܝ، ܐܝܢܐ ܗܘ ܫܘܠܗ ܝܠܗ، ܗܘ ܒܘܫ ܝܕܥ، ܐܝܢܐ ܦܠܛ ܠܗ ܠܐ، ܦܘܠܘܣ ܒܘܫ ܕܘܙ ܝܗܘܐ، ܣܒܒ ܒܬ ܡܢ ܐܠܗܘܬܐ ܦܘܠܘܣ ܝܕܥ ܠܗ. ܘܣܒܒ ܗܘ ܡܐܢܐ ܠܐ ܚܫܚ ܗܘܐ ܠܦܝܫܐ ܓܘܗ ܒܣܬܘܐ. ܪܒܐ ܡܢܢ ܡܘܚܫܚ ܠܗܘܢ ܕܦܠܛܚ ܗܘܐ ܡܢ ܬܡܐ. ܒܗܝܒܝ ܕܡܛܚ ܗܘܐ ܠܦܘܢܝܟܣ ܘܦܝܫܚ ܗܘܐ ܒܣܬܘܐ ܬܡܐ. ܐܝܐ ܦܘܢܝܟܣ ܐܡܪܐ ܝܠܗ Phoenix، ܠܐܟܐ ܝܐ ܡܕܝܢܬܐ Phoenix، ܦܘܢܝܟܣ ܐܡܪܐ ܝܠܗ ܒܠܫܢܐ ܕܝܢ. Phoenix، ܠܕܐܝܐ ܫܡܐ ܐܝܬܢ ܐܡܪܝܟܐ، ܓܘ ܐܡܪܝܟܐ ܪܒܐ ܡܢ ܫܡܢ̈ܐ ܕܐܢܝ ܕܘܟܢ̈ܐ ܕܝܘܢܝ̈ܐ قديمي ܡܘܬܝ ܝܢܐ ܩܐ ܡܕܝܢܬ̈ܐ، ܗܪ ܐܝܬܢ ܓܘ ܚܕ ولاية أريزونا، عاصمة ܕܝܗ ܝܠܗ Phoenix. ܐܝܐ Phoenix ܠܕܐܝܐ. Phoenix، ܐܘܟܝ. ܐܡܝܪܗܘܢ ܬܡܐ ܡܛܚ، ܐܝܢܐ ܚܙܚ ܡܘܕܝ ܝܠܗ ܒܪܝܐ ܒܝܗ. ܐܗܐ ܚܕ ܡܐܢܐ ܝܗܘܐ ܓܘ ܩܪܝܛܐ، ܟܪܝܬ، ܓܙܪܬܐ، ܓܫܘܩܐ ܠܬܝܡܢ ܡܥܪܒܐ ܘܠܓܪܒܝ ܡܥܪܒܐ. ܬܝܡܢ ܡܥܪܒܐ ܘܓܪܒܝ ܡܥܪܒܐ. ܝܥܢܝ ܐܗܐ ܝܗܘܐ ܠܐܟܐ ܝܗܘܐ، ܠܕܐܗܐ ܓܘ ܕܐܗܐ ܦܪܩܬܐ ܝܗܘܐ. ܠܐܟܐ ܝܗܘܐ، ܝܥܢܝ ܠܐܟܐ ܝܗܘܐ. ܓܫܘܩܐ ܝܗܘܐ ܠܬܝܡܢ ܓܪܒܝܐ، ܐܢܐ ܠܓܪܒܝܐ ܝܗܘܐ، الغرب، شمال غرب وجنوب غرب، ܝܥܢܝ ܗܕܟܐ. ܐܘܟܝ. ܘܟܕ ܡܚܝ ܠܗ ܦܘܚܐ، ܐܕܝܐ ܚܙܚ ܒܘܪܢ ܗܘܝܐ ܝܠܗ ܐܝܓܗ. ܡܚܝ ܠܗ ܦܘܠܘܣ ܓܘ، ܦܘܠܘܣ ܠܐ. ܦܘܠܘܣ ܒܘܪܢ ܒܝܡܐ. ܚܙܚ ܐܝܐ ܒܘܪܢ. ܟܕ ܡܚܝ ܠܗ ܦܘܚܐ ܡܟܝܟܐ ܕܬܝܡܢܐ، ܐܬܐ ܠܗ ܚܕ ܦܘܚܐ ܡܢ جنوب، ܡܢ ܬܝܡܢܐ ܡܟܝܟܐ ܣܘܕܢܐ ܗܕܟܐ، ܚܫܒ ܠܗܘܢ ܐܗܐ ܝܗܘܐ ܗܘ ܡܢܕܝ ܕܒܥܝ ܗܘܘ. ܗܝܓܗ ܓܪܫ ܠܗܘܢ ܠܢܓܪ ܘܛܪܝ ܠܗܘܢ ܒܕܦܢܐ ܕܟܪܝܬܐ ܡܢ ܒܬܪ ܚܕ ܡܬܚܐ ܟܪܝܐ، ܚܕܐ ܒܘܪܢ ܚܝܠܢܬܐ ܡܚܝܠܐ، ܟܐ ܦܝܫܐ ܗܘܐ ܩܪܝܬܐ ܐܘܪܩܠܝܕܝܘܢ، ܐܘܪܩܠܝܕܝܘܢ. ܐܘܪܩܠܝܕܘܢ. ܐܝܐ ܐܗܐ ܒܘܪܢ، عاصفة، ܥܠܥܠܐ. ܒܘܪܢ ܗܠܒܬ ܝܠܗ ܠܫܢܐ ܦܪܣܝܐ ܝܠܗ، ܐܚܢܢ ܟܐ ܡܦܠܚܚ ܠܗ ܒܘܪܢ، ܐܝܢܐ ܠܫܢܐ ܥܬܝܩܐ ܝܠܗ ܥܠܥܠܐ، عاصفة. ܡܚܐ ܠܗ ܚܕܐ عاصفة ܪܒܐ ܓܘܪܬܐ، ܐܗܐ ܫܡܗ ܝܗܘܐ، ܙܐ ܡܢ ܕܗܝܓܗ، ܕܝܗ ܕܐܢܐ عواصف، ܐܢ ܐܝܬܠܗܘܢ ܫܡܢ̈ܐ، ܠܐ؟ ܦܪܝܫܐ ܕܝ ܪܒܐ ܓܗ̈ܐ ܡܢ ܡܚܝ عاصفة ܠܓܒܐ ܕܐܡܪܝܟܐ، ܦܝܠܝܦܝܢ، ܕܘܟܢ̈ܐ، ܐܝ ܫܡܗ ܗܕܟܐ ܠܐ ܝܢܐ، عاصفة ܠܐ ܝܢܐ، ܠܐ ܡܕܥ ܡܘܕܝ، ܘܗܕܟܐ ܫܡܢ̈ܐ ܦܪ̈ܝܫܐ ܡܬܝ ܠܗ. ܐܗܐ ܕܐ عاصفة ܡܚܐ ܠܗ ܥܠܥܠܐ ܓܘܪܬܐ. ܦܝܫܠܗ ܓܢܝܒܬܐ ܓܡܝ ܒܝܕ ܒܘܪܢ ܘܠܐ ܡܨܝ ܠܗ ܕܟܠܝܐ ܗܘܐ ܩܡܗ. ܪܘܦܝ ܠܢ ܐܝܕܐ ܘܦܝܫܠܢ ܠܘܒܠܐ ܒܝܕ ܒܘܪܢ. ܠܐ ܡܨܝ ܠܗܘܢ ܐܚܪܢܐ ܡܘܕܝ ܗܘܐ، ܛܪܝ ܗܘܐ ܠܗ، ܠܐ ܒܣ سكان ܕܝܗ، ܗܐ، سكان ܙܐ، سكان، ܣܘܟܢܐ، ܠܫܢܐ ܥܬܝܩܐ ܝܠܗ، ܗܐ، سكان، ܐܚܢܢ ܡܦܠܚ ܠܗ ܓܘ عراق، سكان ܝܐܡܪܚ ܩܐ ܬܡܐ ܒܠܕܬ ܠܗ، سكان، ܐܝܐ ܡܢ ܠܫܢܐ ܥܬܝܩܐ ܝܠܗ ܐܬܝܬܐ، ܣܒܒ ܠܐ ܝܠܗ ܓܘ ܥܪܒܝܬ. سكان. ܐܗܐ ܣܘܟܢܐ ܕܝܗ ܠܐ ܡܨܝ ܠܗܘܢ ܐܚܪܢܐ ܠܐ ܕܒܩܝ ܠܗ ܣܒܒ ܪܒܐ ܗܢܐ عاصفة ܝܗܘܐ، ܫܒܝܩ ܠܗܘܢ ܘܚܪܬܐ ܐܘܦ ܐܢ ܟܕܪ̈ܐ ܗܢܐ ܕܝܗ، ܟܕܪ̈ܐ ܕܓܡܝ ܡܘܨܠܝܐ ܠܗܘܢ ܡܪܚ. ܫܒܝܩܐ ܠܗܘܢ ܓܡܝ ܩܕ ܠܒܠܐ ܠܗ عاصفة ܚܙܚ ܐܝܟܐ ܒܐܙܠܐ. ܟܕ ܛܪܝ ܠܢ ܚܘܬ ܚܕܐ ܓܙܪܬܐ ܕܦܝܫܐ ܗܘܐ ܩܪܝܬܐ ܩܘܕܐ، ܝܢ ܟܘܕܐ، ܐܝܐ ܕܘܠܗ ܠܐܟܐ، ܟܘܕܐ، ܟܘܕܐ ܒܠܫܢܐ ܕܐܝܛܠܝܐ ܡܢܕܝ ܝܥܢܝ ܛܘܦܪܐ، ܕܢܘܐ. ܟܘܕܐ، ܫܡܐ ܕܝܗ ܗܢܐ، ܟܘܕܐ ܝܗܘܐ. ܚܕܟܡܐ ܕܘܟܢ̈ܐ ܝܢܐ ܒܐܡܪܐ ܓܘ ܚܕܟܡܐ ܕܥܪܒܝܐ ܟܠܘܕܝܐ، ܟܠܘܕܐ، ܠܝܬܢ، ܥܠ ܝܢܐ ܡܬܘܝܐ، ܠܝܬ ܠܗ ܥܠ ܓܘܗ، ܟܘܕܐ ܝܠܗ. ܐܘܟܝ. ܒܚܝܠܐ ܡܨܝ ܠܢ ܠܕܒܩܗ ܠܘܬܟܐ. ܠܐܟܐ ܠܘܬܟܐ ܝܠܗ ܡܦܠܘܚܐ ܓܡܝ، ܠܘܬܟܐ. ܠܘܬܟܐ ܒܠܫܢܐ ܕܪܘܣܢܝܐ ܝܠܗ، ܩܐ ܓܡܝ ܙܥܘܪܬܐ ܠܘܬܟܐ. ܐܝܡܢ ܕܡܘܨܠܐ ܠܗܘܢ ܠܟܕܪ̈ܐ ܕܠܘܬܟܐ، ܕܪܐ ܠܗܘܢ ܚܒܠܐ ܚܘܬ ܓܡܝ ܘܚܠܝܨܐ ܠܗܘܢ. ܚܘܬ ܓܡܝ ܐܝܟܐ ܝܥܢܝ، ܗܘ ܗܢܐ ܕܝܗ، ܠܝܬ ܐܝ ܕܦܐ ܕܝܗ، ܕܡܓܘܓܐ ܠܗ ܓܡܝ، ܚܕܪܐ ܠܗ ܐܝܢ ܩܡ ܝܣܪܝ ܠܗ، ܩܕ ܠܐ ܐܚܪܢܐ ܗܕܟܐ ܗܕܟܐ ܗܘܝܐ ܓܡܝ ܦܝܫܐ ܗܕܟܐ ܗܕܟܐ. ܩܕ ܕܘܣܪ ܐܙܠܐ. ܘܣܒܒ ܒܙܕܥܝܐ ܝܗܘܐ ܕܠܐ ܢܦܠܐ ܗܘܐ ܥܠ ܕܘܟܐ ܕܣܝܠܐ ܝܢ ܚܝܙܐ ܕܣܘܪܬܣ، ܕܘܟܬܐ منطقة، ܕܪܐ ܠܗܘܢ ܠܢܓܪ ܘܦܝܫܠܗ ܛܪܝܬܐ ܓܡܝ. ܕܪܐ ܠܗܘܢ ܠܢܓܪ، ܐܢ ܠܢܓܪ̈ܐ، ܐܢ مرساة ܝܐܡܪܝ ܠܗ، ܩܕ ܕܒܩܝ ܠܗ ܓܡܝ. ܒܚܙܝܐ ܝܬܘܢ ܡܘܕ ܓܘܢܓܪ̈ܐ ܗܘܐ ܠܗ ܩܐ ܐܗܐ ܣܦܪ ܕܦܘܠܘܣ ܫܠܝܚܐ. ܒܝܘܡܐ ܐܚܪܢܐ ܗܕܟܐ ܦܝܫܠܢ ܡܚܝܐ ܒܒܘܪܢ ܚܝܠܢܬܐ ܕܪܘܦܝ ܠܢ ܛܥܢܐ ܓܘ ܝܡܐ. ܫܘܪܐ ܪܒܐ ܐܚܪܢܐ ܚܝܠܢܬܐ ܗܘܝܐ ܓܡܝ ܒܓܪܩܐ، ܫܘܪܐ ܪܦܘܝܐ ܚܕܟܡܐ ܡܢ ܛܥܢܐ ܕܠܐ ܝܗܘܐ ܠܙܡ ܪܒܐ ܩܬܗ، ܚܕܟܡܐ ܡܢ ܡܢܕܝܢ̈ܐ ܕܐܝܬ ܗܘܐ ܓܘ ܓܡܝ ܫܘܪܐ ܪܦܘܝܐ ܓܘ ܝܡܐ. ܘܒܝܘܡܐ ܕܬܠܬܐ ܒܐܝܕܬܝܗܝ ܪܘܦܝ ܠܗܘܢ ܡܢܕܝܢ̈ܐ ܕܓܡܝ ܓܘ ܝܡܐ. ܟܕ ܫܡܫܐ ܘܟܘܟܒ̈ܐ ܠܐ ܡܘܒܝܢ ܠܗܘܢ ܩܐ ܪܒܐ ܝܘܡܢ̈ܐ. ܪܒܐ ܝܘܡܢ̈ܐ ܠܐ ܫܡܫܐ ܚܙܐ ܠܗܘܢ ܟܘܟܒ̈ܐ ܣܒܒ ܕܝܗܘܐ ܐܢܐ ܫܡܝܐ ܟܠ ܐܢܐ ܐܝܬ ܗܘܐ ܥܝܒܐ ܚܝܠܢܐ، ܥܝܒܐ ܟܘܡܐ. ܠܐ ܝܗܘܐ ܐܚܪܢܐ ܠܐ ܒܠܝܠܐ ܝܗܘܐ ܒܚܙܝܐ ܟܘܟܒ̈ܐ ܘܠܐ ܒܝܘܡܐ ܫܡܫܐ. ܘܓܡܝ ܗܠܒܬ ܗܘ ܝܘܡܐ ܠܝܬ ܗܘܐ ܠܗܘܢ ܠܐ بوصلة، ܠܐ رادار ܘܠܐ ܠܡܕܡܘܕܝ، ܟܐ ܐܙܠܝ ܗܘܘ ܠܟܘܟܒ̈ܐ. ܝܕܥܝ ܗܘܘ ܒܟܘܟܒ̈ܐ ܐܝܟܐ ܝܢܐ اتجاه ܕܝܗܝ ܒܪܚܫܐ. ܚܙܝܐ ܡܘܕ ܐܗܘܠ ܗܘܐ ܠܗ. ܘܒܘܪܢ ܚܠܘܢܝ ܝܗܘܐ. ܩܛܝܥ ܠܢ ܟܠܗ ܗܝܒܝ ܕܦܘܪܩܢܐ. ܡܛܐ ܠܗ ܗܕܟ يأس ܟܠ ܐܢܫ̈ܐ ܓܘ ܓܡܝ ܐܡܝܪܗܘܢ ܚܝܫܚ ܒܝܘܗ. ܩܛܝܥ ܠܗܘܢ ܗܝܒܝ ܕܝܗ. ܩܐ ܪܒܐ ܥܕܢܐ ܐܢܫ̈ܐ ܠܐ ܝܗܘܘ ܐܟܝܠܐ ܡܢܕܝ، ܡܙܕܘܥܬܝܗܝ ܘܡܢܢܝܗܝ ܠܐ ܝܗܘܘ ܐܟܝܠܐ، ܠܐ ܐܟܠ ܠܗܘܢ. ܗܝܓܗ ܟܠܐ ܠܗ ܦܘܠܘܣ ܒܦܠܓܝܗܝ ܘܐܡܝܪܗ: ܝܐ ܐܢܫ̈ܐ، ܝܐ ܐܢܫ̈ܐ، ܘܠܐ ܝܗܘܐ، ܝܥܢܝ واجب ܝܗܘܐ ܕܡܨܝܬܝܬܘܢ ܗܘܐ ܐܠܝ، ܘܠܐ ܛܪܚ ܗܘܐ ܡܢ ܩܪܝܛܐ ܕܠܐ ܩܒܠܚ ܗܘܐ ܐܗܐ ܐܘܠܨܢܐ ܚܘܣܪܢܐ. ܕܟܪܝܬܘܢ ܐܝܡܢ ܕܝܗܘܐ ܓܘ ܠܝܣܝܐ، ܓܘ ܠܝܣܝܐ، ܐܡܝܪܗ ܩܬܗ ܦܘܠܘܣ ܒܘܫ ܨܦܝܝ ܝܠܗ ܟܠܚ ܠܐܟܐ، ܠܐ ܗܢܐ ܗܠ ܕܦܪܩܝ ܐܗܐ period ܦܪܩ ܕܐܢܝ عواصف. ܐܕܝܐ ܒܛܠܒܐ ܝܘܢ ܡܢܘܟܘܢ ܕܗܘܝܬܘܢ ܠܒܢ̈ܐ، ܣܒܒ ܠܐ ܬܠܩܐ ܐܘܦ ܚܕܐ ܓܢܐ ܡܢܘܟܘܢ، ܐܝܢܐ ܐܚܟܝ ܓܡܝ ܒܬ ܦܝܫܐ ܡܘܚܪܒܬܐ. ܣܒܒ ܟܠܐ ܠܗ ܒܕܦܢܝ ܒܐܗܐ ܠܝܠܐ ܡܠܐܟܐ ܕܐܠܗܐ، ܗܘ ܕܐܢܐ ܕܝܗ ܝܘܢ ܘܐܠܗ ܒܣܓܕܐ ܝܘܢ. ܐܠܗܐ، ܐܠܗܐ ܕܐܠܗ ܒܣܓܕܐ ܝܘܢ ܕܝܗ ܝܘܢ. ܘܐܡܝܪܗ: ܠܐ ܙܕܥܬ ܦܘܠܘܣ، ܘܠܐ ܝܠܗ ܕܟܠܬ ܩܡ ܩܣܪ، ܘܗܐ ܐܠܗܐ ܝܗܒܠܗ ܐܠܘܟ ܟܠܗ ܐܢܝ ܕܒܥܒܕܐ ܝܢܐ ܣܦܪ ܥܡܘܟ. ܦܘܠܘܣ ܫܠܝܚܐ ܚܙܝܐ ܗܘܐ ܒܘܠܝܠܐ، ܚܙܐ ܠܗ ܚܠܡܐ، ܐܬܐ ܠܗ ܡܠܐܟܐ ܕܐܠܗܐ ܐܡܝܪܗ ܩܬܗ: ܗܘܝ ܠܒܢܐ، ܠܐ ܙܕܥܬ، ܐܢܬ ܒܬ ܟܠܬ ܩܡ ܩܣܪ، ܝܥܢܝ ܒܬ ܡܛܬ ܣܠܡܬ ܠܪܘܡܐ. ܘܐܘܦ ܙܢ ܕܝܢܐ ܥܡܘܟ ܒܘܬ ܚܛܪ ܕܝܘܟ ܟܠܗ ܒܬ ܦܪܩܝ ܡܢ ܬܠܩܐ. ܡܢ ܗܕܟ ܦܘܠܘܣ ܩܡ ܠܗ ܩܕܡܬܐ ܚܕܝܐ، ܐܡܝܪܗ ܩܬܗ: ܫܩܘܠܘܢ ܠܒܐ ܐܫܘܪ ܝܠܝܒܐ ܠܒܐ ܘܬܘܝܡܘܢ ܐܟܘܠܘܢ، ܐܢ ܟܡܐ ܝܘܡܢ̈ܐ ܠܐ ܝܬܘܢ ܐܟܝܠܐ. ܗܕܟܐ ܗܘܝܡܘܢ ܠܒܢ̈ܐ، ܐܡܝܪܗ، ܝܐ ܓܒܪ̈ܐ، ܣܒܒ ܗܡܘܢܐ ܝܘܢ ܒܐܠܗܐ ܕܗܕܟܐ ܒܬ ܗܘܐ ܐܝܟ ܕܗܘܡܙܡ ܠܗ ܥܡܝ. ܐܝܢܐ ܒܬ ܦܝܫܚ ܪܘܦܝܐ ܥܠ ܚܕܐ ܓܙܪܬܐ. ܦܝܫܠܗ ܡܘܕܥܬܐ ܩܬܗ، ܒܬ ܦܝܫ ܪܘܦܐ ܓܡܝ ܒܬ ܚܪܒܐ ܓܘ ܚܕܐ ܓܙܪܬܐ، ܘܒܬ ܦܪܩܝ ܓܘ ܕܗܝ ܓܙܪܬܐ. ܒܠܝܠܐ ܕ14، 14 ܝܘܡܢ̈ܐ ܗܘܐ ܠܗܘܢ ܠܐܟܐ، ܚܙܝܐ ܝܬܘܢ ܡܐܟܐ ܗܘܐ ܠܗ ܠܐܟܐ، ܘܠܘ ܕܘܣ ܥܒܝܕܘ ܝܢܐ، ܓܘ ܚܕܟܡܐ ܐܚܪ̈ܢܐ ܥܒܝܕܘ ܝܢܐ ܗܕܟܐ ܗܕܟܐ، ܪܒܐ ܫܘܪܐ ܠܗ ܓܡܝ ܒܪܚܫܐ ܠܗ شمال وجنوب وشمال وجنوب، ܘܗܝ 14 ܝܘܡܢ̈ܐ ܡܐܟܐ ܠܐܟܐ ܡܛܐ ܠܗܘܢ. ܐܕܝܘܡ ܒܠܟܐ ܐܘܦ ܒܓܡܝ، ܐܕܝܘܡ ܒܠܟܐ ܚܕ ܝܘܡܐ ܡܛܝ ܡܢ ܬܡܐ ܠܬܡܐ. ܐܢ ܠܐ ܒܘܫ ܒܨܘܪܐ. ܗܠܒܬ بطيارة خاصة 2 ساعات ܡܛܝ ܡܢ ܬܡܐ. ܐܘܟܝ. 14 ܝܘܡܢ̈ܐ ܗܘܐ ܠܗܘܢ ܓܘ ܕܗܝ ܒܘܪܢ، ܓܘ ܕܗܝ ܟܡܐ زحمة، ܗܠܒܬ ܓܘ ܕܗܝ أهوال. ܒܠܝܠܐ ܕ14 ܦܝܫܠܢ ܛܪܝܐ ܠܐܗܐ ܓܒܐ ܘܠܗܘ ܓܒܐ ܕܐܕܪܝܬܝܟ ܝܡܐ. ܒܦܠܓܐ ܕܠܝܠܐ ܚܫܒ ܠܗܘܢ ܛܪ̈ܝܢܐ ܕܓܡܝ ܕܩܘܪܒܢܐ ܝܘܚ، ܛܪ̈ܝܢܐ ܕܓܡܝ ܕܩܘܪܒܢܐ ܝܘܚ ܠܒܪܙܐ. ܦܠܓܐ ܕܠܝܠܐ ܕ14، 14 ܝܘܡܢ̈ܐ، ܠܝܠܐ ܕ14، ܒܠܝܠܐ ܚܫܟܐ ܝܗܘܐ، ܐܕܟܐ ܪܓܫ ܠܗܘܢ ܐܡܝܪܗܘܢ ܓܡܝ ܡܒܝܘܢܐ ܕܘܟ ܩܪܒܘܢܐ ܠܚܕ ܒܪܙܐ. ܐܝܢܐ ܠܐ ܝܢܐ ܒܝܕܥܝܐ ܡܘܕܝ ܡܣܒܒ، ܠܐ ܝܢܐ ܒܚܙܝܐ ܗܝܟ ܡܢܕܝ. فقد ܝܕܥܝ ܡܘ ܥܒܕ ܠܗܘܢ؟ ܦܝܫܠܢ ܛܪܝܐ ܠܐܗܐ ܓܒܐ ܠܗܘ ܓܒܐ، ܓܡܝ ܩܘܪܒܢܐ ܝܘܚ ܠܒܪܙܐ. ܟܠܗܘܢ ܠܥܘܡܩܐ ܘܚܙܐ ܠܗܘܢ ܕܝܗܘܐ ܡܐܟ 37 ܡܬܪ̈ܐ. ܡܘ ܥܒܕ ܠܗܘܢ؟ ܟܠܗܘܢ ܪܘܦܝ ܠܗܘܢ ܚܘܠܐ ܒܪܝܫ ܝܘܩܪܐ، ܟܘܡܒܠ ܠܗܘܢ، ܟܘܡܒܠ ܠܗܘܢ، ܟܘܡܒܠ ܠܗܘܢ، ܚܪܬܐ ܡܪܡܝ ܠܗ، ܡܛܝ ܠܗ ܠܐܫܬܐ ܕܡܝ̈ܐ، ܩܡ ܩܝܣܝ ܠܗ 37 ܡܬܪ̈ܐ، ܐܘ ܕܘܠܗ ܚܕ ܡܬܪܐ ܡܐ، ܓܘ ܕܘܟܢ̈ܐ ܐܚܪ̈ܢܐ ܡܐ، ܚܕ ܡܢ ܐܚܪܢܐ، ܚܕ ܟܝܠܘ ܐܚܪܢܐ، المهم، ܝܥܢܝ، ܐܘܟܝ، ܝܕܥ ܠܗܘܢ ܐܡܝܪܗܘܢ ܐܗ ܩܘܪܒܐ ܝܘܚ، ܠܐ ܝܘܚ ܪܒܐ ܩܘܪܒܐ، ܐܝܢܐ ܩܘܪܒܐ ܕܒܪܙܐ ܝܘܚ. ܡܢ ܒܬܪ ܛܪܝ ܠܢ ܚܕ ܡܬܚܐ، ܟܠܗܘܢ ܠܥܘܡܩܐ ܡܢܕܪܫ ܘܚܙܐ ܠܗܘܢ ܕܝܗܘܐ ܡܐܟ 27 ܡܬܪ̈ܐ. 10 ܡܬܪ̈ܐ ܒܘܫ ܒܨܘܪܐ. ܝܕܥ ܠܗܘܢ ܩܕ ܕܘܙ اتجاه ܕܝܗ ܝܠܗ ܠܓܒܐ ܕܠܦܘܢ ܒܪܙܐ. ܣܒܒ ܟܡܐ ܕܝܠܗ ܒܐܬܝܐ ܕܘܠܗ ܐܪܥܐ ܒܘܫ ܒܣܝܩܐ. ܟܕ ܒܙܕܥܝܐ ܕܠܐ ܡܚܚ ܗܘܐ ܠܩܝܐ، ܠܐܣܪܐ ܕܩܝܐ ܕܐܝܬܢ، ܕܪܝ ܠܗܘܢ ܐܪܒܥܐ ܠܢܓܪ̈ܐ ܒܚܪܬܐ ܕܓܡܝ ܘܣܦܪ ܠܗܘܢ ܕܗܘܐ ܝܘܡܐ. ܒܠܝܠܐ ܝܗܘܐ، ܠܐ ܝܗܘܐ ܒܝܕܥܝܐ، ܐܡܝܪܗܘܢ ܐܕܝܐ ܕܘܟ ܩܪܒܘܢܐ، ܠܐ ܝܘܚ ܒܚܙܝܐ ܗܝܟ ܡܢܕܝ، ܠܐ ܝܘܚ ܒܝܕܥܝܐ، ܒܠܟܐ ܚܕ ܩܝܐ صخرة ܓܘܪܬܐ ܗܘܝܐ ܩܡܚ ܩܝܬܐ ܓܠܘ ܦܪܦܣܐ ܓܡܝ، ܒܘܫ ܨܦܝܝ ܝܠܗ ܟܠܚ ܗܠ ܝܘܡܐ ܗܘܐ ܩܕ ܚܙܚ ܐܝܟܐ ܝܘܚ ܡܘܕܝ ܝܠܗ ܡܣܐ. ܕܪܝ ܠܗܘܢ ܐܪܒܥܐ ܠܢܓܪ̈ܐ، ܕܪܝ ܠܗܘܢ. ܐܝܢܐ ܛܪܝܢܐ ܕܓܡܝ ܒܥܐ ܠܗܘܢ ܠܥܪܩܐ ܡܢ ܓܡܝ. ܡܘܨܠܝ ܠܗܘܢ ܠܘܬܟܐ ܥܠ ܝܡܐ. ܠܘܬܟܐ، ܐܢ ܗܢ قارب النجاة ܕܝܐܡܪܚ ܠܗ، ܠܘܬܟܐ ܣܘܪܝܐ ܗܘܐ ܠܗ ܓܡܝ، ܐܝ ܗܘܐ ܠܗ ܚܙܝ ܡܢ ܩܕܡ ܬܕܚܬܘܐ. ܩܕ ܐܢ ܗܘܐ ܠܗ ܚܕ ܡܢܕܝ ܩܘܝܢܘܣ ܡܨܠܝ ܠܗ ܓܡܝ ܝܬܒܝ ܓܘܗ ܓܘ ܕܐܢ ܠܘܬܟܐ ܦܪܩܝ ܠܗ ܓܢܗ. ܐܢ ܚܕ ܕܢܐ ܐܝܬ ܗܘܐ ܠܗܘܢ. ܐܕܝܐ طبعا ܓܡܝ ܚܙܝܬܘܢ ܬܠܘ ܪܒܐ ܕܢܐ ܠܡܪܙܢ̈ܐ ܕܚܕ ܬܠܝܐ ܘܒܐܕܝܘܡ ܒܗܢܐ ܨܠܝ automatic، ܨܠܝ ܒܪܩܐ ܘܨܠܝ ܓܘ ܗܢܐ. ܐܘܟܝ. ܐܢܝ ܡܘܨܠܝ ܠܗܘܢ ܠܘܬܟܐ ܥܠ ܝܡܐ. ܒܡܗܢܐ ܕܒܥܝ ܗܘܘ ܕܪܝ ܗܘܘ ܠܢܓܪ̈ܐ ܡܢ ܩܕܡ ܓܡܝ. ܐܢ ܐܪܒܥܐ ܠܢܓܪ̈ܐ ܕܪܝ ܠܗܘܢ ܒܬܪܐ، ܐܡܝܪܗܘܢ ܐܚܢܢ ܒܥܝܚ ܨܠܚ ܚܙܚ ܩܕ ܕܪܚ ܐܘܦ ܠܢܓܪ̈ܐ ܡܢ ܩܕܡ ܓܡܝ. ܐܝܢܐ ܡܢ ܩܕܡ ܓܡܝ ܡܨܝ ܗܘܘ ܕܪܝ ܗܘܘ ܡܢ ܬܡܐ. ܐܝܢܐ ܦܘܠܘܣ ܝܕܥ ܠܗ ܩܕ ܐܢܝ ܒܥܝ ܥܪܩܝ. ܦܐܡܝܪܗ ܗܝܓܗ ܦܘܠܘܣ ܐܡܝܪܗ ܩܐ ܪܒ 100، ܩܐ ܕܗܘ ضابط، ܪܒ 100 ܘܠܕܚܫ̈ܐ ܘܠجنود ܕܝܗܘܐ ܡܢܗ. ܐܢ ܐܢܝ ܐܢܫ̈ܐ، ܝܥܢܝ ܐܢܝ ܗܘܘ ܛܪܝܢܐ ܕܓܡܝ ܡܣܡܢ̈ܐ ܕܒܠܐ ܠܓܡܝ. ܐܢ ܐܢܝ ܐܢܫ̈ܐ ܠܐ ܟܠܝ ܥܡܢ ܓܘ ܓܡܝ، ܐܚܬܘܢ ܠܐ ܦܪܩܝܬܘܢ. ܐܢ ܥܪܩ ܠܗ، ܫܒܝܩܐ ܠܗ ܓܡܝ، ܐܚܢܢ ܟܠܢ ܒܐܙܠܚ ܒܝܗ. ܦܐ ܗܝ ܥܕܢܐ، ܗܝܓܗ ܕܚܫ̈ܐ ܩܛܝ ܠܗܘܢ ܠܚܘܠܐ ܕܠܘܬܟܐ ܘܫܒܝܩ ܠܗܘܢ ܢܦܠܐ. ܠܐ ܝܗܘܐ ܡܨܠܘܝܐ ܠܘܬܟܐ ܩܕ ܥܪܩܝ ܗܘܘ؟ ܐܝܡܢ ܐܡܝܪܗ ܦܘܠܘܣ ܩܬܝ ܐܢܝ ܒܥܝ ܥܪܩܝ ܬܪܝ، ܐܢ ܥܪܩ ܠܗܘܢ ܦܝܫ ܠܘܬܟܐ ܐܬܐ ܠܗܘܢ ܣܝܦܐ ܡܚܝ ܠܗܘܢ ܠܕܐܢ ܚܘܠܐ، ܚܫ ܠܗ ܗܝ ܠܘܬܟܐ، ܩܕ ܐܚܪܢܐ ܠܐ ܗܘܐ ܡܨܝܪܐ ܩܝܒܝܗ. ܡܢ ܩܕܡ ܣܦܪܐ، ܝܥܢܝ ܩܕܡܬܐ، ܡܢ ܩܕܡ ܩܕܡܬܐ ܦܘܪܦܠ ܠܗ ܦܘܠܘܣ ܒܟܠ ܕܐܟܠܝ ܗܘܘ ܡܐܟܘܠܬܐ، ܐܡܝܪܗ ܠܗ: ܐܢܐ 14 ܝܘܡܢ̈ܐ ܣܦܝܪܘܟܘܢ ܘܡܢܕܝ ܠܐ ܝܬܘܢ ܛܝܡܐ. ܐܕܝܐ ܦܪܦܘܠܐ ܝܘܢ ܒܝܘܟܘܢ ܕܐܟܠܝܬܘܢ ܡܐܟܘܠܬܐ ܕܚܝܝܬܘܢ. ܡܨܬܐ ܡܢ ܪܫܐ ܕܚܕ ܡܢܘܟܘܢ ܠܐ ܢܦܠܐ، ܠܐ ܙܕܥܝܬܘܢ، ܠܐ ܙܕܥܝܬܘܢ، ܠܐ ܙܕܝܡܘܢ، ܐܟܘܠܘܢ. ܐܢܝ ܡܙܕܘܥܬܐ ܡܣܟܢܐ ܩܛܝܐ ܡܐܟܠܬܐ. ܡܢ ܒܬܪ ܕܐܡܝܪܗ ܗܕܟܐ ܫܩܠ ܠܗ ܠܚܡܐ ܘܫܘܒܚ ܠܗ ܠܐܠܗܐ ܩܡ ܟܠܗ، ܩܨܝ ܠܗ ܘܫܘܪܐ ܠܗ ܠܐܟܠܐ. ܩܡ ܝܗܒܠ ܠܗܘܢ ܐܢ ܩܡ مثال، ܫܘܪܝ ܒܐܟܠܐ. ܦܝܫ ܠܗܘܢ ܝܗܒܐ ܠܒܐ، ܟܠܗ ܫܘܓܥ ܠܗܘܢ، ܫܩܠ ܠܗܘܢ ܠܒܐ ܘܫܩܠ ܠܗܘܢ ܐܘܦ ܐܢܝ ܘܐܟܠ ܠܗܘܢ. ܐܝܬ ܗܘܐ ܓܘ ܓܡܝ 276 ܓܢܬ̈ܐ، 276 ܓܢܬ̈ܐ ܝܗܘܘ ܓܘ ܕܗܝ ܓܡܝ. ܡܢ ܒܬܪ ܕܐܟܠ ܠܗܘܢ ܘܣܒܝܥ ܠܗܘܢ، ܩܘܠܩܠ ܠܗܘܢ ܠܓܡܝ ܒܪܦܝܬܐ ܕܚܛ̈ܐ ܓܘ ܝܡܐ. ܬܘܢ ܚܛ̈ܐ ܕܡܢ ܐܡܪܢ ܩܕ ܦܝܫܝ ܫܩܠܝ ܗܘܘ ܩܕ ܚܕ ܗܢܐ ܝܥܢܝ احتياط ܡܢܕܝܢ̈ܐ. ܚܛ̈ܐ ܪܘܦܐ ܠܗܘܢ، ܐܚܪܢܐ ܐܟܠ ܠܗܘܢ ܝܕܥ ܠܗܘܢ ܕܘܠܢ ܩܘܪܒܐ ܕܚܕ ܒܪܙܐ ܝܢܐ، ܘܚܪܬܐ ܐܢܝ ܚܛ̈ܐ ܥܒܕܐ ܗܘܘ ܝܘܩܪܐ، ܪܘܦܐ ܠܗܘܢ ܚܛ̈ܐ. ܟܕ ܗܘܐ ܠܗ ܝܘܡܐ، ܠܐ ܝܕܥ ܠܗܘܢ ܠܗܝ ܐܪܥܐ، ܐܝܢܐ ܚܙܐ ܠܗܘܢ ܚܕ ܕܪܥܢܐ ܕܝܡܐ ܕܐܝܬ ܗܘܐ ܠܗ ܣܝܦܐ. ܝܕܥ ܠܗܘܢ ܚܕ ܕܪܥܢܐ ܕܝܡܐ ܕܐܝܬ ܗܘܐ ܠܗ ܣܝܦܐ. ܐܘܐ ܕܪܥܢܐ ܠܐܟܐ ܐܝܐ ܓܙܪܬܐ ܝܗܘܐ، ܠܐܟܐ ܣܘܪܬܐ ܕܘܠܗ ܡܒܝܘܢܐ، ܓܘ ܕܐܗܐ ܒܘܫ ܐܝܐ ܠܐܟܐ. ܐܝ ܚܕ ܓܙܪܬܐ، ܐܗܐ ܣܝܦܐ ܚܕ ܕܪܥܢܐ ܦܠܝܛܐ ܚܕ ܕܪܥܢܐ ܝܗܘܐ، ܐܝܬ ܗܘܐ ܠܗ ܣܝܦܐ، ܝܥܢܝ ܐܝܬ ܗܘܐ ܠܗ شاطئ، strand ܠܐܟܐ. ܚܙܝܡܘܢ ܠܐܟܐ ܡܘܕܝ ܟܬܝܒܐ، ܐܢ ܕܝܬܘܢ ܒܙܩܣܬ ܟܬܝܒܐ ܝܠܗ جزيرة ܬܐ سان باول، ܒܠܫܢܐ ܕܝܗ، ܕܡܠܛܐ، ܗܝ ܡܠܛܐ ܝܠܗ. جزيرة ܕܡܠܛܐ، ܠܫܢܐ ܕܡܠܛܝܐ، ܐܢܐ ܚܫ ܠܝ ܩܡ ܬܪܝ ܫܢ̈ܐ ܬܡܐ ܕܡܚܙܢܘܟܘܢ ܫܟܠܐ. ܪܒܐ ܐܢܬܝܟܐ ܠܫܢܐ ܐܝܬܠܗܘܢ. ܦܠܓܘ ܐܝܛܠܝ ܝܠܗ، ܦܠܓܘ ܥܪܒܝ ܝܠܗ. جزيرة ܬܐ سان باول. ܡܢ ضمن ܡܢܕܝܢ̈ܐ ܟܬܝܒܐ ܠܒܙ ܒܬ ܚܢܐ ܚܕ إعلان. إذا تريد تصير شوفير، ܡܬܚܪܐ ܡܘܕܝ ܝܗܘܐ ܗܝ، ܡܫܝܐ ܠܝ. ܘܓܘ باص ܐܝܬ ܗܘܐ ܠܗ ܡܕܢ ܐܕܝܐ ܚܕܬܐ باص ܡܘܝܐ ܡܚܕܢ ܕܠܐܟܐ ܐܝܐ ܗܢܐ، ܗܪ نفس الشركة ܕܐܝܬ ܗܘܐ ܠܢ ܩܡ ܚܕ ܫܢܐ باصات ܡܘܕܝ ܝܗܘܐ ܫܡܐ ܟܬܝ، Arriva، Arriva، ܗܝ. ܐܘܦ ܐܝ ܦܠܛܐ ܝܗܘܐ ܓܘ باص ܐܢܐ. الوقفة اللي يمس ܗܕܟܐ، الوقفة اللي يمس، ܝܥܢܝ الوقفة القادمة، ܝܥܢܝ الوقفة اللي يمس، ܡܕܡܘܕܝ ܗܕܟܐ ܗܕܟܐ ܫܡܗ ܗܝ. ܝܥܢܝ nästa، ܡܘܕܝ ܐܡܪܝ ܠܗ ܠܫܢܐ ܣܘܝܕܝܐ، nästa hållplats ܗܕܟܐ ܗܝ. ܦܐ ܠܫܢܐ ܗܕܟܐ ܚܫ ܠܝ ܝܘܡܐ ܕܚܕܒܫܒܐ ܠܥܘܡܪܐ، ܩܫܐ، ܝܥܢܝ، ܚܒܪܐ ܙܥܘܪܐ ܝܗܘܐ، ܫܡܗ ܕܡܪܝ ܦܘܠܘܣ ܝܗܘܐ، ܕܡܚܙܢܘܟܘܢ ܡܘܕܝ ܝܗܘܐ ܩܡ ܬܪܥܐ ܕܥܘܡܪܐ ܕܟܬܝܒܐ ܐܝܬ ܗܘܐ ܠܘܟ. ܩܫܐ ܥܒܕܐ ܝܗܘܐ ܡܘܝܐ ܠܝ ܡܢ ܕܐܢܝ ܦܢܐ ܫܩܠ ܠܝ ܓܢܐ، ܡܚܝܐ ܒܓܚܟܐ ܒܬܡܐ ܣܒܒ ܬܪܘܝ ܠܫܢ̈ܐ ܝܕܥܢ ܐܝܛܠܝ ܝܢܐ ܦܪܡܘܝܢܐ ܡܘܕܝ ܝܗܘܐ ܒܐܡܪܐ. ܒܐܡܪܐ، مولاي معكم، ܩܫܐ ܒܐܡܪܐ، مولاي معكم، ومع روحك. ܝܥܢܝ الرب معكم، مولاي، مولانا، مولى، ܠܝܬܢ، مولاي معكم، ܗܐ. ܪܒܐ ܣܘܕܢܐ، ܠܫܢܐ ܪܒܐ، ܐܝܢܐ ܒܕܘܙܘܬܐ ܚܕ ܓܙܪܬܐ ܡܠܛܐ، 450 ܐܠܦ̈ܐ ܐܢܫ̈ܐ ܕܓܘܗ، ܚܙܝܐ ܠܝ ܐܢܐ ܐܡܪܝ، ܐܝܐ ܝܠܗ ܚܕ نمونة ܩܬܢ ܐܚܢܢ ܕܐܬܘܪ̈ܝܐ، ܚܘܦ ܐܚܢܢ ܐܝܬ ܚܕ ܓܙܪܬܐ ܙܥܘܪܬܐ. ܡܨܚ ܗܘܐ ܚܕ ܡܚܘܐ ܠܗ ܐܝܬܘܬܢ، ܚܕ ܡܚܘܐ ܠܗ، ܐܢ ܐܢܐ ܫܢܬܐ 95 ܐܡܝܪܢ ܩܡ ܐܚܕ ܡܪܕܢ ܚܕ ܟܣܝ ܚܙܝܡܘܢ ܚܕ ܓܙܪܬܐ ܗܘܝܐ ܪܚܩܐ ܓܘ ܝܡܬܐ ܪܚܩܐ، ܪܚܩܐ ܡܢ ܕܐܢܝ ܡܕܢܚܐ. ܗܐ؟ ܐܢܝ ܚܕ ܓܡܚ ܓܘܗ، ܒܠܟܐ ܩܕ ܡܨܚ ܚܕ ܡܚܠܐ ܓܢܢ. ܪܒܐ ܒܘܫ ܨܦܝܝ. ܡܢ ܚܫ ܠܝ ܡܠܛܐ، ܐܢܐ ܡܢ ܓܠܕܐ ܒܥܝܢ ܐܙܠܢ ܗܘܐ ܡܠܛܐ، ܣܒܒ ܪܒܐ ܫܡܝܥܐ ܝܢ ܗܘܐ ܒܘܬ ܡܠܛܐ، ܓܙܪܬܐ ܕܡܪܝ ܦܘܠܘܣ ܟܐ ܦܝܫܐ ܩܪܝܬܐ. ܒܘܬ ܕܐܝܐ ܕܒܚܙܚ ܠܐܟܐ ܡܘܕܝ ܝܠܗ. ܦܐ ܐܗܐ ܠܐܟܐ ܩܬܠܐ ܓܡܝ ܕܦܘܠܘܣ ܕܐܢܝ ܠܕܐܗܐ ܕܘܟܐ. ܐܚܢܢ ܠܐܟܐ ܝܢ ܗܘܐ ܫܩܝܠܐ ܐܢܐ ܗܢܐ ܐܘܬܝܠ حجز ܥܒܝܕܐ ܓܘ ܕܐܝܐ ܠܐܟܐ ܒܘܓܒܐ ܝܠܗ ܫܡܗ، ܒܘܓܒܐ ܐܝܐ ܕܘܟܬܐ. ܪܒܐ ܙܥܘܪܬܐ ܝܠܗ ܓܙܪܬܐ، ܘتقريبا ܡܕܝܢܬܐ ܡܬܘܬܐ ܫܝܢܐ ܠܘܕܐ ܗܪ. ܦܐ ܠܐܟܐ ܚܕ ܗܢܐ ܝܠܗ ܘܠܐܟܐ ܚܕ ܐܚܪܬܐ ܝܠܗ، ܗܘ ܥܘܡܪܐ ܠܐܟܐ ܝܗܘܐ ܚܫ ܠܢ. ܐܘܟܝ. ܟܕ ܗܘܐ ܠܗ ܝܘܡܐ ܠܐ ܝܕܥ ܠܗܘܢ ܠܗܝ ܐܪܥܐ، ܐܝܢܐ ܚܙܐ ܠܗܘܢ ܚܕ ܕܪܥܢܐ ܕܝܡܐ ܕܐܝܬ ܗܘܐ ܠܗ ܣܝܦܐ، ܚܫܒ ܠܗܘܢ ܐܢ ܡܨܝܐ ܒܬ ܡܟܠܝ ܠܗ ܓܡܝ ܬܡܐ. ܩܛܝܥ ܠܗܘܢ ܠܢܓܪ̈ܐ، ܠܢܓܪ̈ܐ ܝܗܘܐ ܡܚܝ ܩܕ ܠܐ ܓܘܙܐ، ܩܛܝܥ ܠܗܘܢ، ܘܫܒܝܩܐ ܠܗܘܢ ܓܘ ܝܡܐ ܠܢܓܪ̈ܐ، ܘܫܪܐ ܠܗܘܢ ܚܒܠܐ ܕܣܘܟܢ̈ܐ، ܣܘܟܢ̈ܐ ܕܝܗܘܘ ܐܣܝܪ̈ܐ، ܘܬܠܐ ܠܗܘܢ ܩܘܡܒܐ ܠܦܘܚܐ ܘܛܪܐ ܠܗܘܢ ܒܪܙܐ. ܗܠܒܬ ܪܚܩܐ ܝܗܘܐ ܚܕܟܡܐ ܡܢ ܣܝܦܐ. ܡܘܬܒ ܠܗܘܢ ܒܟܕܪܐ، ܡܘܪܡܐ ܠܗܘܢ ܩܕ ܦܘܚܐ ܡܚܐ ܐܙܠܝ ܡܛܝ. ܐܝܢܐ ܡܚܐ ܠܗ ܓܡܝ ܠܚܝܙܐ ܕܝܡܐ ܘܩܘܪܨ ܠܗ ܓܒܗ ܩܕܡܝܐ ܘܠܐ ܓܘܓ ܠܗ. ܐܝܢܐ ܓܡܝ ܒܝܘܢ ܪܒܐ ܪܡܬܐ ܘܚܝܙܐ، ܥܒܪ ܓܘ ܚܝܙܐ ܕܡܪܐ ܩܕܡܬܐ ܕܓܡܝ، ܘܐܚܪܢܐ ܥܒܕ ܠܗ ܩܘܪܨ ܠܗ ܬܡܐ، ܝܥܢܝ ܡܘ ܝܠܗ ܗܢܐ ܥܒܕ ܠܗ، ܡܘ ܐܡܪܚ ܠܗ، ܦܠܛ ܠܗ ܡܢ ܒܠܝ. ܩܘܪܨ ܠܗ، ܦܝܫ ܠܗ ܬܡܐ ܗܢܐ ܓܘ ܚܝܙܐ. ܐܝܢܐ ܗܠܒܬ ܡܚܝܐ ܝܗܘܐ ܠܦܐ ܡܢ ܒܬܪܐ ܠܥܠܗ ܘܓܒܐ ܐܚܪܝܐ ܕܓܡܝ ܦܝܫ ܠܗ ܩܘܛܩܛܐ ܒܝܕ ܠܦܐ. ܠܐ ܦܝܫ ܠܗ ܬܡܐ، ܗܪ ܡܚܝܐ ܝܢܐ ܠܦܐ، ܠܐ ܡܚܝܐ ܝܢܐ ܠܦܐ، ܐܝܢܐ ܠܐ ܒܓܘܓ ܩܘܪܨܬܐ ܝܠܗ، ܫܘܪܝܐ ܒܫܡܛܐ ܚܪܬܐ ܕܓܡܝ. ܕܚܫ̈ܐ، ܝܥܢܝ ܥܣܟܪ̈ܐ، ܒܥܐ ܠܗܘܢ ܕܩܛܠܝ ܗܘܘ ܠܝܚܣܝܪ̈ܐ ܕܠܐ ܥܪܩܝ ܗܘܘ ܒܐܘܪܚܐ ܕܣܚܝܬܐ. ܐܡܝܪܗܘܢ ܗܕܟܐ ܓܡܝ ܦܘܪܦܣ ܠܗ ܗܘܐ ܠܗ ܗܕܟܐ، ܒܥܐ ܠܗܘܢ ܐܢ ܥܣܟܪ̈ܐ ܗܕܟܐ ܥܒܕܝ ܗܘܘ ܩܕܡܬܐ ܐܝܡܢ ܕسجناء ܗܘܝ ܗܘܘ ܩܛܠܝ ܗܘܘ ܩܕ ܠܐ ܥܪܩܝ ܗܘܘ. ܚܪܬܐ ܒܐܡܪܝ مشكلة. ܒܥܐ ܠܗܘܢ ܩܛܠܝ ܗܘܘ ܠܗ. ܐܝܢܐ ܪܒ 100 ܡܘܟܠܝܐ ܠܗ ܡܢ ܠܥܒܕܐ ܐܗܐ ܫܘܠܐ ܣܒܒ ܒܥܝ ܗܘܘ ܕܦܪܩ ܗܘܐ ܠܦܘܠܘܣ. ܙܐ ܗܘ ܪܒ 100 ضابط ܠܐ ܫܒܩ ܠܗ ܩܕ ܝܚܣܝܪ̈ܐ ܩܛܠܝ ܠܗܘܢ، ܣܒܒ ܐܢ ܩܛܠ ܠܗܘܢ ܝܚܣܝܪ̈ܐ ܐܘܦ ܦܘܠܘܣ ܩܛܠܝ ܗܘܘ ܠܗ. ܣܒܒ ܒܥܝ ܗܘܘ ܦܪܩ ܗܘܐ ܩܐ ܦܘܠܘܣ. ܡܒܝܘܢܐ ܐܘܦ ܗܘ ܪܒ 100 ܒܐܘܪܚܐ ܦܘܠܘܣ ܡܘܫܚܕ ܗܘܐ. ܪܒܐ ܡܢܕܝܢ̈ܐ ܠܐ ܝܠܗ ܟܬܝܒܐ ܠܘܩܐ، ܐܝܢܐ ܡܒܝܘܢܐ ܡܘܫܚܕ ܗܘܐ ܐܘܦ ܐܢ ܗܘܡܢܐ ܝܗܘܐ ܘܐܝܬ ܗܘܐ ܠܗ ܪܒܐ ܒܪܘܬܐ ܘܐܝܩܪܐ ܩܐ ܦܘܠܘܣ، ܒܝܕܥܝܐ ܦܘܠܘܣ ܠܐ ܝܠܗ ܚܕ مجرم ܚܕ ܒܪܚܫܐ ܝܢܐ ܓܢܗ ܛܠܝܒܐ ܝܠܗ ܗܕܟܐ. ܦܩܕ ܠܗ ܠܐܢܝ ܕܟܐ ܝܕܥܝ ܗܘܘ ܣܚܝܐ، ܗܘ ܪܒ 100 ضابط، ܕܪܦܝ ܗܘܘ ܠܗ ܓܢܝܗܝ ܩܕܡܝܬܐ ܓܘ ܝܡܐ ܘܡܛܝ ܗܘܘ ܠܒܪܙܐ. ܘܐܢܝ ܐܚܪ̈ܢܐ ܕܠܐ ܝܕܥܝ ܗܘܘ ܣܚܝܐ، ܬܝܒ ܠܗܘܢ ܥܠ ܕܦ̈ܐ، ܥܠ ܬܚܝܬ̈ܐ، ܘܥܠ ܩܛܥܬ̈ܐ ܕܓܡܝ، ܗܕܟܐ ܟܠ ܡܛܝ ܠܗܘܢ ܠܒܪܙܐ ܚܝ̈ܐ، ܘܒܚܕ ܠܐ ܡܝܬ ܠܗ، ܠܐ ܚܢܩ ܠܗ، ܐܝܟ ܕܐܡܝܪܗ ܦܘܠܘܣ ܟܠܢ ܒܬ ܡܛܚ، ܘܓܡܝ ܒܬ ܡܚܝܐ ܠܚܕ ܓܙܪܬܐ، ܐܝܟܐ ܠܐ ܝܕܥܚ. ܐܡܝܪܗ ܗܘܐ ܒܣܒܒ ܦܝܫܬܐ ܝܗܘܐ ܡܕܥܝܬܐ ܩܬܗ ܡܠܐܟܐ. ܗܕܟܐ ܦܪܩܐ ܝܠܗ ܩܦܠܐܘܢ 27، ܓܘ ܕܐܗܐ ܐܗܘܠ، ܓܘ ܕܐܗܐ ܒܘܪܢ، ܐܗܐ ܣܦܪܐ ܕܦܘܠܘܣ ܗܠܒܬ ܝܗܘܐ ܚܕ ܣܦܪ ܪܒܐ ܡܟܫܚܢܬܐ، ܟܠ ܣܦܪܗ ܡܣܟܢܐ ܐܝܬ ܗܘܐ، ܐܝܢܐ ܬܡܐ ܡܟܫܚܬܗ ܝܗܘܐ ܡܢ ܐܢܫ̈ܐ ܕܝܗܘܐ ܕܪܩܘܒܠܗ ܒܩܝܡܐ ܒܕܪܝܐ ܗܢܐ تهم ܒܪܝܫܗ، ܠܐܟܐ ܝܗܘܐ طبيعة، nature، ܟܠܗ ܐܢ nature ܕܝܗܘܐ ܕܒܝ ܠܗܘܢ ܥܠܗ ܐܢ ܟܬܘܢܘܝܬ̈ܐ ܘܥܣܩܘܝܬ̈ܐ، ܐܗܘܠܬ̈ܐ ܫܩܝ. ܐܕܝܐ ܒܚܙܚ ܩܦܠܐܘܢ، ܐܗܐ ܝܠܗ، ܙܐ ܐܡܪܝ ܠܐܟܐ ܝܠܗ ܐܝܐ، ܐܗܐ ܝܠܗ ܗܝ ܕܘܟܬܐ، ܕܘܠܗ ܠܐܟܐ ܐܝܬܢ تمثال ܕܦܘܠܘܣ ܫܠܝܚܐ، ܗܪ ܐܗܐ خليج، ܐܗܐ bay ܟܐ ܩܪܝ ܠܗ Saint Paul's Bay، ܐܗܐ خليج ܠܐܟܐ خليج ܝܠܗ، ܗܕܟܐ ܚܙܝ ܐܝܐ ܐܘܐ ܟܠܗ، ܐܕܝܐ ܕܟܐ ܩܪܝ ܠܗ ܐܗܐ ܕܘܟܬܐ ܟܠܗ ܐܝܐ، خليج ܐܚܢܢ ܟܐ ܩܪܝ ܠܗ Saint Paul Bay. ܘܠܐܟܐ ܐܝܬܢ ܕܘܟܬܐ ܫܡܗ ܗܪ Saint Paul ܝܠܗ ܫܡܗ. ܘܠܐܟܐ ܐܝܐ ܕܗܪ ܝܠܗ ܓܙܪܬܐ ܕSaint Paul ܩܐ ܡܪܝ ܦܘܠܘܣ. ܘܐܝܬܢ ܬܡܐ ܐܝܐ ܩܝܡܬܐ ܐܫܟܠܐ ܒܓܢܝ ܫܩܝܠܗ ܡܢ ܪܚܩܐ، ܗܠܒܬ ܠܐ ܡܨܝ ܠܢ ܐܙܠܚ ܗܘܐ ܠܬܡܐ. ܠܐܟܐ ܩܝܡܬܐ ܕܡܪܝ ܦܘܠܘܣ، ܠܐܟܐ ܚܕ ܥܘܡܪܐ ܙܥܘܪܐ ܕܡܪܝ ܦܘܠܘܣ، ܐܡܝܪܗ ܩܬܝ ܗܘ ܐܢܫܐ ܕܓܡܝ ܩܡ ܠܗ ܐܡܝܪܗ، ܠܐ ܡܨܚ ܐܚܟܝ ܐܡܝܪܗ ܫܢܬܐ ܚܕܐ ܓܗܐ ܕܘܟܪܢܐ ܕܡܪܝ ܦܘܠܘܣ ܝܐܙܠܝ ܬܡܐ ܓܘ ܕܐܗܐ ܥܘܡܪܐ ܥܒܕܝ ܫܗܪܐ ܐܘܦ ܐܢܝ. ܬܡܐ ܓܘ ܕܐܗܐ ܥܘܡܪܐ ܕܡܪܝ ܦܘܠܘܣ ܥܒܕܝ ܕܘ ܠܐܟܐ ܕܐܟܐ ܨܠܝܒܐ ܠܡܕ ܕܝܬܘܢ ܒܚܙܝܐ. ܨܠܝܒܐ ܐܝܬܢ ܠܐܟܐ. ܟܡܝܪܐ ܕܝܝ ܠܐ ܝܗܘܐ ܪܒܐ ܡܢ ܚܝܠܢܐ ܩܕ ܡܨܝܐ ܗܘܐ ܪܒܐ ܡܩܪܒܢܐ ܗܘܐ ܠܗ. ܕܘܠܗ ܐܘܦ ܠܐܟܐ ܡܒܝܘܢܐ ܘܨܠܝܒܐ ܘܚܬܡܐ. ܐܗܐ ܚܙܝܡܘܢ، ܗܘ ܥܘܡܪܐ ܕܐܡܝܪܝ ܩܬܘܟܘܢ ܚܫܠܢ ܪܙܐ ܓܘܗ، ܐܝܬ ܗܘܐ ܚܕܟܡܐ ܦܠܟܢ̈ܐ ܝܣܩܬ ܗܘܐ ܚܕܪ̈ܘܢܐ ܐܝܬ ܗܘܐ ܗܕܟܐ ܐܝܟ ܦܠܟܘܢ ܐܢܐ، ܟܬܝܒܐ ܠܓܘܝܕܢ̈ܐ ܡܚܕܢ̈ܐ ܒܪܒܐ ܠܫܢ̈ܐ، ܠܘܚܐ ܕܡܪܡܪ، ܓܘܢ ܩܝܪܐ ܝܕܘܢܐ ܚܕܟܡܐ ܚܝܫܐ ܝܢ ܪܢܓܘ، ܐܡܪܐ وصول بولس الرسول إلى مالطا، أعمال الرسل 27 و25، 25 و25 إلى 26، ܚܪܬܐ 28، 1، 2 و9، 10. ܠܐܟܐ ܕܝܢܐ ܟܬܝܒܐ ܒܛܝܬܐ ܕܦܘܠܘܣ ܫܠܝܚܐ ܐܢܝ ܕܩܪܝܐ ܠܢ ܠܐܟܐ ܒܘܬ ܕܐܝܐ ܡܠܛܐ. بولس في جزيرة مالطا، 28، 28، ܐܡܪܐ ܝܠܗ ܓܘ 28 ܟܬܝܒܐ ܝܢܐ، ولما وأما لم يعرفا أن الجزيرة تدعى مالطا، وأظهر لنا أهلها البرابرة عطفا نادرا، فرحبوا بنا وأوقدوا نارا، لأن الطقس كان يعني جدا بارد. ها؟ ممطرا وباردا، ܚܝܬ، ܬܡܐ ܒܘܫ ܝܠܗ ܡܒܝܘܢܐ. فلما حدث هذا جاء إليه سائر المرضى في الجزيرة هنا فشفاهم. فأكرمونا كل الإكرام وزودونا ܡܘܕܝ ܝܠܗ؟ بما نحتاج إليه، بالماء هنا. Okay. ܕܘܠܗ ܚܕܟܐ ܚܫܬܐ. ܐܝܢܐ ܠܐܟܐ ܒEnglish ܒܘܫ ܗܢܐ ܦܠܛܬܐ ܝܠܗ، ܒܘܫ ܠܐ ܝܠܗ ܚܫܬܐ ܠEnglish. ܐܝܬ ܗܘܐ ܒܠܫܢܐ ܕEnglish ܘܐܠܡܢܝ ܘفرنسي ܘإيطالي ܘعربي، ܟܬܝܒܐ ܗܕܟܐ ܝܠܗ. تمام. ܐܗܐ ܡܢܕܝ ܗܠܒܬ ܩܪܚ ܠܗ. ܐܕܝ ܒܩܪܚ ܠܗ. ܐܝܡܢ ܡܛܐ ܠܢ ܠܒܪܙܐ ܣܠܡܐ، ܝܕܥ ܠܢ ܕܗܝ ܓܙܪܬܐ ܟܐ ܦܝܫܐ ܗܘܐ ܩܪܝܬܐ ܡܝܠܝܛܐ، ܐܕܝܘܡ ܡܠܛܐ، ܡܝܠܝܛܐ. ܥܡܪ̈ܢܐ ܒܪܒܪܝܐ ܕܓܙܪܬܐ ܪܒܐ ܡܪܚܡܢ̈ܐ ܝܗܘܘ ܐܠܢ. ܒܪܒܪܝܐ ܒܩܪܝܐ ܝܠܗ. ܚܕ ܬܡܐ ܕܐܟܝ ܒܪܒܪܝܐ؟ ܐܢܐ، ܝܥܢܝ ܠܐ ܝܠܗ ܒܕܗܘ معنى ܒܪܒܪܝܐ. ܒܐܡܪܐ ܩܕ ܝܘܢܝ̈ܐ، ܝܥܢܝ ܟܠ ܝܕܥܝ ܗܘܘ، ܚܕ ܠܐ ܝܕܥܝ ܗܘܘ ܠܫܢܐ ܝܘܢܝܐ، ܟܐ ܩܪܝ ܗܘܘ ܠܗ ܒܪܒܪܝܐ، ܝܥܢܝ أعجمي ܝܠܗ، ܢܘܟܪܝܐ ܝܠܗ، ܠܐ ܝܠܗ ܡܢ ܕܝܗ. ܒܐܡܪܐ ܝܢܐ ܩܕ ܡܠܛܐ ܗܘ ܙܒܢܐ ܟܐ ܗܡܙܡܝ ܗܘܘ ܚܕ ܠܫܢܐ ܦܪܝܫܐ ܪܒܐ، ܠܐ ܠܬܝܢܝ ܝܗܘܐ ܘܠܐ ܙܐ ܝܘܢܝܐ ܝܗܘܐ. ܐܝܬ ܗܘܐ ܠܗܘܢ ܠܫܢܐ ܕܝܗܝ، ܠܫܢܐ ܕܐܢܝ ܐܝܟ ܕܩܪܛܓܢ، قرطاج، تونس، ܗܝ ܓܠܒܬ ܥܪܒܝܐ ܕܠܝܬ ܗܘܐ ܬܡܐ. ܐܝܬ ܗܘܐ ܚܕܟܡܐ، ܚܕ ܡܠܬ ܝܗܘܐ ܠܕܐܢ ܓܘ شمال أفريقيا، ܐܢ ܓܒܢ تونس ܘقرطاج، ܐܝܬ ܗܘܐ ܠܗܘܢ ܚܕ، ܥܒܝܕܐ ܝܗܘܐ ܚܕ ܡܕܝܢܝܘܬܐ ܚܝܠܢܬܐ ܝܠܗ ܕܩܪܛܓ ܕܘܟܬܐ ܒܥܕܢܗ. ܐܝܛܠܢܝܐ ܩܪܝ ܠܗ ܣܪܟܝܢܣܟܝ. ܝܥܢܝ ܐܢ ܚܕܟܡܐ ܚܕ ܡܠܬ ܝܗܘܐ ܠܗ ܡܠܬ ܐܚܪܬܐ ܝܗܘܐ. Okay، المهم. فܒܪܒܪܝܐ ܠܐ ܝܠܗ بمعنى ܗܕܟܐ، ܝܥܢܝ معنى ܕܐܟܝ ܐܡܪܚ إهانة ܩܐ ܠܐ، ܝܥܢܝ ܡܥܢܝܐ ܠܐ ܝܗܘܐ، ܢܘܟܪܝܐ ܝܗܘܐ، ܠܐ ܝܕܥܝ ܗܘܐ، ܠܐ ܝܗܘܐ ܡܢ ܕܐܢ ܝܘܢܝ̈ܐ ܘܡܢ ܕܐܢ ܕܝܕܥܝ ܠܗ. ܐܝܢܐ ܒܐܡܪܐ ܪܒܐ ܡܪܚܡܢ̈ܐ ܝܗܘܘ، ܗܘܐ ܠܗܘܢ ܪ̈ܚܡܢܐ ܥܠܝܗܝ، ܫܪܘܢ ܢܘܪܐ، ܘܕܐܟܝ ܕܝܠܗ ܟܬܝܒܐ ܓܘ ܕܐܝܐ ܠܘܚܐ، ܫܪܘܢ ܢܘܪܐ ܘܩܪܐ ܠܗܘܢ ܐܠܢ ܫܚܢܚ ܗܘܐ ܣܒܒ ܡܛܪܐ ܒܪܝܐ ܝܗܘܐ ܘܩܪܬܐ ܝܗܘܐ. ܓܘܡܥ ܠܗ ܦܘܠܘܣ ܚܕܐ ܕܣܬܐ ܕܩܪ̈ܫܐ ܘܡܘܬܒܐ ܠܗ ܥܠ ܢܘܪܐ. ܐܘܦ ܦܘܠܘܣ ܐܝܡܢ ܚܙܐ ܠܗ ܡܘܝܐ ܠܗܘܢ ܐܢܝ ܕܢܘܪܐ، ܥܒܕ ܠܗܘܢ ܓܘܪܐ ܘܚܪܬܐ ܫܘܪܐ ܠܗ ܢܘܪܐ ܚܕܟܡܐ ܒܫܡܥܐ، ܦܘܠܘܣ ܛܚܫ ܠܗ ܓܢܗ ܩܕ ܦܠܚ، ܫܘܐ ܣܡܐ ܫܬܚܐ ܘܪܒܐ ܣܢܠܝ ܝܗܘܐ، ܚܫ ܠܗ ܦܘܢ ܩܕ ܡܝܬܐ، ܓܘܡܥ ܠܗ ܩܪ̈ܫܐ، ܝܥܢܝ ܩܛܥܬܐ ܕܩܝܣ̈ܐ. ܩܪ̈ܫܐ ܠܫܢܐ ܥܬܝܩܐ، ܠܫܢܐ ܕܘܣ ܝܠܗ ܩܪ̈ܫܐ، ܚܕܟܡܐ ܡܢܢ ܟܐ ܡܦܠܚܝ ܠܗ، ܚܕܟܡܐ ܡܢ ܐܬܘܪ̈ܝܐ ܕܐܕܝܘܡ ܩܪ̈ܫܐ. ܐܝܢܐ ܐܘܦ ܙܐ ܓܪ̈ܐ، ܐܝܡܢ ܕܐܡܪܝ ܩܪܫ ܠܗܘܢ ܓܪ̈ܐ، ܝܥܢܝ ܡܘܬܒ ܠܗܘܢ ܡܢ ܕܐܢ ܐܢܐ ܩܝܣ̈ܐ ܩܡܬܐ ܩܝܣ̈ܐ ܓܪ̈ܘܬܐ، ܩܡ ܩܪܫܝ ܠܗ. حتى ܒܐܡܪܐ ܝܠܗ ܓܘ ܟܬܒܐ ܕܩܣܘܐ ܢܒܝ، ܕܝܠܗ ܒܟܬܒܐ ܕܡܚܡܕ ܒܝܬ ܩܘܪܝܫ، ܒܐܡܪܐ ܩܘܪܝܫ ܐܬܝܐ ܝܠܗ ܚܒܪܐ ܡܢ ܕܐܝܐ ܠܫܢܐ ܐܪܡܝܐ ܩܪ̈ܫܐ، ܝܥܢܝ ܓܡܥ ܠܗ ܦܨܠܐ ܦܨܠܐ ܩܝܣ̈ܐ ܩܛܥܬܐ ܐܢܐ. ܣܒܒ ܩܘܪܝܫ ܝܗܘܐ ܚܕ قبيلة عربية مكونة من ܪܒܐ قبائل ܕܝܗܘܐ ܐܬܝܐ ܐܢܫ̈ܐ ܥܪܝܩܐ ܡܢ ܬܡܐ، ܓܡܥܝ ܗܘܘ ܬܡܐ، ܡܐܟ ܩܪ̈ܫܐ ܝܗܘܐ ܦܢܝ، ܩܪ̈ܫܐ، ܩܘܪܝܫ. المهم. ܓܡܥ ܠܗ ܦܘܠܘܣ ܚܕܐ ܕܣܬܐ ܕܩܪ̈ܫܐ ܘܡܘܬܒܐ ܠܗ ܥܠ ܢܘܪܐ، ܘܡܢ ܚܡܬܐ ܕܢܘܪܐ ܦܠܝܛ ܠܗ ܚܕ ܚܘܘܐ ܘܬܦܝ ܠܗ ܒܐܝܕܗ. ܚܕ ܚܘܘܐ ܛܘܣ ܠܗ ܩܐ ܦܘܠܘܣ، ܟܡܒܠ ܠܗ ܒܐܝܕ ܦܘܠܘܣ. ܦܠܝܛ ܠܗ ܚܘܘܐ ܡܫܚܢܐ ܚܕܟܐ، ܓܘ ܕܐܢ ܩܪ̈ܫܐ ܩܪܬܐ ܝܗܘܐ، ܡܫܚܢܐ ܚܕܟܐ ܚܘܘܐ، ܦܠܝܛ ܠܗ، ܐܢܐ ܡܚܐ ܠܗ ܠܐܝܕܐ ܕܦܘܠܘܣ. ܐܝܡܢ ܕܚܙܐ ܠܗܘܢ ܥܡܪ̈ܢܐ ܕܗܝ ܓܙܪܬܐ ܠܚܘܘܐ ܬܠܝܐ ܒܐܝܕܐ ܕܦܘܠܘܣ، ܐܡܝܪܗܘܢ ܓܘ ܚܕ ܠܗܘ ܐܚܪܢܐ، ܕܠܐ ܫܟ ܐܗܐ ܐܢܫܐ ܩܛܘܠܐ ܝܠܗ، ܩܡܘ ܐܗܐ ܡܢܕܝ ܥܒܝܪܐ ܒܝܗ؟ ܗܕܟܐ ܗܡܢܝ ܟܠ ܐܢܫ̈ܐ، ܐܢܫ̈ܐ ܕܠܐ ܗܡܢܝ ܒܐܠܗܐ ܘܠܝܬ ܠܗܘܢ، ܘܪܒܐ ܬܢ ܗܠ ܕܗܠ ܐܕܝܐ ܟܪܣܛܝܢܐ ܙܐ ܟܐ ܗܡܢܝ ܒܝܗ ܦܨܠܢ، ܗܘܐ ܠܗ ܚܕ ܡܢܕܝ ܠܚܕ ܐܢܫܐ، ܐܘܐ ܡܒܝܘܢܐ ܥܒܝܕܐ ܝܠܗ ܚܕ ܡܢܕܝ ܙܐ، ܐܠܗܐ ܦܘܠܛܐ ܠܗ ܒܝܗ، ܗܕܟܐ ܚܫܒܚ. ܐܠܗܐ ܦܘܠܛܐ ܒܝܗ. ܘܐܗܐ ܗܠܒܬ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܕܚܕ ܓܪܓ ܠܐ ܐܡܪܚ، ܐܝܢܐ ܟܠܢ ܪܒܐ ܓܗ̈ܐ ܒܐܡܪܚ، ܗܠܐ ܓܘܢ ܦܝܫܐ ܝܠܗ ܐܢ جينات ܕܚܢܦܘܬܐ. ولو ܡܗܘܡܢܚ ܘܗܡܝܕܚ ܒܡܫܝܚܐ ܪܒܐ ܓܗ̈ܐ، ܐܝܢܐ ܪܒܐ ܡܢܢ ܗܠܐ ܐܝܬ ܚܢܦܘܬܐ ܓܘܢ ܟܐ ܦܝܫܐ، ܚܕܟܡܐ ܓܗ̈ܐ ܟܐ ܦܠܛܐ ܐܝܬ ܚܢܦܘܬܐ ܓܘܢ. ܐܢܐ ܡܢܕܝܢ̈ܐ. ܦܚܢܦ̈ܐ ܟܠܗ ܗܕܟܐ ܚܫܒܝ، ܘܗܠ ܐܕܝܐ ܐܢܐ شعوب ܕܐܦܪܝܩܝܐ ܕܝܢܐ ܠܝܬ ܠܗܘܢ ܗܝܡܢܘܬܐ، ܐܢܐ عشائر، ܗܕܟܐ ܚܫܒܝ. ܐܝܡܢ ܕܝܙܠ ܨܝܕܐ ܚܕ، ܕܐܢܐ ܚܙܝܬܘܢ ܝܥܢܝ ܟܠ ܣܘܪܚܝܐ ܒܣ ܚܕ ܡܢܕܝ ܙܥܘܪܐ ܠܐܟܐ، ܒܐܝܕܗ ܡܢ ܕܐܝ ܓܪܐ ܩܫܬܐ، ܒܝܕܥܝ ܓܢܗ ܛܘܪܨܐ ܒܚܦܨܠܗ. ܐܙܠ ܐܝܡܢ ܕܡܚܐ ܐܡܪܐ ܠܚܕ ܛܝܪܐ، ܐܢ ܠܐ ܩܬܠܗ ܒܝܗ، ܚܫ ܠܝ ܨܛܕ ܠܗ ܪܒܐ، ܠܐ ܩܬܠܗ، ܝܐܡܪ ܐܘ لازم ܥܒܝܕܢ ܚܕ ܡܢܕܝ ܚܪܒܐ، ܠܐ ܝܢܐ ܪܙܝ ܒܝܝ، ܐܢܝ ܚܕ ܣܗܡܐ ܡܢܝܗܝ ܟܐ ܗܡܢܝ ܒܪܘܚܐ ܕܐܒܗ̈ܐ، ܐܒܗ̈ܐ ܘܣܒ̈ܐ ܕܝܗܝ، ܒܒܐ ܣܒܐ. ܐܡܪܝ ܠܐ ܝܢܐ ܡܘܪܕܝܐ ܪܘܚܐ ܕܒܒܝ ܣܒܝ، ܡܢ ܗܕܟ ܗܕܟܐ ܗܘܐ ܠܗ، ܐܡܪܐ ܝܐܙܠܝ ܠܒܠܝ ܠܒܝܬ ܩܒܘܪ̈ܘܬܐ ܕܝܗܝ، ܠܒܠܝ ܡܐܟܘܠܬܐ، ܪܒ ܕܪܝ ܒܪܫ ܒܝܬ ܩܒܘܪܐ ܟܬܢܝ ܩܕ ܐܟܠܝ ܐܢ ܡܝ̈ܬܐ، ܘܪܐ ܗܘܝ ܪܙܝ ܡܢܢ ܩܕ ܐܢܐ ܗܘܐ ܠܝ chance ܐܝܡܢ ܕܐܙܠܢ ܨܝܕܢ ܝܢ ܥܒܕܢ ܚܕ ܡܢܕܝ ܐܬܝܐ ܕܘܙ ܡܢܝ. ܗܕܟܐ ܟܐ ܚܫܒܝ. ܦܐ ܐܢܝ ܙܐ ܐܝܡܢ ܚܙܐ ܠܗܘܢ ܗܕܟܐ، ܐܡܪ، ܥܒܝܕܐ ܝܠܗ ܚܕ ܡܢܕܝ، ܐܘܐ ܩܛܘܠܐ ܝܠܗ ܡܒܝܘܢܐ. ܐܘܦ ܐܢ ܦܪܩ ܠܗ ܡܢ ܝܡܐ، ܟܐܢܘܬܐ ܠܐ ܫܒܩ ܠܗ ܕܚܝܐ. ܐܡܪ ܚܙܝ ܐܘܐ، ܚܙܝ ܐܘܐ ܦܪܩ ܠܗ ܡܢ ܝܡܐ، ܡܢ ܟܠ ܕܐܢܐ ܐܬܐ ܠܗ ܚܝܐ ܠܕܐܝܐ جزيرة، ܐܝܢܐ ܡܢ ܣܒܒ ܡܒܝܘܢܐ ܚܕ ܐܢܫܐ ܚܪܒܐ ܝܠܗ، ܟܐܢܘܬܐ، عدالة. ܐܢ ܐܢܫ̈ܐ ܕܩܕܡܬܐ ܙܐ ܪ̈ܗܘܡܝܐ ܪܒܐ ܟܐ ܗܡܢܝ ܗܘܘ بعدالة. عدالة، عدالة ܕܡܘ؟ ܠܐ عدالة ܕܐܠܗܐ ܫܪܝܪܐ ܕܐܚܢܢ ܗܡܘܢܚ ܒܝܗ، عدالة. ܚܙܝ. عدالة ܠܐ ܩܡ ܫܒܩܐ ܠܗ ܠܐܟܐ ܙܐ، ܐܢܐ ܐܕܝܐ ܒܬ ܬܠܡܐ ܠܗ. ܐܝܢܐ ܦܘܠܘܣ ܫܫ ܠܗ ܠܚܘܘܐ ܡܢ ܐܝܕܗ ܓܘ ܢܘܪܐ، ܘܡܢܕܝ ܚܪܒܐ ܠܐ ܗܘܐ ܠܗ ܐܠܗ. ܐܢܝ ܚܫܒ ܠܗܘܢ ܒܬ ܙܝܪ ܗܘܐ، ܐܡܪܘܢ ܐܕܝܐ ܗܝ ܘܠܐ ܥܒܕ ܠܗ ܚܘܘܐ، ܐܕܝܐ ܣܡܘ ܚܫ ܠܗ، ܐܕܝܐ ܚܙܝ ܡܘ ܒܪܐ ܒܕܐܘܐ، ܦܐܫ ܡܒܥܐ ܒܙܝܪ ܝܢ ܡܢ ܫܠܬܢܐ ܒܬ ܢܦܠ ܗܘܐ ܘܡܐܬ ܗܘܐ، ܟܕ ܣܦܪ ܠܗܘܢ ܚܕ ܡܬܚܐ ܝܪܝܟܐ ܘܚܙܐ ܠܗܘܢ ܡܢܕܝ ܚܪܒܐ ܠܐ ܗܘܐ ܠܗ ܐܠܗ. ܚܙܐ ܠܗܘܢ ܦܘܠܘܣ ܗܪ ܥܒܕ ܠܗ ܡܐܟ ܟܟܐ، ܟܘ ܡܢܕܝ ܠܐ ܗܘܐ ܠܗ ܒܝܗ، ܗܐ؟ ܫܘܚܠܦ ܠܗܘܢ ܚܝܠܐ، ܫܘܪܐ ܠܗܘܢ ܫܚܠܘܦ ܚܝܠܐ، ܐܡܪܘܢ، ܐܗܐ ܒܣ ܚܕ ܐܠܗܐ ܝܠܗ، ܚܕ ܡܢ ܐܠܗ̈ܐ ܝܠܗ ܕܘܠ ܐܬܝܐ. ܣܒܒ ܐܝ ܚܫܒܝ ܪܒܐ ܐܠܗ̈ܐ، ܐܝܬܢ ܪܒܐ ܐܠܗ̈ܐ، ܐܝܬ ܗܘܐ ܪܒܐ أساطير ܒܘܬ ܐܠܗ̈ܐ ܘܠܐܟܐ ܘܬܡܐ ܐܠܗܐ ܟܐ ܨܠܝ ܠܐܪܥܐ ܘܝܣܩܝ ܘܐܙܠܝ ܘܐܬܝ ܘܓܘܪܝ ܡܓܘܪܝ، ܓܢܒܝ ܡܢ ܐܘܕܠܐ ܘܠܐ ܡܕܥ ܡܘ ܥܒܕܝ، ܗܕܟܐ ܚܫܒܝ ܗܘܐ ܪܒܐ أساطير يونانية ܘܕܐܢ ܡܠܬ̈ܐ ܩܕܡܝ̈ܐ ܒܘܬ ܐܠܗ̈ܐ ܪܒܐ ܐܝܬܢ ܗܘܐ ܗܕܟܐ ܡܢܕܝܢ̈ܐ. ܐܡܪܘܢ ܒܣ ܐܗܐ ܐܠܗܐ ܝܠܗ، ܚܕ ܡܢ ܐܠܗ̈ܐ ܝܠܗ. ܣܒܒ ܕܐܟܝ ܚܘܘܐ ܩܡ ܢܐܨ ܠܗ؟ ܘܐܚܢܢ ܝܕܥܚ ܐܘܐ ܚܘܘܐ ܐܝܡܢ ܢܐܨ ܚܕ، ܗܝ ܡܒܥܐ ܘܝܢܦܠ ܝܐ ܚܪܝܫܐ ܦܐܫ ܪܩ. ܐܘܐ ܟܘ ܡܢܕܝ ܠܐ ܗܘܐ ܠܗ ܒܝܗ. ܒܣ ܡܒܝܘܢܐ. ܒܕܐܗܐ ܚܙܝܡܘܢ ܦܠܝܛ ܠܗ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܐܡܝܪܗ ܚܕ ܝܘܡܐ ܩܐ ܬܠܡܝ̈ܕܐ، ܐܚܬܘܢ ܣܝܡܘܢ ܗܕܟܐ ܘܬܡܐ، ܐܢ ܡܢ ܢܝܨܝ ܠܘܟܘܢ ܚܘܘ̈ܬܐ ܘܥܩܪ̈ܒܐ ܠܐ ܡܡܛܝ ܙܪܪ ܠܘܟܘܢ، ܐܢ ܣܡܐ ܫܬܝܬܘܢ ܠܐ ܡܡܛܝ. بالضبط ܦܠܝܛ ܠܗ ܐܝܐ. ܦܘܠܘܣ ܚܘܘܐ ܩܡ ܢܐܨ ܠܗ، ܗܝܟ ܡܢܕܝ ܠܐ ܗܘܐ ܠܗ ܒܝܗ. ܐܝܢܐ ܐܢ ܚܫܒ ܠܗܘܢ ܐܡܪܘܢ ܐܠܗܐ ܣܒܒ ܠܐ ܝܕܥܝ ܗܘܐ ܡܫܝܚܐ ܘܠܐ ܗܡܙܡܢ ܡܫܝܚܐ. ܘܐܡܝܪܗܘܢ ܚܕ ܐܠܗܐ ܝܠܗ ܗܘܐ. ܐܝܬ ܗܘܐ ܒܗܝ ܕܘܟܐ ܡܘܠܟܢܐ ܕܚܕ ܐܢܫܐ ܫܡܗ ܦܘܦܠܝܘܣ. ܐܗܐ ܓܘܪܐ ܕܓܙܪܬܐ ܝܗܘܐ، ܓܘܪܐ ܕܗܝ ܓܙܪܬܐ ܙܥܘܪܬܐ ܬܡܐ. ܘܩܘܒܠ ܠܗ ܐܠܢ ܒܚܕܘܬܐ ܓܘ ܒܝܬܗ ܩܐ ܬܠܬܐ ܝܘܡܢ̈ܐ. ܩܐ ܦܘܠܘܣ ܕܐܢܝ ܘܚܒܪ̈ܘܬܗ، ܒܠܟܐ ܗܘ قائد ܘܡܢܕܝ، ܗܘ ضابط، ܩܡ ܩܒܠ ܠܗ، ܐܡܝܪܗ ܬܝܡܘܢ ܟܣܠܝ، ܩܡ ܟܝܕ ܠܗ ܟܣܠܗ ܩܐ ܬܠܬܐ ܝܘܡܢ̈ܐ. ܒܒܐ ܕܦܘܦܠܝܘܣ ܡܪܝܥܐ ܝܗܘܐ ܒܚܡܚܡܬܐ ܘܒܡܪܥܐ ܕܡܥܝ̈ܐ. ܡܪܥܐ ܕܡܥܝ̈ܐ، ܟܝܣܐ ܡܪܥܐ ܡܢܗ ܚܡܚܘܡܝ ܘܟܝܣܗ ܡܪܥܐ ܝܗܘܐ. ܘܓܘ ܫܘܝܬܐ ܝܗܘܐ. ܥܒܝܪܗ ܦܘܠܘܣ ܠܟܣܠܗ ܘܨܘܠܐ ܠܗ ܘܡܘܬܒ ܠܗ ܐܝܕܗ ܥܠܗ ܘܒܘܣܡ ܠܗ. ܥܒܝܕ ܠܗ ܦܘܠܘܣ ܚܕ ܥܓܝܒܘܬܐ، ܚܕ ܢܝܫܢܩܐ، ܚܙܝ ܡܪܝܐ ܐܠܗܐ ܝܗܒܠܗ، ܦܘܠܘܣ ܥܒܝܕ ܠܗ ܐܗܐ ܢܝܫܢܩܐ ܩܕ ܦܬܚ ܗܘܐ ܬܪܥܐ ܩܐ ܡܫܚܕܬܐ. ܐܝܡܢ ܕܗܘܐ ܠܗ ܐܗܐ ܥܓܝܒܘܬܐ، ܐܢܝ ܐܚܪ̈ܢܐ، طبعا ܓܠܕܐ، ܐܗܐ ܡܢܕܝ ܦܪܣ ܠܗ. ܐܘ ܐܢܫܐ ܕܝܗܘܐ ܐܬܝܐ ܚܙܐ ܠܘܟܘܢ ܚܘܘܐ ܩܡ ܢܐܨ ܠܗ، ܠܐ ܗܘܐ ܠܗ ܚܕ ܡܢܕܝ. ܐܕܝܐ ܨܘܠܐ ܠܗ ܚܕ ܐܢܫܐ ܡܪܝܥܐ ܝܗܘܐ، ܒܒܐ ܕܐܘܐ ܓܘܪܐ ܕܝܢ ܡܪܝܥܐ ܝܗܘܐ، ܒܣܡ ܠܗ. ܡܘ ܐܝܬ ܠܘܟܘܢ ܡܪ̈ܥܢܐ ܟܠ ܚܕ ܫܘܪܝ، ܬܝܡܘܢ، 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 ܓܠܕܐ ܫܘܪܝ ܠܗܘܢ، ܡܘ ܝܢܐ ܡܪ̈ܥܢܐ ܕܝܗ، ܟܠ ܟܣ ܦܘܠܘܣ. ܕܝܠܐ، ܕܝܠܐ، بعد ܚܕ ܨܠܝܒܐ، ܒܣܡ ܠܗ، ܩܡ ܠܗ ܦܘܠܘܣ، ܘܐܘܦ ܗܘ ܟܠܗ ܒܘܣܡܐ ܠܗ. ܟܠܗ ܒܘܣܡܐ ܠܗ. ܦܝܫ ܠܗܘܢ ܒܘܣܡܐ. ܡܝܘܩܪ ܠܗܘܢ ܐܠܢ ܒܐܘܪ̈ܚܬܐ ܪܒܐ. ܗܝܓܗ ܐܚܪܢܐ ܫܘܪܐ ܠܗܘܢ ܡܝܐ ܩܬܗ ܡܢܕܝܢ̈ܐ ܘܠܐܟܐ ܬܡܐ ܡܝܩܘܪܐ. ܘܐܝܡܢ ܕܦܠܛܐ ܝܘܚ ܗܘܐ ܡܢ ܬܡܐ ܘܡܘܬܒ ܠܗܘܢ ܐܠܢ ܙܘܕܐ. ܗܪ ܐܝܟ ܕܝܗܘܐ ܒܐܡܪܐ ܐܝܐ ܗܢܐ ܒܬ ܩܪܝܬܘܢ ܠܐܟܐ ܙܐ ܒܐܡܪܐ ܝܗܘܐ ܡܘܬܒ ܠܗܘܢ إكرام، ܟܠ الإكرام ܥܒܕ ܠܗܘܢ، ܚܪܬܐ ܡܘܬܒ ܠܗܘܢ ܩܬܢ ܙܘܕ، ܘܡܢܕܝ ܕܝܘܚ ܗܘܐ ܗܢܐ ܩܬܗ لازم ܩܬܢ. ܐܝܡܢ ܕܝܗܘܐ ܦܠܛܐ. ܙܘܕܐ ܝܠܗ ܐܝ ܡܐܟܘܠܬܐ ܕܐܢܫܐ ܠܒܠ ܠܗ ܐܝܡܢ ܕܐܙܠ ܣܦܪ. ܣܒܒ ܩܕܡܬܐ ܠܝܬ ܗܘܐ ܡܐܟ ܐܕܝܘܡ ܝܘܡܐ، ܐܝܬܢ ܢܒܪ̈ܐ ܘܠܐ ܡܕܥ ܡܘܕܝ، cafeteria ܒܐܘܪ̈ܚܬܐ ܘܐܝܬܢ مطاعم ܒܐܘܪ̈ܚܬܐ، restaurant، ܐܢܫܐ ܡܨܐ. ܠܐ، ܐܢܫܐ ܟܠ ܚܕ ܓܪܓ ܡܐܟܘܠܬܗ ܪܘܫܗ ܗܘܝܐ ܡܢܗ ܫܩܠ ܗܘܐ ܠܗ ܓܘ ܚܕ ܒܘܚܟܐ، ܩܕ ܐܢ ܟܦܢ ܦܝܫ ܠܗ ܒܐܘܪܚܐ ܐܟܠ. ܐܘܟܝ. ܦܘܠܘܣ ܒܡܛܝܐ ܠܪܗܘܡܐ. ܗܕܟܐ ܗܘܐ ܠܗ ܓܘ ܕܐܗܐ ܓܣܪܐ ܕܦܝܫ ܠܗܘܢ ܬܡܐ ܒܐܡܪܐ ܡܢ ܒܬܪ ܬܠܬܐ ܝܪ̈ܚܐ ܛܪܐ ܠܢ ܚܕܐ ܓܡܝ ܐܠܟܣܢܕܪܝܬܐ ܕܦܝܫܬܐ ܝܗܘܐ ܒܣܬܘܐ ܓܘ ܓܙܪܬܐ. ܚܕܐ ܓܡܝ ܣܬܘܐ ܟܠܗ ܡܘܪܬܐ ܗܘܐ ܬܡܐ ܒܪܚܫܐ ܝܗܘܐ ܕܐܠܟܣܢܕܪܝܐ ܝܗܘܐ، ܬܡܐ ܝܗܘܐ ܓܘ ܕܗܝ ܓܙܪܬܐ ܕܡܠܛܐ، ܟܠܗ ܣܬܘܐ ܦܝܫ ܠܗ ܗܠ ܕܗܘܐ ܠܗ ܩܝܛܐ. ܘܚܫ ܠܗܘܢ ܒܝܗ ܩܐ ܪܗܘܡܐ ܒܪܚܫܐ ܝܗܘܐ ܓܡܝ. ܬܠܬܐ ܝܪ̈ܚܐ ܦܝܫ ܠܗܘܢ ܬܡܐ. طبعا ܠܐܟܐ ܓܘ ܕܐܗܐ ܟܬܒܐ ܠܐ ܝܠܗ ܟܬܝܒܐ ܡܘ ܥܒܕ ܠܗ ܦܘܠܘܣ ܓܘ ܕܗܝ ܓܙܪܬܐ. ܐܝܢܐ ܗܠܒܬ ܐܝܟ ܕܝܠܗ ܚܪܬܐ ܣܦܝܢܘܬܐ ܣܦܘܬܝܬܐ، ܝܥܢܝ تقليد شفوي، ܦܪܝܣܬܐ ܝܠܗ ܓܘ ܕܗܝ ܓܙܪܬܐ، ܟܪܣܛܝܢ ܓܙܪܬܐ ܘܓܘ ܪܒܐ ܕܘܟܢ̈ܐ، ܩܕ ܦܘܠܘܣ ܓܘ ܕܐܢܝ ܬܠܬܐ ܝܪ̈ܚܐ ܡܘܥܡܕ ܠܗ ܐܠܦ̈ܐ ܕܐܢܫ̈ܐ ܓܘ ܕܗܝ ܓܙܪܬܐ، ܗܘܐ ܠܗܘܢ ܟܪܣܛܝܢ̈ܐ. ܐܚܢܢ ܡܬܚܪܢ ܓܗ ܕܚܫ ܠܢ ܬܡܐ، ܘܕܒܩ ܠܢ ܚܕܐ ܓܗܐ ܐܢܐ، ܬܒ ܠܢ، ܐܝܬ ܗܘܐ سفر طبعا، ܐܝܬ ܗܘܐ ܡܘܟܬܒ ܠܢ ܫܡܢ ܐܘܦ ܐܚܢܢ، ܕܐܡܪܝ ܠܐܟܐ، ܠܐܟܐ ܝܘܚ ܗܘܐ ܐܚܢܢ، ܐܝܬ ܗܘܐ ܐܡܪܘܢ، ܐܝܬܢ ܠܐܟܐ ܐܝܬ ܗܘܐ ܚܕ مكتب، دعاية ܥܒܕܐ ܝܗܘܐ ܩܬܘ سفر ܐܝܬ ܗܘܐ ܩܐ ܕܐܝܐ ܠܐܟܐ ܘܚܪܬܐ ܒܐܙܠ ܗܘܐ ܓܙܪܬܐ ܐܚܪܬܐ، ܐܝܬܢ ܬܪܝ ܓܙܪ̈ܝܬܐ ܙܥܘܪ̈ܐ ܙܐ، ܠܐܟܐ ܡܢ ܕܐܗܐ ܓܒܐ، ܝܐܙܠܝ ܥܒܕܝ ܚܕ tour ܬܡܐ. ܐܝܓܗ ܐܚܢܢ ܕܡܘܟܬܒ ܠܢ ܚܫ ܠܢ ܡܢܝܗܝ، ܚܫ ܠܢ ܬܡܐ، ܐܝܓܗ ܒܐܘܪܚܐ ܐܝܬ ܗܘܐ ܗܘ ܓܘܪܐ ܕܓܡܝ ܒܝܕܥܝܐ ܝܗܘܐ ܠܫܢܐ ܛܠܢܝܐ، ܣܒܒ ܪܒܐ ܡܢܝܗܝ ܝܕܥܝ ܠܫܢܐ ܛܠܢܝܐ ܘܐܢܓܠܣܬ ܨܦܝܝ ܝܕܥܝ ܘܠܫܢܐ ܕܓܢܝܗܝ. ܗܡܙܘܡܐ ܒܐܢܓܠܣ ܘܒܐܝܛܠܝ، ܚܕ ܐܠܗܐ ܫܦܝ ܗܘܐ ܚܕ مسؤول ܕܗܝ ܓܡܝ، ܒܫܪܚܐ ܝܗܘܐ ܡܢܕܝܢ̈ܐ، ܓܗ ܡܥܒܪܐ ܚܕ ܡܚܐ ܐܡܝܪܗ ܐܝܐ ܓܙܪܬܐ ܗܕܟܐ ܡܪܝ ܦܘܠܘܣ ܕܝܠܗ ܗܘܝܐ ܐܝܟ ܕܝܠܗ ܒܐܡܪܐ ܝܡܪܝ ܟܪܣܛܝܢ̈ܐ، ܐܘܢ ܒܥܝ ܗܘܐ ܩܕ ܠܐ ܐܡܪܝ، ܣܒܒ ܐܝܬ ܗܘܐ ܪܒܐ ܡܢ ܐܡܪܝܟܝ̈ܐ ܘܐܢܓܠܣܢܝ̈ܐ ܘܓܪܡܢܝ̈ܐ ܡܢܢ، ܩܕ ܠܐ ܚܫܒܝ ܐܡܪܝ ܐܢܐ ܩܕ ܠܐ ܒܥܝ ܐܡܪ، ܐܡܝܪܗ ܝܡܪܝ ܟܪܣܛܝܢ̈ܐ ܩܕ ܦܘܠܘܣ ܫܠܝܚܐ ܠܐܟܐ ܗܢܘܝܬܐ ܝܠܗ ܓܡܝ ܘܦܝܫ ܠܗ ܠܐܟܐ ܬܠܬܐ ܝܪ̈ܚܐ ܘܪܒܐ ܐܢܫ̈ܐ ܡܘܥܡܕܐ ܠܗ ܘܡܘܫܚܕܐ ܠܗ ܡܢ ܕܗܝ ܓܗܐ ܡܠܛܐ ܗܘܝܬܐ ܝܠܗ ܟܪܣܛܝܢܬܐ. ܐܡܝܪܐ ܠܗ ܐܝܐ ܩܐ ܐܢܫ̈ܐ، ܗܘ guide ܕܝܗܘܐ ܗܡܙܘܡܐ. ܘܗܪ ܗܕܟ ܓܝܪܐ ܒܕܘܙܘܬܐ ܫܡܝܥܬܐ ܝܠܗ ܘܐܗܐ ܓܙܪܬܐ ܦܝܫܬܐ ܝܗܘܐ ܩܪܝܬܐ ܟܣ كاثوليك، خاصة ܗܠ ܐܕܝܘܡ ܝܘܡܐ ܐܝܬ كاثوليك ܩܪܝܐ ܠܗ ܓܙܪܬܐ ܕܡܪܝ ܦܘܠܘܣ ܝܠܗ. ܣܒܒ ܡܪܝ ܦܘܠܘܣ ܫܡܛ ܠܗ ܬܡܐ ܒܚܝܠܐ ܕܐܠܗܐ ܓܡܝܗ ܦܝܫ ܠܗ ܬܡܐ ܡܛܝ ܣܠܡܬ، ܘܗܘܐ ܠܗ ܐܝܢ ܣܒܒ ܩܕ ܐܘܦ ܗܝ ܓܙܪܬܐ ܡܫܚܕ ܗܘܐ ܠܗ ܘܥܒܕ ܗܘܐ ܟܪܣܛܝܢ̈ܐ ܓܘܗ ܪܒܐ. ܘܐܕܝܐ ܗܠܒܬ ܟܠ ܟܪܣܛܝܢ̈ܐ ܝܢܐ ܐܢܫ̈ܐ ܕܡܠܛܐ. تقريبا 400,000 ܡܢܝܗܝ ܝܢܐ كاثوليك، ܐܢ 50,000 ܝܢܐ Anglican Church، English، ܣܒܒ ܩܐ 200 ܫܢ̈ܐ ܐܚܪ̈ܝܐ ܡܩܕܡ ܦܠܫܐ، ܡܩܕܡ ܫܩܠܐ ܗܘܐ استقلال ܕܝܗ، 200 ܫܢ̈ܐ ܐܚܪ̈ܝܐ ܐܢܓܠܣܢܝ̈ܐ ܣܘܝܛܪܝ ܗܘܘ ܥܠܗ، ܝܗܘܐ ܚܕ مستعمرة إنجليزية. ܩܐ ܒܘܬ ܕܐܗܐ ܟܠ ܡܢܕܝ ܒܐܢܓܠܣ ܬܡܐ ܐܝܬܢ ܐܢܓܠܣ ܟܬܝܒܐ ܝܢܐ ܪܒܐ ܡܢܕܝܢ̈ܐ ܒܐܢܓܠܣ، ܐܦܢ ܠܫܢܐ ܝܠܗ ܗܘ ܠܫܢܐ ܕܓܢܗ ܕܐܟܝ ܕܐܡܪܝ ܦܠܓܐ ܦܠܓܐ عربي ܦܠܓܐ ܗܢܐ، ܐܝܢܐ ܠܫܢܐ ܐܚܪܢܐ، ܐܢ رسمي ܡܟܬܒܝ ܒܝܗ ܝܠܗ ܐܢܓܠܣ ܬܡܐ. ܐܘܟܝ. ܐܘܟܝ. ܐܝܡܢ ܕܗܘܐ ܠܗ ܐܗܐ ܐܢܝ ܐܚܪܢܐ ܕܐܡܪܝ ܗܘܘ ܓܘ ܓܙܪܬܐ ܐܬܐ ܠܗܘܢ ܡܘܝܢܐ ܟܠ ܡܪ̈ܥܢ ܘܩܡ ܒܣܡ ܠܗܘܢ. ܡܢ ܒܬܪ ܬܠܬܐ ܝܪ̈ܚܐ ܛܪܐ ܠܢ ܒܚܕܐ ܓܡܝ ܐܠܟܣܢܕܪܝܬܐ ܕܦܝܫܬܐ ܝܗܘܐ ܒܣܬܘܐ ܓܘ ܓܙܪܬܐ، ܐܝܬ ܗܘܐ ܥܠܗ ܨܘܪܬܐ ܕܬܪܝ ܐܠܗ̈ܐ ܓܡܐ، ܟܣܛܘܪ ܘܦܘܠܘܟܣ، ܐܝܐ ܕܐܡܪܝ ܠܗ جوزاء. جوزاء، ܐܢܝ ܬܪܝ ܐܠܗ̈ܐ، ܬܪܝ ܟܘܟܒ̈ܐ ܝܢܐ، ܐܠܗ̈ܐ ܐܝܬܠܗܘܢ ܥܒܝܕܐ ܝܢܐ ܩܬܝܗܝ، ܐܢܐ، ܠܐ ܢܬܚܪܐ ܒܥܪܒܝ ܡܘ ܐܡܪܝ ܗܘܘ، ܟܣܛܘܪ ܘܦܘܠܘܟܣ. ܕܐܡܪܐ ܝܠܗ ܠܘܩܐ. ܚܙܝ ܠܘܩܐ ܪܒܐ ܥܒܕܐ ܝܠܗ ܚܕܟܡܐ أوصاف ܩܬܢ، ܣܒܒ ܡܢܕܝܢ̈ܐ خاص ܩܕ ܒܘܫ ܥܒܕ ܠܗ ܗܩܝܬ ܕܝܗ ܗܘܝܐ واقعية تاريخية. ܘܠܘܩܐ ܒܕܘܙܘܬܐ ܕܘܙܘܬܐ، ܐܘܦ ܐܘܢܓܠܝܘܢ ܕܝܗ ܘܒܦܪܝܫܘܬܐ ܐܗܐ ܟܬܒܐ ܕܦܪܟܣܝܣ ܕܝܠܗ ܟܬܝܒܗ، ܡܚܙܘܝܐ ܝܠܗ ܩܕ ܝܗܘܐ ܚܕ ܟܬܒܐ ܬܫܥܝܬܐ ܪܒܐ ܚܝܠܢܐ، ܪܒܐ ܓܢܒܪܐ ܒܕܘܙܘܬܐ ܟܐ ܦܐܫ ܚܫܝܒܐ ܗܪ ܠܘܩܐ ܚܕ ܡܢ ܟܬܒ̈ܐ ܬܫܥܝܬܐ ܪܒܐ ܚܝܠܢ̈ܐ. ܡܛܐ ܠܢ ܣܝܪܟܘܙܐ ܘܦܝܫ ܠܢ ܬܡܐ ܬܠܬܐ ܝܘܡܢ̈ܐ. ܡܛܐ ܠܗ ܡܐܟܐ ܐܝܓܗ ܓܡܝ، ܫܘܪܐ ܠܗ ܦܫܛ ܠܗ ܡܐܟܐ، ܚܫ ܠܗ ܠܣܝܪܟܘܙܐ، ܣܝܪܩܘܙܐ ܐܡܪܘ ܠܗ، ܓܘ ܕܐܝܐ جزيرة ܕܨܩܠܝܐ ܕܐܝܛܠܝܐ ܝܠܗ ܐܝܐ، ܗܪ ܐܝ ܩܘܪܒܐ ܕجزيرة، ܡܠܛܐ ܩܘܪܒܐ ܕܣܝܪܟܘܙܐ ܝܠܗ، ܬܡܐ ܩܘܪܒܐ ܕܐܗܐ ܨܩܠܝܐ، ܐܗܐ ܡܕܝܢܬܐ ܕܣܝܪܟܘܙܐ. ܡܢ ܕܗܝܓܗ ܐܝܬ ܗܘܐ ܐܝܐ ܘܗܠ ܐܕܝܘܡ ܝܘܡܐ ܦܝܫܐ ܝܠܗ ܡܕܝܢܬܐ ܓܘܪܬܐ ܝܠܗ. ܡܛܐ ܠܢ ܠܣܝܪܩܘܣܐ ܐܡܪܐ ܝܠܗ ܠܐܟܐ. ܘܦܝܫ ܠܢ ܬܡܐ ܬܠܬܐ ܝܘܡܢ̈ܐ. ܡܢ ܬܡܐ ܛܪܐ ܠܢ، ܛܥܐ ܠܢ ܠܪܓܝܘܢ. ܪܓܝܘܢ، ܐܝܐ ܕܘܟܬܐ ܠܐܟܐ ܪܓܝܘܡ، ܪܓܝܘܡ، ܠܫܢܐ ܕܠܬܝܢܝ، ܠܫܢܐ ܐܝܛܠܢܝܐ ܐܕܝܘܡ ܗܪ ܦܝܫܐ ܝܠܗ ܐܘܦ ܐܝܐ، Reggio Calabria ܝܐܡܪܝ ܠܗ ܐܝܛܠܢܝܐ ܕܝܗ. Reggio. Okay. ܛܥܐ ܠܢ ܬܡܐ. ܒܝܘܡܐ ܐܚܪܢܐ ܡܚܐ ܠܗ ܦܘܚܐ ܕܬܝܡܢܐ، جنوبي ܗܘܐ ܠܗ، ܨܦܝܝ ܗܘܐ ܠܗ ܩܬܝܗܝ ܩܕ ܐܢܝ ܪܚܫܐ ܝܗܘܘ ܠشمال، ܚܪܒܣ ܗܘܐ ܠܗܘܢ ܩܕ ܗܘܐ ܡܢܗ ܦܘܚܐ. ܡܚܐ ܠܗ ܦܘܚܐ ܕܬܝܡܢܐ، جنوب. ܒܝܘܡܐ ܕܬܪܝ ܡܛܐ ܠܢ ܠܦܘܬܝܠܐܘܣ. ܦܘܬܝܠܐܘܣ ܠܐܟܐ، ܐܝܐ ܦܘܬܝܠܐܘܣ، ܐܕܝܘܡ ܝܘܡܐ ܦܝܫܐ ܝܠܗ، ܝܠܗ ܚܕ ܡܝܢܐ ܣܘܕܢܐ ܓܘ ܐܝܛܠܝܐ، ܦܘܬܣܘܠܝ ܩܪܝ ܠܗ ܐܕܝܘܡ ܐܝܛܠܢܝܐ، ܦܘܬܝܘܠܝ، ܐܕܝܘܡ ܝܘܡܐ ܩܪܝ ܠܗ ܐܝܛܠܢܝܐ ܦܘܬܣܘܠܝ. ܚܝܫܚ ܬܡܐ ܐܚܢܢ ܡܐܟܐ ܐܝܬܢ ܓܙܪܬܐ، ܐܢܝ ܓܙܪܝܬ̈ܐ ܣܘܪ̈ܝܐ ܕܝܬܘܢ ܒܚܙܝܐ ܠܐܟܐ، ܐܝܬܢ ܟܦܪܝ، ܒܠܟܐ ܫܡܥܝܬܘܢ ܒܘܬ ܓܙܪܬܐ ܕܟܦܪܝ، ܟܐ ܥܒܕܝ ܓܘܗ مسابقات ܡܢܕܝܢ̈ܐ، ܟܐ ܥܒܕܝ ܨܚܝ ܡܐܟܐ ܠܕܐܝܐ جزيرة ܟܦܪܝ. ܚܝܫܚ ܐܚܢܢ ܫܢܬܐ ܕ70 ܘ، ܚܝܫܚ ܣܦܪܐ ܕܗܘ ܡܕܪܫܬܐ ܕܝܢ، ܩܡ ܬܡܐ ܡܐܟܐ، ܒܒܨ ܚܝܫܚ ܗܘܐ ܠܐܟܐ ܡܐܟܐ ܬܝܒ ܠܢ ܓܘ ܓܡܝ ܚܫܠܢ. ܐܝܬ ܗܘܐ ܐܘܦ helicopter ܒܚܫܒܐ ܝܘܚ، helicopter ܗܕܟܐ ܒܘܫ ܛܝܡܐ ܝܗܘܐ، ܓܘ ܓܡܝ، ܚܫܠܢ ܬܡܐ، ܐܝܬܠܢ ܫܟܠ ܬܡܐ ܓܘ ܕܐܝ جزيرة ܟܦܪܝ. ܪܒܐ ܫܦܝܪܬܐ جزيرة ܝܠܗ ܘܪܒܐ سواح ܟܐ ܗܘܝ ܐܙܠܝ ܬܡܐ. ܐܝܬܢ ܚܘܬܗ ܚܕ ܓܒܐ، ܚܕ ܗܕܟܐ ܚܛܘܪܐ ܝܠܗ ܗܘܝܬܐ ܓܙܪܬܐ، ܡܢ ܚܕ ܓܒܐ ܕܐܝܟ مغارة ܦܬܝܚܬܐ ܗܕܟܐ، ܝܘܪܐ ܒܠܡܐ ܝܘܪܝ ܓܘܗ ܓܘ ܕܗܝ مغارة، ܐܝܓܗ ܡܢ ܕܥܒܪ ܐܢܫܐ ܬܡܐ ܣܒܒ ܕܝܠܗ ܚܫܟܐ، ܓܘ ܡܝ̈ܐ ܐܢܫܐ ܒܚܙܐ ܥܡܩܐ، ܚܙܐ ܓܢܘܢ̈ܐ، ܡܢܘ ܪܒܐ ܣܘܕܢܐ ܚܕ ܪܢܓܐ ܫܦܝܪܐ. المهم، ܡܛܐ ܠܗܘܢ ܓܘ ܕܐܝܐ ܦܘܬܣܘܠܝ، ܠܐܟܐ ܐܗܐ ܦܘܬܣܘܠܝ ܝܗܘܐ ܡܝܢܐ ܐܚܪܝܐ. ܪܘܡܐ ܠܝܬ ܗܘܐ ܠܗ ܡܝܢܐ ܕܓܢܗ، ميناء ܕܓܢܗ، ܐܝܐ ܦܘܬܣܘܠܝ ܝܗܘܐ، ܡܐܟܐ ܐܚܪܢܐ ܓܪܓ ܨܠܝ ܗܘܐ، ܐܚܪܢܐ ܓܡܝ ܠܝܬܢ ܐܚܪܢܐ، ܓܪܓ ܠܒܪܙܐ ܐܙܠܝ ܗܘܐ ܩܕ ܡܛܝ ܗܘܐ ܠܪܘܡܐ. ܩܘܪܒܐ ܝܠܗ ܚܕ 70 كيلومتر ܝܠܗ جنوب ܕܪܘܡܐ ܝܐ. Okay. ܡܛܐ ܠܢ ܠܦܘܛܝܐܠܘܣ. ܬܡܐ ܡܘܫܟܚ ܠܢ ܐܚܘܢܘ̈ܬܐ. ܚܙܐ ܠܗܘܢ ܬܡܐ ܟܪ̈ܣܛܝܢܐ. ܘܦܘܪܦܠ ܠܗܘܢ ܒܝܢ ܦܝܫܚ ܗܘܐ ܠܟܣܠܝܗܝ ܫܒܥܐ ܝܘܡܢ̈ܐ. ܡܒܝܘܢܐ ܐܚܪܢܐ ܨܠܐ ܠܗܘܢ، ܗܘ ضابط ܝܗܒܠ ܠܗ ܩܐ ܦܘܠܘܣ ܐܙܕܘܬܐ ܩܕ ܡܨܐ ܦܐܫ. ܘܚܪܬܐ ܦܩܠܗ ܩܕ ܐܬܐ ܠܪܘܡܐ. ܒܚܪܬܐ ܙܝܠ ܠܢ ܠܪܘܡܐ، ܫܡܥ ܠܗܘܢ ܚܕܟܡܐ ܐܚܘܢܘ̈ܬܐ ܬܡܐ ܓܘ ܪܘܡܐ ܕܒܐܬܝܐ ܝܘܚ ܗܘܐ، ܦܠܝܛ ܠܗܘܢ ܠܐܘܪܚܢ ܗܠ ܫܘܩܐ ܕܟܐ ܦܐܫ ܩܪܝܐ ܐܦܝܘܣ. ܐܦܝܘܣ ܫܘܩܐ ܠܐܟܐ ܕܘܠ ܟܬܝܒܐ Market of Appius، Foro di Appio ܝܐܡܪܝ ܠܗ ܕܘ ܐܝܛܠܢܝܐ. Forum Appius. Okay. Forum ܝܥܢܝ ܫܘܩܐ، ܝܥܢܝ ܕܘܟܬܐ ܗܕܟܐ. ܕܐܝܐ ܗܕܟܐ ܕܝܗ ܐܝܐ Forum، ܐܝܐ ܐܗܐ ܫܘܩܐ ܕܚܪܬܐ ܗܘܐ ܠܗ ܩܕܡܬܐ ܠܐ ܝܗܘܐ ܫܡܗ Forum، ܒܬ ܚܙܝܬܘܢ ܝܗܘܐ ܡܘܕܝ ܝܗܘܐ ܫܡܐ ܕܐܗܐ ܓܘ ܐܘܣܟܣ ܥܒܕܝ ܕܝܢ Forum، ܗܐ؟ Coop Forum، ܐܘ Coop Forum. Coop Forum، COOP، ܝܠܗ ܗܢܐ ܡܟܪܝܬܐ ܕ cooperative forum، ܝܥܢܝ الأسواق التعاونية، ܡܥܢܝܐ ܝܠܗ Coop Forum، ܗܐ. أسواق التعاون ܠܫܢܐ ܠܬܝܢܝ ܝܠܗ ܗܠܒܬ. ܡܘܬܒܢ ܐܝܐ شركة ܝܠܗ ܕܐܝܐ ܡܘܬܝܬܘܢ ܠܗ ܪܒܐ ܫܡܢ̈ܐ ܕܚܝܡܬܝ ܠܬܝܢܝ، ܝܘܢܢܝ، ܝܢ ܝܘܪܘܦܢܝܐ شركات ܘܡܢܕܝܢ̈ܐ. Coop Forum، cooperative forum، ܝܥܢܝ أسواق التعاونية ܫܡܗ. ܠܐ، ܐܘ Consum ܠܐ، ܚܕ ܡܢܕܝ ܐܚܪܢܐ، ܚܕ شركة ܐܚܪܬܐ ܝܠܗ. ܐܝܐ Coop Forum، ܐܝܐ شركة Coop Forum ܕܐܝܬܠܢ أسواق، ܫܡܗ Coop Forum، cooperativa forum ܝܠܗ. Okay. ܝܥܢܝ أسواق. ܦ forum ܝܥܢܝ سوق. ܐܝܓܗ ܓܘ سوق، ܫܘܩܐ ܠܐ ܝܗܘܐ ܐܚܟܝ ܙܒܢܐ ܙܒܘܢܐ، ܐܝܓܗ ܫܘܩܐ ܕܪ̈ܗܘܡܝܐ. ܐܝܢܐ ܝܗܘܐ ܕܘܟܐ ܕܬܓܪܘܬܐ ܝܗܘܐ، ܐܝܢܐ ܕܘܟܐ ܕܬܢܐ ܝܗܘܐ ܙܐ ܕأعمال فنية ܘܕشعر ܝܥܒܕܝ ܓܘܗ ܬܡܐ ܓܡܥܝ ܗܘܘ ܘܕܝܘܠܦܢܐ، ܗܪ ܐܝܟ ܕܝܗܘܐ سوق العكاظ، ܒܬ ܚܙܝܬܘܢ سوق عكاظ ܘسوق ܡܘܕܝ ܝܠܗ ܝܥܒܕ ܓܘ ܒܨܪܐ ܝܥܒܕܝ ܗܘܘ ܠܗ. ܗܠ ܐܕܝܐ ܐܘܦ ܐܢܝ ܐܝܬ ܗܘܐ ܪܒܝ ܕܚܪܬܐ ܩܡ ܗܘܝ ܠܗܘܢ ܚܕ ܡܢܕܝܢ̈ܐ. ܠܐ ܝܘܢ ܕܟܪܐ ܡܘܕܝ ܝܥܒܕܝ، مهرجان سنوي ܬܡܐ ܓܘ ܒܨܪܐ، سوق المداوم. المهم. Okay. ܦܡܛܐ ܠܗܘܢ ܬܡܐ، ܐܝܐ ܕܘܟܬܐ ܕܟܐ ܫܡܗ ܩܘܪܒܐ ܕܪܘܡܐ، ܦܠܝܛ ܠܗܘܢ ܐܬܐ ܠܗܘܢ ܗܠ ܬܡܐ ܡܢ ܪܘܡܐ ܩܡܬܝܗܝ. ܐܬܐ ܠܗܘܢ ܐܚܘܢܘ̈ܬܐ ܡܫܝܚܝ̈ܐ، ܫܡܝܥܐ ܝܗܘܘ ܩܕ ܒܐܬܝܐ ܝܗܘܘ. ܦܠܝܛ ܠܗܘܢ ܠܐܘܪܚܢ ܗܠ ܫܘܩܐ ܕܟܐ ܦܐܫ ܩܪܝܐ ܐܦܝܘܣ، ܘܚܕܟܡܐ ܐܚܪ̈ܢܐ ܐܬܐ ܠܗܘܢ ܥܡܢ ܗܠ ܬܠܬܐ ܚܢܘ̈ܬܐ، ܬܠܬܐ ܚܢܘ̈ܬܐ، three inn، ܠܐܟܐ ܐܡܪܐ، three inns، ܬܠܬܐ ܚܢܘ̈ܬܐ، ܚܢܐ، ܩܡܬܐ ܚܢܐ ܝܗܘܐ ܡܢ ܓܒܐ ܕhotel. ܚܢ ܓܘܪܬܐ ܟܐ ܗܘܝܐ ܗܘܐ، ܒܢܝܢܐ ܐܚܢܢ ܐܝܬ ܗܘܐ ܠܢ ܓܘ ܟܪܟܘܟ ܕܗܠܐ ܦܝܫܐ ܝܗܘܐ، ܚܕ ܡܢ ܕܐܢ ܚܢ̈ܐ، ܕܟܪܐ ܒܒܝ ܫܢܬܐ ܕ50 ܡܢ ܦܠܝܛ ܠܗ ܩܬܗ ܣܟܪܦ ܚܢܐ ܡܢ ܡܙܕܐ ܕܟܘܡܦܢܝܐ ܕشركة ܙܒܢ ܪܒܐ ܡܢܕܝܢ̈ܐ، ܕܒܩ ܠܗ ܗܘ ܚܢ، ܚܢ ܬܠܝܚܬܐ ܝܗܘܐ، ܚܢ ܝܗܘܐ ܗܘܐ ܠܗ ܕܪܬܐ ܓܘܪܬܐ، ܘܚܕܟܡܐ ܐܘܬܓ̈ܐ ܝܗܘܐ ܚܕܪ̈ܘܢܐ، ܬܠܝܚܐ ܝܗܘܐ ܐܘܬܓ̈ܐ ܟܠܗ ܦܝܫܬܐ ܝܗܘܐ ܩܕ ܡܬܝ ܠܗܘܢ ܬܡܐ ܐܢ ܡܢܕܝܢ̈ܐ. ܐܚܪܢܐ ܐܝܬ ܗܘܐ ܦܪܙܠܐ ܡܪܙܠܐ ܘengine ܕܐܘܬܘܡܘܒܝܠ ܚܕܬܐ ܓܘ ܕܐܢ ܕܐܢܐ ܕܝܗܘܐ ܥܬܝܩܐ ܡܘܕܝܠ ܕܝܗ ܟܠܗ ܥܒܝܕܐ ܠܗܘܢ ܫܢܬܐ ܕ49، 50 ܝܗܘܐ. ܗܘ ܣܟܪܦ ܩܕܡܝܐ ܕܥܒܝܕ ܠܗ IPC ܓܘ ܟܪܟܘܟ، شركة النفط ܕܐܢܐ ܫܩܝܠܐ ܠܗ ܒܒܝ ܡܣܒܒ ܝܕܥܝ ܗܘܐ ܚܕܟܡܐ ܡܢ ܕܐܢܝ ܓܣܢܝ̈ܐ ܦܠܝܚܐ ܝܗܘܐ ܩܐ 25 ܫܢ̈ܐ ܣܝܩ ܓܘ شركة النفط ܡܢ تأسيس ܕܝܗ ܫܢܬܐ ܕ27. ܐܝܬ ܠܝ ܚܕܟܡܐ ܘܪܩܐ ܕܝܢܐ ܟܬܝܒܐ recommendation ܐܝܡܢ ܕܚܕ ܗܘ ܐܢܓܠܣܢܝܐ ܝܐܙܠ ܗܘܐ ܩܕ ܗܘ ܕܐܬܝܐ ܫܘܦܗ، ܟܬܝܒܐ recommendation ܠܐ ܕܝܕ ܡܨܠܝܐ ܓܘ computer. ܚܕ تاريخ ܝܢܐ ܐܢ ܕܫܢܬܐ ܕ25، ܐܡܪܢ، 28، ܒܟܬܒܐ ܐܡܪܐ، George is very good driver، ܠܡܕ I recommended him to ܐܢ ܕܚܕ ܩܕ ܐܢ ܗܘ ܕܐܬܐ ܫܩܠ ܒܗܘ ܥܒܕ ܠܗ ܣܝܩܐ ܩܬܗ. المهم، ܐܢܓܠܣܢܝܐ. ܐܢܝ ܝܗܘܐ ܐܚܪܢܐ ܥܕܢܐ ܣܗܕܐ ܘܡܪ̈ܘܬܐ. ܚܕܟܡܐ ܐܬܐ ܠܗܘܢ ܥܡܢ ܗܠ ܬܠܬܐ ܚܢܘ̈ܬܐ ܕܘܟܬܐ. ܐܝܡܢ ܕܚܙܝܐ ܠܗ ܦܘܠܘܣ ܫܘܒܚ ܠܗ ܠܐܠܗܐ ܘܫܩܠ ܠܗ ܠܒܐ. ܦܘܠܘܣ ܕܫܩܠ ܠܗ ܡܚܙܐ ܠܗ ܗܘ ܕܘܢ ܐܬܝ ܟܪܣܛܝܢ̈ܐ ܠܩܡܬܗ ܬܡܐ، ܫܩܠ ܠܗ ܠܒܐ ܫܘܒܚ ܠܗ ܠܐܠܗܐ. ܟܕ ܡܛܐ ܠܢ ܪܘܡܐ، ܦܘܠܘܣ ܦܝܫ ܠܗ ܫܒܝܩܐ ܕܥܡܪ ܗܘܐ ܒܢܘܫܗ ܬܚܘܬ ܢܛܘܪܘܬܐ ܕܚܕ ܕܚܫܐ. ܦܘܠܘܣ ܐܝܡܢ ܡܛܐ ܠܗܘܢ ܪܘܡܐ، ܐܚܪܢܐ سجناء ܟܠܗ ܩܡ ܠܒܠܝ ܠܗܘܢ سجن ܩܡܬܐ، ܙܠܡܝ ܠܗܘܢ ܩܐ سجن ܬܡܐ. ܐܝܢܐ ܦܘܠܘܣ ܣܒܒ ܠܐ ܝܗܘܐ مجرم، ܐܝܢܐ ܓܢܗ ܛܠܝܒܐ ܝܗܘܐ ܩܕ ܐܢܐ، ܗܘ ضابط ܩܡ ܡܬܝ ܠܗ ܚܕ ܕܘܟܬܐ ܓܘ ܚܕ ܒܝܬܐ ܙܥܘܪܐ، ܘܐܚܟܝ ܚܕ حرس ܐܝܬ ܗܘܐ. طبعا حرس ܫܚܠܦܝ ܗܘܘ حراس، ܩܕ ܢܛܪܝ ܗܘܘ. ܡܢ ܒܬܪ ܬܠܬܐ ܝܘܡܢ̈ܐ ܩܪܐ ܠܗ ܦܘܠܘܣ ܠܪ̈ܫܢܐ ܕܝܗܘܕܝ̈ܐ. ܐܝܬ ܗܘܐ ܠܗ حرية ܡܨܐ ܗܘܐ ܩܪܝ ܗܘܐ ܗܡܙܡ ܗܘܐ. ܩܪܐ ܠܗ ܪ̈ܫܢܐ ܕܝܗܘܕܝ̈ܐ ܓܘ ܪܘܡܐ. ܘܐܝܡܢ ܓܡܝܥ ܠܗܘܢ ܐܡܝܪܗ ܐܠܝܗܝ: ܐܢܫ̈ܐ ܐܚܘܢܘ̈ܬܝ، ܐܘܦ ܕܐܢ ܠܐ ܝܘܢ ܥܒܝܕܐ ܡܢܕܝ ܕܪܩܘܒܠ ܛܝܦܢ ܘܥܕܬ ܕܐܒܗ̈ܬܢ، ܦܝܫ ܠܝ ܕܒܝܩܐ ܐܣܝܪܐ ܓܘ ܐܘܪܫܠܡ ܘܣܘܦܝܐ ܠܪ̈ܗܘܡܝܐ. ܐܢܝ ܩܡ ܣܚܣܝ ܠܝ ܘܒܥܐ ܠܗܘܢ ܕܫܪܝ ܗܘܘ ܠܝ، ܣܒܒ ܠܐ ܡܘܫܟܚ ܠܗܘܢ ܒܝܝ ܥܠܬܐ ܚܫܚܬܐ ܠܡܘܬܐ. ܐܝܢܐ ܐܝܡܢ ܕܩܝܡ ܠܗܘܢ ܝܗܘܕܝ̈ܐ ܘܡܘܠܝܨ ܠܗܘܢ ܐܠܝ، ܣܒܒ ܒܥܐ ܠܗܘܢ ܩܛܠܝ ܠܝ ܒܬܟܪܐ ܝܬܘܢ، ܛܠܒ ܠܝ ܕܦܝܫܢ ܕܝܢܐ ܒܝܕ ܩܝܣܪ. ܠܐ ܚܫܒܝܬܘܢ ܐܬܝܐ ܝܘܢ، ܐܝ ܪܒܐ مهم ܝܠܗ. ܠܐ ܚܫܒܝܬܘܢ ܐܬܝܐ ܝܘܢ ܕܗܡܙܡܢ ܕܪܩܘܒܠ ܕܐܘܡܬܝ. ܠܐ ܝܘܢ ܐܬܝܐ ܫܟܢ ܥܠ ܝܗܘܕܝ̈ܐ، ܘܐܦܢ ܝܗܘܕܝ̈ܐ ܩܡ ܡܠܝܨܝ ܠܝ ܒܢܝ̈ ܐܘܡܬܝ، ܘܒܥܐ ܠܗܘܢ ܩܛܠܝ ܠܝ، ܐܢܐ ܠܐ ܛܠܒ ܠܝ ܕܐܬܢ ܟܣ ܩܝܣܪ ܩܕ ܫܟܢ، ܣܒܒ ܚܕܟܡܐ ܗܕܟܐ ܫܥܒܝ ܝܬܘܢ، ܐܗܐ ܗܘ ܚܫܠ ܬܡܐ ܩܕ ܫܟܐ ܥܠܢ ܝܗܘܕܝ̈ܐ ܟܣ ܩܝܣܪ ܟܣ ܡܠܟܐ. ܠܐ ܚܫܒܝܬܘܢ ܐܬܝܐ ܝܘܢ ܩܕ ܫܟܢ، ܕܗܡܙܡܢ ܕܪܩܘܒܠ ܐܘܡܬܝ. ܒܘܬ ܐܗܐ ܩܪܐ ܠܝ ܐܠܘܟܘܢ ܕܚܙܢܘܟܘܢ ܗܡܙܡܢ ܥܡܘܟܘܢ، ܣܒܒ ܥܠ ܗܝܒܝ ܕܝܣܪܝܠ ܐܢܐ ܦܝܫܐ ܝܘܢ ܐܣܝܪܐ ܒܐܗܐ ܫܫܠܬܐ. ܠܗܝܒܝ ܕܝܣܪܝܠ، ܗܝ ܗܝܒܝ ܕܝܣܪܝܠ ܐܝܬ ܗܘܐ ܠܗ ܒܐܬܝܬܐ ܕܡܫܝܚܐ ܦܪܘܩܐ. ܐܢܐ ܒܘܬ ܕܐܝܢ ܗܝ ܗܝܒܝ ܒܥܝܢ ܡܙܢ ܩܬܘܟܘܢ. ܐܝܢܐ مع الأسف ܒܢܝ̈ ܐܘܡܬܝ ܦܠܝܛ ܠܗܘܢ ܓܫܡܐ، ܒܢܘܢ̈ܐ ܕܓܫܡܐ، ܘܠܐ ܩܒܠ ܠܗܘܢ ܐܗܐ ܡܢܕܝ. ܐܝܐ ܡܥܢܝܐ. ܦܒܥܝܢ ܡܕܥܢܘܟܘܢ ܩܕ ܠܐ ܚܫܒܝܬܘܢ ܐܢܐ ܐܬܝܐ ܕܪܩܘܒܠ ܐܘܡܬܝ. ܐܘܟܝ. ܣܘܕܢܐ ܗܡܙܡܢ ܦܘܠܘܣ. ܘܐܢܝ ܓܘܘܒ ܠܗܘܢ: ܠܐ ܝܘܚ ܩܘܒܠܐ ܟܬܒܐ ܡܢ ܝܗܘܕ ܒܘܬ ܕܝܘܟ، ܘܠܐ ܐܢܫܐ ܡܢ ܐܚܘܢܘ̈ܬܐ ܕܐܬܝܐ ܝܠܗ ܡܢ ܬܡܐ ܡܘܚܒܪܐ ܝܠܗ ܝܢ ܗܘܡܙܡܐ ܝܠܗ ܡܢܕܝ ܒܝܫܐ ܒܘܬ ܕܝܘܟ. ܐܝܢܐ ܐܚܢܢ ܒܒܥܝܐ ܝܘܚ ܕܫܡܥܚ ܡܢܘܟ ܐܢܬ ܡܘܕܝ ܒܚܫܒܐ ܝܘܬ، ܣܒܒ ܒܝܕܥܝܐ ܝܘܚ ܒܟܠ ܕܘܟܐ ܐܢܫ̈ܐ ܗܡܙܘܡܐ ܝܢܐ ܕܪܩܘܒܠ ܕܐܗܐ ܝܘܠܦܢܐ. ܐܝ ܕܘܠܗ ܡܕܘܝܢ ܝܗܘܕܝ̈ܐ ܗܡܙܘܡܐ ܕܪܩܘܒܠ ܕܐܗܐ ܝܘܠܦܢܐ ܕܐܢܬ ܝܘܬ ܝܥܢܝ ܡܫܝܚܝܘܬܐ. ܣܘܙܓܪ ܠܗܘܢ ܓܡܥܝ ܗܘܘ ܥܡܗ ܚܕ ܝܘܡܐ. ܘܐܬܐ ܠܗܘܢ ܟܣܠܗ ܚܕ ܡܢܝܢܐ ܓܘܪܐ ܐܝܟܐ ܕܫܪܝܐ ܝܗܘܐ ܦܘܠܘܣ. ܡܢ ܩܕܡܬܐ ܘܗܠ ܪܡܫܐ ܗܘܡܙܡ ܠܗ ܥܡܗ ܒܘܬ ܡܠܟܘܬܐ ܕܐܠܗܐ ܘܡܘܚܙܐ ܠܗ ܐܠܗ ܣܗܕܘ̈ܬܐ ܟܕ ܡܨܒܘܛܐ ܡܢ ܢܡܘܣܐ ܕܡܘܫܐ ܘܡܢ ܢܒܝ̈ܐ ܒܘܬ ܝܫܘܥ. ܬܡܐ ܙܐ ܡܘܫܚܕ ܠܗ ܩܐ ܝܗܘܕܝ̈ܐ، ܩܡܬܐ ܝܗܘܕܝ̈ܐ ܩܪܝܐ ܠܗ ܬܡܐ. ܘܗܘܡܙܡ ܠܗ ܒܘܬ ܡܪܢ ܝܫܘܥ ܡܫܝܚܐ، ܡܘܝܐ ܠܗ ܡܢ ܟܬܒܐ ܩܕܝܫܐ ܐܝܟ ܕܥܒܕ ܠܗ ܟܠ ܕܘܟܐ ܕܝܗܘܐ ܪܚܝܫܐ. ܐܘܦ ܟܕ ܗܘ ܝܗܘܐ ܝܚܣܪ، ܝܗܘܐ سجن، ܐܝܢܐ ܐܝܬ ܗܘܐ ܠܗ ܐܙܕܘܬܐ ܩܕ ܡܨܝ ܗܘܐ ܚܙܝ ܗܘܐ ܐܢܫ̈ܐ ܐܚܟܝ ܗܡܫܐ ܣܪܝ ܗܘܐ ܥܠ ܚܕܐ ܫܫܠܬܐ ܘܐܝܬ ܗܘܐ حرس ܡܢܗ. ܚܕܟܡܐ ܡܢܝܗܝ ܗܘܡܢ ܠܗܘܢ ܒܡܢܕܝ ܕܐܡܝܪܗ، ܚܕܟܡܐ ܗܘܡܢ ܠܗܘܢ ܡܢ ܕܐܢܝ ܝܗܘܕܝ̈ܐ ܬܡܐ. ܐܝܢܐ ܐܚܪ̈ܢܐ ܠܐ ܗܘܡܢ ܠܗܘܢ. ܠܐ ܣܘܙܓܪ ܠܗܘܢ ܡܘܕܠܐ ܘܦܠܝܛ ܠܗܘܢ ܡܢ ܒܬܪ ܕܦܘܠܘܣ ܐܡܝܪܗ ܐܢܝ ܗܡܙܡܢ̈ܐ. ܚܕܟܡܐ ܡܢܝܗܝ ܗܘܡܙܡ ܠܗܘܢ، ܐܡܝܪܗܘܢ ܕܘܙ، ܚܕܟܡܐ ܐܡܝܪܗܘܢ ܠܐ، ܠܐ، ܕܘܙ، ܐܝܐ ܠܝܬ ܗܕܟܐ ܡܢܕܝ، ܐܚܢܢ ܝܗܘܕܝ̈ܐ ܓܪܓ ܦܝܫܐ ܘܠܐ ܝܕܥܢ ܡܘܕܝ ܚܬܡ. ܘܦܠܝܛ ܠܗܘܢ ܐܝܡܢ ܕܗܡܙܡ ܠܗ، ܐܡܝܪܗ ܐܢܝ ܗܡܙܡܢ̈ܐ. ܐܢܝ ܗܡܙܡܢ̈ܐ ܐܚܪ̈ܝܐ ܝܢܐ، ܝܥܢܝ ܐܗܐ ܝܠܗ ܡܡܠܠܐ ܐܚܪܝܐ ܕܦܘܠܘܣ ܫܠܝܚܐ، ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ. ܐܝܢܐ ܗܠܒܬ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܥܒܕ ܠܗ ܦܘܠܘܣ ܬܡܐ، ܘܕܐܟܝ ܡܝܬ ܠܗ ܗܘ ܘܫܡܥܘܢ ܟܐܦܐ ܐܝܟ ܕܟܐ ܬܢܝ ܓܘ ܪܗܘܡܐ ܝܢܐ ܬܪܘܝܗܝ ܡܝ̈ܬܐ ܘܐܝܬ ܠܗܘܢ ܥܘܡܪ̈ܢܐ ܬܡܐ، ܠܐ ܝܢܐ ܟܬܝܒܐ ܠܐܟܐ. ܐܝܢܐ ܐܢܝ ܝܢܐ ܗܡܙܡܢ̈ܐ ܐܚܪ̈ܝܐ. ܒܬܪ ܕܫܡܥ ܠܗܘܢ ܐܢܝ ܗܡܙܡܢ̈ܐ ܕܦܘܠܘܣ ܒܐܡܪܐ، ܦܠܝܛ ܠܗܘܢ ܗܢ ܝܗܘܕܝ̈ܐ ܡܢ ܬܡܐ. ܚܕ ܣܗܡܐ ܗܘܡܢ ܠܗܘܢ، ܚܕ ܣܗܡܐ ܠܐ ܗܘܡܢ ܠܗܘܢ. ܐܘܟܝ. ܡܘ ܐܡܝܪܗ ܦܘܠܘܣ؟ ܐܡܝܪܗ ܩܬܝܗܝ: ܫܪܝܪܐܝܬ ܗܘܡܙܡ ܠܗ ܪܘܚܐ ܕܩܘܕܫܐ ܠܒܒܘ̈ܬܘܟܘܢ ܒܝܕ ܐܫܥܝܐ ܢܒܝܐ ܒܐܡܪܐ: ܣܐ ܠܟܣ ܕܐܗܐ ܛܝܦܐ ܘܐܡܘܪ ܐܠܝܗܝ: ܫܡܥܐ ܒܬ ܫܡܥܝܬܘܢ ܘܠܐ ܦܪܡܝܬܘܢ، ܚܙܝܐ ܒܬ ܚܙܝܬܘܢ ܘܠܐ ܝܕܥܝܬܘܢ. ܣܒܒ ܚܠܡ ܠܗ ܠܒܐ ܕܐܗܐ ܛܝܦܐ، ܘܢܬܝܬ̈ܐ ܝܘܩܪܢ ܠܗܘܢ ܡܢ ܠܫܡܥܐ، ܘܟܡ ܠܗܘܢ ܥܝܢܝ̈ܗܝ ܕܠܐ ܚܙܝ ܒܥܝܢܝ̈ܗܝ ܘܫܡܥܝ ܒܢܬܝܬ̈ܝܗܝ ܘܦܪܡܝ ܒܠܒܝܗܝ ܘܕܥܪܝ ܠܟܣܠܝ ܕܒܣܡܢ ܠܗܘܢ. ܚܕ ܒܬ ܐܡܪ: ܐܝ ܕܘܠܗ ܐܠܗܐ ܥܒܝܕܐ ܠܗ ܒܝܗ، ܝܥܢܝ ܠܝܬ ܠܗܘܢ ܓܢܗܐ. ܠܐ، ܠܐ ܝܠܗ ܕܐܠܗܐ. ܐܝܢܐ ܒܝܕܥܝܐ ܝܗܘܐ ܐܫܥܝܐ، ܐܠܗܐ ܡܘܕܥ ܠܗ ܩܕ ܗܕܟܐ ܒܬ ܥܒܕܝ ܝܗܘܕܝ̈ܐ. ܠܐ ܝܗܘܐ ܕܐܠܗܐ ܒܥܝ ܗܘܐ ܗܕܟܐ، ܩܡ ܥܒܕ ܠܗܘܢ ܩܕ ܗܕܟܐ ܥܒܕܝ. ܠܐ. ܐܝܢܐ ܗܕܟܐ ܒܬ ܥܒܕܝ ܡܣܒܒ ܒܬ ܗܘܝ ܒܘܫ ܐܣܝܪ̈ܐ ܒܥܕܬܐ ܕܐܢܫܐ، ܒܝܘܠܦܢܐ ܐܢܫܝܐ ܕܒܒܘ̈ܬܝܗܝ، ܣܦܝܢܘܬܐ ܥܡܝܬܐ ܡܠܬܝܬܐ ܕܝܗܝ ܒܘܫ ܙܘܕܐ ܡܢ ܗܡܙܡܢ ܕܡܪܝܐ ܐܠܗܐ ܘܡܪܢ ܝܫܘܥ ܡܫܝܚܐ. ܦܕܒܪ ܠܗܘܢ ܠܒܘ̈ܬܐ، ܡܘܩܫܝ ܠܗܘܢ ܐܝܟ ܕܥܒܕ ܠܗܘܢ ܒܥܡ ܡܪܢ ܝܫܘܥ ܡܫܝܚܐ ܙܐ. ܦܦܘܠܘܣ ܕܘܠܗ ܐܢܝ ܡܝܐ ܩܬܝܗܝ ܡܙܒܛܬܐ ܒܐܡܪܐ: ܐܗܐ تصرف ܕܝܘܟܘܢ ܕܘܠܗ ܐܡܝܪܐ ܒܣܘ ܐܠܗܐ ܡܘܕܥܐ، ܓܪܓ ܫܩܠܝܬܘܢ ܗܘܐ ܦܝܕܐ ܡܢܗ، ܓܪܓ ܝܬܘܢ درس. ܕܥܝܡܘܢ ܗܕܟܐ، ܐܕܝܐ ܦܘܪܩܢܐ ܕܐܠܗܐ ܦܝܫܠܗ ܫܘܕܪܐ ܠܐܡܘ̈ܬܐ ܘܐܢܝ ܒܬ ܡܨܝܬܝ. ܒܣ ܕܥܝܡܘܢ ܩܕ ܡܢ ܒܬܪ ܕܐܚܬܘܢ ܝܬܘܢ ܐܚܬܘܢ ܡܢ ܒܢܘܢ̈ܐ ܘܣܠܣܠܐ ܕܐܒܪܗܡ، ܒܢܘܢ̈ܐ ܕܢܒܝ̈ܐ، ܠܐ ܝܬܘܢ ܒܩܒܠܐ ܐܗܐ، ܡܢ ܐܕܝܐ ܒܬ ܦܐܫ ܡܘܟܪܙܐ ܩܐ ܐܡܘ̈ܬܐ ܐܘܦ ܓܘ ܪܗܘܡܐ، ܐܝܟ ܕܥܒܕ ܠܗ ܕܘܟܢ̈ܐ ܐܚܪ̈ܢܐ، ܩܐ ܐܡܘ̈ܬܐ ܩܐ ܠܐ ܝܗܘܕܝ̈ܐ. ܘܐܢܝ ܒܬ ܡܨܝܬܝ، ܒܬ ܩܒܠܝ ܠܗ. ܡܢ ܒܬܪ ܕܗܘܡܙܡ ܠܗ ܦܘܠܘܣ ܗܕܟܐ، ܦܠܝܛ ܠܗܘܢ ܝܗܘܕܝ̈ܐ ܘܫܘܪܐ ܠܗܘܢ ܒܕܪܫܐ ܒܝܠ ܓܢܝܗܝ. ܦܝܫܠܗ ܬܡܐ ܦܘܠܘܣ ܬܪܬܝ ܫܢ̈ܐ ܓܘ ܒܝܬܐ ܕܕܒܝܩ ܗܘܐ ܒܐܓܪܐ ܒܚܩܐ. ܬܪܝ ܫܢ̈ܐ ܦܝܫܠܗ. ܘܟܐ ܩܒܠ ܗܘܐ ܠܟܠ ܐܢܫܐ ܕܐܬܝ ܗܘܐ ܠܟܣܠܗ، ܟܐ ܡܟܪܙ ܗܘܐ ܐܠܝܗܝ ܡܠܟܘܬܐ ܕܐܠܗܐ ܘܡܠܦ ܗܘܐ ܒܘܬ ܡܪܢ ܝܫܘܥ ܡܫܝܚܐ ܓܠܝܐܝܬ ܘܕܠܐ ܡܟܠܝܬܐ. ܐܢܝ ܝܢܐ ܗܡܙܡܢ̈ܐ ܐܚܪ̈ܝܐ ܒܝܗ ܚܬܡܐ ܝܠܗ ܐܗܐ. ܐܝܟ ܬܢܝܬ ܒܚܙܝܐ ܝܘܚ، ܐܢܫܐ ܕܝܠܗ ܒܩܪܝܐ ܒܚܙܝܐ ܒܐܡܪܐ، ܐܝܟ ܬܢܝܬ ܐܗܐ ܟܬܒܐ ܠܐ ܝܠܗ ܚܬܝܡܐ ܗܠܐ. ܠܐ، ܦܬܝܚܐ، ܠܐ ܝܠܗ ܒܐܡܪܐ ܚܪܬܐ ܡܘ ܗܘܐ ܠܗ ܦܘܠܘܣ، ܡܘ ܠܐ ܗܘܐ ܠܗ، ܦܝܫܠܗ ܩܛܝܠܐ، ܦܝܫܠܗ ܡܘܥܒܕ ܠܗ، ܐܚܟܝ ܒܐܢܝ ܗܡܙܡܢ̈ܐ. ܚܕ ܣܗܡܐ ܡܢ ܦܫܩܢ̈ܐ ܒܐܡܪܐ ܝܢܐ، ܡܚܨܘܨܢ ܠܘܩܐ ܥܒܕ ܠܗ ܗܕܟܐ ܗܠܒܬ ܒܓܠܝܢܐ ܕܪܘܚܐ ܕܩܘܕܫܐ، ܦܐܫ ܡܣܒܒ ܡܘ، ܣܒܒ ܐܚܪܢܐ ܦܬܝܚܬܐ ܝܠܗ ܐܕܝܐ، ܪܘܚܐ ܕܩܘܕܫܐ ܕܫܪܐ ܠܗ ܠܬܠܡܝ̈ܕܐ، ܘܫܘܪܐ ܠܗܘܢ ܣܗܕ̈ܐ ܩܡ ܒܝܕ ܪܘܚܐ ܕܩܘܕܫܐ ܗܘܡܙܡ ܠܗܘܢ ܘܦܪܣ ܠܗܘܢ ܐܘܢܓܠܝܘܢ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܓܘ ܡܠܬ̈ܐ، ܘܫܘܪܐ ܠܗ ܐܗܐ ܕܪܐ ܚܕܬܐ، ܕܡܪܢ ܝܫܘܥ ܡܫܝܚܐ ܒܝܕ ܪܘܚܐ ܕܩܘܕܫܐ ܒܦܠܚܐ ܝܠܗ. ܐܝܡܢ ܕܝܗܘܐ ܗܘ ܐܝܟ ܕܐܡܝܪܗ ܩܐ ܬܠܡܝ̈ܕܗ، ܐܢܐ ܡܢܘܟܘܢ ܝܘܢ، ܐܝܢܐ ܐܝܡܢ ܕܐܙܠܢ ܒܬ ܫܕܪܢ ܩܬܘܟܘܢ ܚܕ ܗܝܪܢܐ ܐܚܪܢܐ، ܚܕ ܣܢܕܢܐ ܐܚܪܢܐ، ܚܕ ܦܪܩܠܝܛܐ ܐܚܪܢܐ، ܗܘ ܒܬ ܗܘܐ ܥܡܘܟܘܢ ܗܠ ܚܪܬܐ. ܦܒܘܬ ܕܐܗܐ ܒܐܡܪܐ ܝܢܐ ܐܚܪܢܐ ܦܬܝܚܬܐ ܝܠܗ ܐܕܝܐ، ܐܕܝܐ ܪܘܚܐ ܕܩܘܕܫܐ ܝܠܗ ܡܢ ܕܗܘ ܝܘܡܐ ܗܠ ܐܕܝܘܡ، ܗܠ ܝܘܡܐ ܕܐܬܐ ܡܪܢ ܝܫܘܥ ܡܫܝܚܐ ܓܗܐ ܬܪܝ، ܦܠܚܐ ܒܐܢܫ̈ܐ ܡܗܘܡܢ̈ܐ. ܠܐ ܚܫܒܝܬܘܢ ܒܩܫ̈ܐ ܘܐܦܣܩܘܦ̈ܐ ܘܫܡܫ̈ܐ، ܠܐ. ܒܩܫ̈ܐ ܘܐܦܣܩܘܦ̈ܐ ܘܫܡܫ̈ܐ ܙܐ ܡܢܝܗܝ ܐܝܬܢ. ܘܐܝܢܐ ܒܟܠ ܐܢܫܐ، ܟܠ ܚܕ ܐܢܫܐ ܕܝܠܗ ܡܗܘܡܢܐ ܡܢ ܟܠ ܠܒܗ ܒܝܫܘܥ ܡܫܝܚܐ، ܘܕܝܠܗ ܡܘܚܒܢܐ ܕܝܫܘܥ ܡܫܝܚܐ ܘܟܐ ܟܠܫ ܗܡܙܡ ܘܐܝܬ ܠܗ ܛܢܢܐ ܘܩܝܪܬ ܩܐ ܗܝܡܢܘܬܐ ܕܝܫܘܥ ܡܫܝܚܐ، ܡܣܒܒ ܒܝܕܥܝܐ ܝܠܗ ܐܗܐ ܝܠܗ ܫܪܪܐ، ܫܪܪܐ ܐܠܗܝܐ. ܦܐ ܐܚܢܢ ܟܠܢ ܐܢ ܐܢܫ̈ܐ ܕܗܕܟܐ ܡܢ ܟܠ ܠܒܐ ܡܟܪܘܙܐ ܝܢܐ، ܗܡܙܘܡܐ ܝܢܐ، ܗܡܘܢܐ ܝܢܐ ܘܡܟܪܘܙܐ ܝܢܐ ܘܗܡܙܘܡܐ ܝܢܐ ܒܘܬ ܝܫܘܥ ܡܫܝܚܐ، ܐܝܢܐ ܐܘܦ ܐܢܝ ܡܟܡܘܠܐ، ܡܟܡܠܬܐ ܕܐܗܐ ܟܬܒܐ ܝܠܗ. ܗܠ ܕܗܘ ܝܘܡܐ ܕܐܬܐ ܡܪܢ ܝܫܘܥ ܡܫܝܚܐ ܓܗܐ ܬܪܝ ܡܢ ܫܡܝܐ. ܒܕܐܗܐ ܐܚܘܢܘ̈ܬܝ ܚܬܘ̈ܬܝ، ܦܪܩܚ ܐܗܢܐ، ܐܚܟܝ ܡܚܙܢ ܠܘܟܘܢ ܐܢܝ ܫܟܠ̈ܐ، ܐܗܐ ܕܘܟܬܐ ܗܕܟܐ، ܘܐܗܐ ܗܕܟܐ، ܘܐܗܐ ܓܘ ܪܘܡܐ، ܓܘ ܪܘܡܐ ܐܗܐ ܝܠܗ ܥܘܡܪܐ ܕܡܪܝ ܦܘܠܘܣ. ܥܒܝܕܐ ܝܢܐ ܚܕ ܥܘܡܪܐ ܓܘܪܐ ܩܐ ܡܪܝ ܦܘܠܘܣ ܫܠܝܚܐ، ܐܗܐ ܝܠܗ ܥܘܡܪܐ ܕܝܗ ܡܢ ܒܕܪ، ܗܪ ܫܡܗ ܝܠܗ ܡܪܝ ܦܘܠܘܣ ܠܒܕܪ ܡܢ ܫܘܪܐ، ܥܘܡܪܐ ܕܡܪܝ ܦܘܠܘܣ، ܐܝܬܢ ܥܘܡܪܐ ܐܚܪܢܐ ܡܪܝ ܦܘܠܘܣ ܓܘܗ ܓܘ ܪܘܡܐ، ܐܝܐ ܝܠܗ ܠܒܕܪ ܡܢ ܕܗܘ ܫܘܪܐ ܥܬܝܩܐ ܕܪܘܡܐ. ܕܚܫܒܝ ܐܢܫ̈ܐ ܩܕ ܬܡܐ ܝܗܘܐ ܚܪܬܐ ܦܝܫܠܗ ܡܚܝܐ ܪܫܗ، ܡܣܦܝܢܘܬܐ ܡܣܒܒ ܒܐܡܪܐ ܝܠܗ ܚܪܬܐ ܦܘܠܘܣ ܫܠܝܚܐ، ܪܫܗ ܩܡ ܡܚܝ ܠܗ ܒܣܝܦܐ. ܐܝܢܐ ܒܬܪ ܪܒܐ ܥܕܢܐ ܕܝܗܘܐ ܓܘ ܪܘܡܐ ܘܡܘܫܚܕ ܠܗ ܥܒܕ ܠܗ ܚܘܬܡܐ ܪܒܐ، ܘܩܡ ܠܗܘܢ ܪ̈ܗܘܡܝܐ ܚܙܐ ܠܗܘܢ ܐܘܐ ܥܒܕ ܠܗ ܪܒܐ ܗܢܐ، ܥܒܕ ܠܗ ܟܪܣܛܝܢܐ ܫܒܩܐ ܝܢܐ، ܕܝܢܐ ܕܝܗ ܕܒܒܘ̈ܬܐ، ܕܝܢܐ ܕܚܢܦܘܬܐ ܘܨܢܡ ܣܓܕܬܐ، ܚܪܬܐ ܒܕܒܩܐ ܝܢܐ ܐܓܝ ܒܐܡܪܐ ܝܢܐ ܗܘ ܫܓܘܫܝܐ ܕܥܒܕܐ ܘܡܚܝܐ ܝܢܐ ܪܫܗ ܒܣܝܦܐ. ܘܕܗܝ ܕܘܟܬܐ ܕܝܢܐ ܡܚܝܐ ܪܫܗ ܒܣܝܦܐ ܚܕܟܡܐ ܪܚܩܐ ܝܠܗ ܡܢ ܕܐܝܐ ܡܢ ܕܗܘ ܥܘܡܪܐ، ܐܝܬܢ ܚܕ ܕܝܪܐ ܓܘܪܐ ܘمزرعة ܓܘܪܬܐ ܝܠܗ ܕܐܢܝ ܪ̈ܒܢܐ ܩܕܡܝ̈ܐ ܕܓܘ ܐܝܛܠܝܐ ܕܝܗܘܐ ܡܢ ܡܨܪ ܚܫ ܠܗܘܢ، ܐܘܦ ܬܡܐ ܡܣܒܒ ܪܒܢܘܬܐ ܓܘ ܡܫܝܚܝܘܬܐ ܓܘ ܡܨܪ ܝܠܗ ܫܘܪܝܬܐ ܒܝܕ ܐܢܛܘܢܝܘܣ ܪܒܐ، ܗܘ ܪܒܢ ܩܕܡܝܐ، ܐܢܛܘܢܝܘܣ ܓܘܪܐ. ܚܫܝܢ ܬܡܐ، ܘܬܡܐ ܝܗܘܐ ܗܝ ܫܘܬܦܘܬܐ ܕܪ̈ܒܢܐ ܩܕܡܝܬܐ ܫܡܗ ܝܗܘܐ ܒܢܕܝܟܬܝ̈ܐ، ܒܠܟܐ ܫܡܝܥܐ ܝܬܘܢ ܪ̈ܒܢܐ ܒܢܕܝܟܬܝ̈ܐ، الرهبان البندكتيين. ܒܢܕܝܟܬܘܣ ܝܗܘܐ ܗܘ ܪܒܢ ܩܕܡܝܐ، ܐܝܛܠܢܝܐ، ܕܗܘܐ ܠܗ ܪܒܢ ܘܫܘܬܐܣ ܠܗ ܪܒܢܘܬܐ، طبعا ܡܢ ܡܨܪ، ܚܝܫܐ ܝܗܘܐ ܡܨܪ، ܡܢ ܡܨܪ ܩܡ ܝܠܦ ܠܗ ܘܫܘܬܐܣ ܠܗ ܪܒܢܘܬܐ ܬܡܐ ܘܕܝܪܐ، ܘܐܕܝܘܡ ܝܘܡܐ ܚܕ ܕܝܪܐ ܓܘܪܐ ܝܠܗ ܘمزرعة ܓܘܪܬܐ ܐܝܬܢ ܓܘ ܕܗܝ مزرعة ܕܘܟܢ̈ܐ ܝܡܪܝ ܐܢ ܪ̈ܒܢܐ، ܚܝܫܐ ܚܙܝܚ، ܥܒܝܕܐ ܝܢܐ ܗܕܟܐ ܓܘ مزرعة ܓܘܪܬܐ ܚܕ ܡܕܒܚܐ ܙܥܘܪܐ ܚܘܪܐ ܕܡܪܡܪ ܠܐܟܐ ܝܠܗ ܚܕ ܡܕܒܚܐ ܙܥܘܪܐ ܬܡܐ ܚܕ ܬܡܐ. ܝܡܪܝ ܐܢ ܡܕܒܚܐ ܦܘܠܘܣ ܫܠܝܚܐ ܠܐܟܐ ܩܡ ܒܪܟܝ ܠܗ ܘܡܚܝ ܠܗ ܪܫܗ ܒܣܝܦܐ، ܐܝܡܢ ܕܪܫܗ ܡܚܝ ܠܗ ܒܣܝܦܐ ܢܕܝ ܠܗ ܪܫܗ ܩܬܠܗ ܗܕܟܐ ܠܐܟܐ، ܦܠܛ ܠܗܘܢ ܥܝܢ̈ܐ ܕܡܝ̈ܐ، ܘܢܕܝ ܠܗ ܡܢܕܪܫ ܪܫܗ ܗܕܟܐ ܘܦܠܛ ܠܗ ܥܝܢ̈ܐ ܕܡܝ̈ܐ ܐܚܪܬܐ، ܢܕܝ ܠܗ ܡܢܕܪܫ ܪܫܗ ܗܕܟܐ ܦܠܛ ܠܗ ܥܝܢ̈ܐ ܕܡܝ̈ܐ. ܐܝܓܗ ܟܠ ܚܕ ܡܢ ܕܐܢ ܥܝܢ̈ܬܐ ܕܡܝ̈ܐ ܥܒܝܕܐ ܝܢܐ ܚܕ ܡܕܒܚܐ ܩܐ ܐܝܩܪܐ ܕܦܘܠܘܣ ܫܠܝܚܐ. ܐܘܟܝ. ܘܐܗܐ ܝܠܗ ܥܘܡܪܐ ܓܘܪܐ ܠܒܕܪ ܡܢ ܗܢܐ ܚܝܫܐ ܐܢܐ ܥܒܝܕܐ ܐܝܬ ܠܝ ܚܕ ܫܟܠܐ ܚܕ ܥܒܝܕܐ ܪܒܐ ܓܗ̈ܐ ܗܢܐ ceremony. ܐܗܐ ܟܐ ܚܫܒܝ ܩܕ ܝܠܗ ܩܒܪܐ ܕܦܘܠܘܣ ܫܠܝܚܐ. ܚܘܬ ܕܐܗܐ ܡܕܒܚܐ ܕܐܗܐ ܥܘܡܪܐ ܝܠܗ ܬܡܐ ܒܕܘܟܬܐ. ܠܐܟܐ، ܠܐ ܝܠܗ ܡܒܝܘܢܐ ܡܥ ܣܒܒ ܠܐܟܐ، ܐܗܐ ܡܕܒܚܐ ܝܠܗ، ܚܘܬܗ ܠܐܟܐ ܬܡܦܠܟܢ̈ܐ ܟܐ ܨܠܝ ܗܕܟܐ ܚܘܬܐ، ܐܗܐ ܬܡܐ ܝܠܗ. ܐܝܐ، ܗܕܟܐ ܝܡܪܝ ܥܒܝܕܐ ܝܢܐ ܪܒܐ ܗܢܐ، أبحاث ܘܣܚܣܝܬ̈ܐ ܘܡܢܕܝ، ܝܠܗ ܩܕ ܐܗܐ ܠܐܟܐ ܝܠܗ ܩܒܪܐ ܕܦܘܠܘܣ ܫܠܝܚܐ ܩܝܪܐ ܓܘ ܡܪܡܪ ܝܠܗ ܓܘ ܐܪܥܐ. ܐܗܐ ܝܠܗ ܗܢܐ ܫܟܠܐ ܕܦܘܠܘܣ ܫܠܝܚܐ ܘܗܢܐ ܡܪܢ ܝܫܘܥ ܡܫܝܚܐ، ܐܢܝ ܝܢܐ ܐܪܒܥܐ ܐܘܢܓܠܣܛ̈ܐ ܘܕܐܝ ܒܠ ܕܘܝܒܘ ܘܟܠ ܐܚܪ̈ܢܐ. ܡܪܢ ܝܫܘܥ ܡܫܝܚܐ ܡܠܟܐ، ܗܢܐ، ܐܪܬܘܟܪܛܘܪ. ܐܘܟܝ، ܐܗܐ ܝܠܗ ܚܕܟܡܐ ܡܢ ܚܕ ܣܗܡܐ ܡܢ ܕܐܗܐ ܥܘܡܪܐ ܗܕܟܐ، ܚܕܪ̈ܘܢܗ. ܠܐܟܐ ܙܐ ܐܢܝ ܫܟܠ̈ܐ ܟܠܢ ܓܠܘܠܐ ܓܠܘܠܐ ܝܬܢ، ܐܢܝ ܫܟܠ̈ܐ ܟܠܗ ܕܦܦ̈ܐ ܝܢܐ، ܡܢ ܕܗܘ ܦܦܐ ܩܕܡܝܐ ܕܝܠܗ ܚܫܒܝ ܠܗ ܐܢܝ ܫܡܥܘܢ ܟܐܦܐ ܦܛܪܘܣ، ܦܦܐ ܩܕܡܝܐ ܘܚܪܬܐ ܟܠܢ ܐܚܪ̈ܢܐ ܗܠ ܕܐܕܝܘܡ ܝܘܡܐ، ܘܟܠ ܥܕܢܐ ܕܚܕ ܦܦܐ ܐܬܐ ܡܬܝ ܠܗ ܠܐܟܐ ܗܠ ܐܝܬܢ ܕܘܟܢ̈ܐ ܫܘܦܢ̈ܐ ܣܦܝܩ̈ܐ، ܐܝܡܢ ܫܟܠܗ ܥܒܕܝ ܠܗ، ܓܪܫܝ ܠܗ ܬܡܐ. ܐܝ ܚܝܫܐ ܚܙܝܘ ܡܢܢ ܐܝܬ ܗܘܐ ܠܗ ܒܬ ܚܪܬ. ܒܚܝܠܐ ܕܐܠܗܐ ܚܕ ܓܗܐ ܒܬܪ ܕܦܠܛܢ تقاعد ܗܘܝ ܠܝ ܒܘܫ حرية، ܥܒܕܢ ܚܕ ܗܢܐ سفرة ܩܐ ܪܘܡܐ، ܠܒܠܢܘܟܘܢ ܚܙܝܬܘܢ ܐܢ ܕܒܥܝ طبعا. ܚܙܐ ܐܢ ܕܘܟܢ̈ܐ ܟܠ ܚܙܝ. ܐܘܟܝ، ܦܐ ܐܗܐ، ܐܕܝܐ ܒܥܝܢ ܚܕ ܗܢܐ epilogue، ܝܥܢܝ اختصار ܥܒܕܚ ܠܗ ܙܐ ܚܙܘܩܝܐ ܩܕܡܝܐ ܕܦܘܠܘܣ ܫܠܝܚܐ، ܒܬܟܪܐ ܝܬܘܢ ܡܢ ܐܢܛܝܘܟ ܐܬܐ ܠܗ ܠܐܟܐ ܣܠܝܘܩܝܐ، ܚܪܬܐ ܚܫ ܠܗ ܠجزيرة قبرص، ܣܠܡܘܢܐ، ܦܦܘܣ، ܠܐܟܐ ܦܝܫ ܠܗ ܫܘܚܠܦܐ ܫܡܗ ܫܐܘܠ ܠܦܘܠܘܣ، ܒܬܟܪܐ ܝܬܘܢ، ܐܗܐ ܐܚܪܢܐ ܚܙܘܩܝܐ ܩܕܡܝܐ، ܚܪܬܐ ܚܫ ܠܗ ܠܐܟܐ ܠܒܪܓܐ ܘܚܫ ܠܗ ܠܐܢܛܝܘܟ ܕܦܝܣܝܕܝܐ ܘܐܝܩܘܢܝܐ ܘܕܪܒܐ ܘܠܣܛܪܐ ܘܚܪܬܐ ܡܢܕܪܫ ܕܥܪܗ ܠܐܢܛܝܘܟ. ܚܪܬܐ ܐܗܐ ܐܢ ܚܙܘܩܝܐ ܬܪܝܢܐ ܕܝܗ ܝܗܘܐ ܡܢ ܐܢܛܝܘܟ ܡܢܕܪܫ ܚܫ ܠܗ ܓܘ ܒܪܙܐ، ܒܪܙܐ ܥܠܠ ܠܩܝܠܝܩܝܐ ܘܠܐܟܐ ܐܢ ܕܘܟܢ̈ܐ ܕܝܗܘܐ ܩܕܡܬܐ ܥܒܝܕܐ ܚܫ ܕܪܒܐ ܘܠܣܛܪܐ ܘܒܥܐ ܠܗ ܐܙܠ ܗܘܐ ܠܐܦܣܘܣ ܦܝܫ ܠܗ، ܒܬܟܪܐ ܝܬܘܢ ܦܝܫ ܠܗ، ܡܘܟܠܝܐ ܡܢ ܪܘܚܐ ܕܩܘܕܫܐ ܕܠܐ ܐܙܠ ܠܐܦܣܘܣ، ܘܒܥܐ ܠܗ ܐܙܠ ܗܘܐ ܓܘ ܦܡܦܝܠܝܐ، ܒܝܬܢܝܐ، ܐܢ ܠܐܟܐ، ܐܝܢܐ ܐܘܦ ܐܢ ܬܡܐ ܠܐ ܫܒܩ ܠܗ. ܐܝܢܐ ܟܕ ܗܘ ܝܗܘܐ ܓܘ ܬܪܢܘܣ، ܬܪܐܘܣ، ܠܐ ܬܪܢܘܣ، ܬܪܐܘܣ، ܬܡܐ ܚܙܐ ܠܗ ܚܘܠܡܐ ܚܕ ܝܠܐ ܟܠܝܐ، ܐܡܪܐ ܝܠܗ ܬܐ ܠܐܟܐ ܠܦܝܠܝܦܝ، ܬܐ ܠܡܩܕܘܢܝܐ، ܒܣܦܪܘ ܝܘܚ ܬܡܐ، ܝܕܥ ܠܗ ܩܕ ܐܗܐ ܡܢ ܪܘܚܐ ܕܩܘܕܫܐ ܓܪܓ ܐܙܠ ܬܡܐ، ܚܫ ܠܗ ܠܐܟܐ ܠܡܩܕܘܢܝܐ، ܐܝܐ منطقة ܕܡܩܕܘܢܝܐ، ܦܝܠܝܦܝ ܠܐܟܐ ܟܡܐ مشاكل ܗܘܐ ܠܗܘܢ، ܐܝܢܐ ܟܡܐ ܡܢܕܝܢ̈ܐ ܥܒܕ ܠܗ. ܚܪܬܐ ܚܫ ܠܗ ܠܬܣܠܘܢܝܩܝ، ܒܬ ܚܪܬܐ ܨܠܐ ܠܗ ܠܐܟܐ ܗܠ ܐܬܝܢܐ، ܓܘ ܐܬܝܢܐ ܡܘܟܪܙ ܠܗ، ܓܘ ܩܘܪܝܢܬܘܣ، ܚܪܬܐ ܡܢܕܪܫ ܕܥܪܗ ܠܐܦܣܘܣ، ܕܥܪܗ ܚܕ ܥܕܢܐ ܟܪܝܬܐ مشاكل ܩܡܝܐ، ܚܪܬܐ ܕܥܪܗ ܡܢܕܪܫ ܠܩܝܣܪܝܐ ܘܠܐܘܪܫܠܡ ܘܚܪܬܐ ܠܐܢܛܝܘܟ. ܘܚܙܘܩܝܐ ܕܬܠܬܐ، ܦܠܛ ܠܗ ܡܢܕܪܫ ܡܢ ܐܢܛܝܘܟ، ܘܚܫ ܠܗ ܡܢܕܪܫ ܐܢ ܕܘܟܢ̈ܐ، ܚܫ ܠܗ ܚܪܝܫܐ ܠܐܦܣܘܣ. ܘܬܡܐ ܓܘ ܐܦܣܘܣ ܚܙܐ ܠܘܟܘܢ ܟܡܐ مشاكل ܗܘܐ ܠܗܘܢ ܥܠܗ، ܘܚܪܬܐ ܚܫ ܠܗ ܗܕܟܐ ܡܢܕܪܫ ܠܕܐܢ ܕܘܟܢ̈ܐ ܕܝܗܘܐ ܚܝܫܐ ܩܕܡܬܐ ܓܘ ܕܝܪܬܗ ܐܬܐ ܠܗ، ܐܬܐ ܠܗ ܐܠܬܚ ܡܢ ܐܦܣܘܣ ܓܘ ܕܐܝܐ ܡܕܝܢܬܐ ܕܡܝܠܝܛܘܣ، ܬܡܐ ܫܘܕܪܗ ܒܪ ܚܘܪܕܩܢܐ، ܒܬ ܚܪܝܬܘܢ، ܕܡܕܝܢܬܐ ܟܪܣܛܝܢܐ، ܬܡܐ ܗܘܡܙܡ ܠܗ ܡܢܗ ܘܐܡܝܪܗ ܩܬܗ ܐܚܪܢܐ ܠܐ ܚܙܢܘܟܘܢ، ܕܝܪܢ ܠܐܘܪܫܠܡ ܘܒܥܝܢ ܐܙܠܢ ܪܘܡܐ، ܐܝܬ ܩܪܝܢܐ ܩܡ ܚܕܟܡܐ. ܘܬܡܐ ܡܢ ܬܡܐ ܚܪܬܐ ܒܕܥܪܐ ܝܠܗ ܡܢܕܪܫ ܠܨܝܕܐ ܘܒܪܚܫܐ ܝܠܗ ܡܢܕܪܫ ܠܐܘܪܫܠܡ. ܘܐܡܪܐ ܝܢܐ ܩܬܗ ܠܐ ܐܙܠ ܠܐܘܪܫܠܡ ܣܒܒ ܒܘܩܝ ܠܗ ܚܪܒܐ ܐܢܐ، ܐܝܢܐ ܗܘ ܗܪ ܒܪܚܫܐ ܠܐܘܪܫܠܡ ܘܝܐ ܝܠܗ ܗܕܐ ܒܕܒܩܘ ܝܢܐ. ܫܪܘܝܐ ܝܠܗ ܚܙܘܩܝܐ ܕܐܪܒܥܐ، ܕܠܐ ܝܠܗ ܓܢܗ ܒܪܚܫܐ، ܐܝܢܐ ܐܝܟ ܝܟܣܪ ܦܝܫܐ ܝܠܗ ܠܘܒܠܐ ܠܪܘܡܐ. ܐܓܝ ܪܘܡܐ ܒܪܚܫܐ ܝܠܗ، ܐܝ ܕܩܡ ܚܙܚ ܠܗ ܐܕܝܐ، ܒܪܚܫܐ ܝܠܗ ܓܘ ܪܘܡܐ، ܘܓܘ ܪܘܡܐ ܬܡܐ ܐܚܪܢܐ نهاية ܕܝܗ ܗܘܝܐ ܝܠܗ ܓܘ ܪܘܡܐ، ܦܪܩܬܗ ܗܘܝܐ ܝܠܗ ܓܘ ܪܘܡܐ. ܘܒܐܗܐ ܦܨܠܐ ܒܚܙܝܐ ܝܘܚ ܟܡܐ ܟܬܘܢܘܝܬ̈ܐ، ܥܣܩܘܝܬ̈ܐ، مشاكل، ܟܟܚ̈ܐ، ܘܗܕܟܐ ܬܝܡܐ ܝܠܗ ܦܘܠܘܣ ܫܠܝܚܐ. ܒܚܙܝܐ ܝܘܚ ܩܕ ܡܢ ܩܦܠܐܘܢ ܩܕܡܝܐ ܗܠ 7 ܝܗܘܐ ܒܘܫ ܙܘܕܐ ܫܡܥܘܢ ܝܗܘܐ بطل ܕܩܨܐ. ܬܡܐ ܫܡܥܘܢ ܝܗܘܐ ܡܟܪܙܝܬ̈ܐ ܘܠܐܟܐ ܘܬܡܐ ܗܡܙܡܢ ܘܗܢܐ ܕܥܒܕ ܠܗ، ܥܓܒܘܝܬ̈ܐ ܕܥܒܕ ܠܗ، ܢܝܫܢܩ̈ܐ ܕܥܒܕ ܠܗ. ܚܪܬܐ ܡܢ 8 ܐܚܟܝ ܓܘ ܐܘܪܫܠܡ ܝܗܘܐ. ܚܪܬܐ ܡܢ 8 ܗܠ 12 ܩܦܠܐܘܢ ܦܠܝܛ ܠܗܘܢ ܡܢ ܐܘܪܫܠܡ، ܥܪܩ ܠܗܘܢ ܐܝܡܢ ܕܣܛܦܢܘܣ ܦܝܫ ܠܗ ܩܛܝܠܐ، ܗܘܐ ܠܗ ܚܕ اضطهاد ܓܘܪܐ ܕܪܩܘܒܠ ܡܫܝܚܝ̈ܐ ܓܘ ܐܘܪܫܠܡ ܡܢ ܝܗܘܕܝ̈ܐ ܘܡܢ ܐܚܪ̈ܢܐ. ܦܐ ܥܪܩ ܠܗܘܢ، ܚܫ ܠܗܘܢ ܘܦܠܝܛ ܠܗ ܦܝܠܝܦܘܣ ܚܕ ܡܢ ܫܒܥܐ، ܠܐ ܝܗܘܐ ܡܢ 12، ܡܢ ܫܒܥܐ ܕܐܢܝ ܕܓܘܒܝܐ ܠܗܘܢ، ܐܢ ܫܒܥܐ ܫܡܫ̈ܐ، ܚܫ ܠܗ ܠܫܡܪܝܢ ܘܚܫ ܠܗ ܚܪܬܐ ܐܘܪܚܐ ܕܓܙܐ، ܐܘܪܚܐ ܕܐܟܝ ܚܙܐ ܠܗ ܗܘ ܚܒܫܝܐ، ܘܘܙܝܪ ܕܚܒܫܐ ܐܬܝܘܦܝܐ، ܘܕܐܟܝ ܡܥܡܕ ܠܗ ܦܐܘܢ ܗܘܡܢܗ ܘܚܪܬܐ ܚܫ ܠܗ ܠܩܝܣܪܝܐ. ܘܒܬܪ ܗܕܟ ܫܘܪܘܝܐ ܝܠܗ ܓܗ ܦܘܠܘܣ ܬܐ ܥܕܢܐ ܒܪܚܫܐ ܝܠܗ ܠܕܪܡܣܘܩ ܩܕ ܡܡܪ̈ܐ ܟܪ̈ܣܛܝܢܐ ܕܒܩ ܠܗܘܢ، ܬܡܐ ܗܘܝܐ ܝܠܗ ܦܐܘܢ ܗܘ ܡܢܕܝ ܕܝܠܗ ܗܘܝܐ ܥܠܗ، ܦܝܫܐ ܝܠܗ ܡܫܝܚܝܐ ܘܒܕܥܪܐ ܝܠܗ ܠܐܘܪܫܠܡ ܘܠܐܟܐ ܘܬܡܐ، ܘܠܐ ܝܢܐ ܒܩܒܠܗ، ܩܕܡܬܐ ܒܙܕܥܐ ܝܢܐ ܡܢܗ ܫܠܝܚ̈ܐ ܓܘ ܐܘܪܫܠܡ، ܐܝܢܐ ܒܪܢܒܐ، ܒܪܢܒܐ ܩܕܘܡܗ ܝܠܗ، ܐܡܪܐ ܠܐ، ܐܢܐ ܝܕܥܢ ܓܘ ܕܪܡܣܘܩ ܗܕܟܐ ܥܒܕ ܠܗ، ܟܡܐ ܨܦܝܝ ܡܘܟܪܙ ܠܗ ܘܩܡ ܠܗܘܢ ܕܪܩܘܒܠܗ ܦܘܕܝܐ، ܗܘܝܐ ܝܠܗ ܗܕܟܐ، ܕܘܠܗ ܗܘܝܐ ܫܘܚܠܦܐ ܒܝܗ، ܗܕܟܐ، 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 ܐܡܪܐ ܝܠܗ ܩܐ ܫܠܝܚ̈ܐ، ܒܩܒܠܗ ܝܢܐ ܫܠܝܚ̈ܐ ܡܢܝܗܝ ܘܫܪܘܝܐ ܝܠܗ ܡܢܝܗܝ ܓܘ ܐܘܪܫܠܡ. ܒܬܪ ܗܕܟ ܐܘܢ ܘܒܪܢܒܐ ܒܕܥܪܐ ܝܢܐ ܠܐܢܛܝܘܟ، ܓܘ ܐܢܛܝܘܟ ܚܪܬܐ ܐܡܪܐ ܝܢܐ ܩܬܝܗܝ ܫܕܘܪܐ ܝܢܐ ܡܫܝܚܝ̈ܐ ܕܐܢܛܝܘܟ، ܥܕܬܐ ܕܓܘ ܐܢܛܝܘܟ، ܫܕܘܪܐ ܝܠܗ ܩܕ ܐܙܠܝ ܡܫܚܕܝ ܕܘܟܢ̈ܐ ܐܚܪ̈ܢܐ، ܒܪܚܫܐ ܝܢܐ ܒܬܟܪܐ ܝܬܘܢ ܕܐܟܝ ܕܐܕܝܐ ܚܙܝܐ ܠܢ ܓܙܪܬܐ ܕܩܘܦܪܘܣ ܘܬܡܐ ܒܪܚܫܐ ܝܢܐ ܕܘܟܢ̈ܐ ܐܚܪ̈ܢܐ. ܚܪܬܐ ܬܠܬܐ ܡܢܕܪܫ ܡܢ ܐܢܛܝܘܟ ܦܠܛܐ ܝܠܗ ܗܝ ܥܕܢܐ ܐܘܢ ܘܒܪܢܒܐ ܐܓܗ ܒܢܦܠܐ ܝܢܐ ܠܚܕܕܐ. ܒܢܦܠܐ ܝܢܐ ܠܚܕܕܐ ܒܪܫ ܡܘ؟ ܒܪܫ ܒܪܢܒܐ ܒܥܝ ܗܘܐ ܡܝܬܝ ܗܘܐ ܡܢܝܗܝ ܝܘܚܢܢ ܡܪܩܘܣ. ܦܘܠܘܣ ܐܡܝܪܗ ܠܐ، ܠܐ ܐܬܐ ܡܢܢ. ܕܒܩ ܠܗ ܪܩܝ ܦܘܠܘܣ. ܠܐ ܐܬܐ ܡܢܢ ܩܡܘ؟ ܐܡܝܪܗ ܡܣܒܒ ܐܝܓܗ ܕܝܘܚ ܗܘܐ ܓܘ، ܕܝܗܘܐ ܬܡܐ ܓܘ ܐܦܣܘܣ ܠܓܒܢ̈ܐ، ܓܘ ܕܗܝ رحلة ܕܝܗ ܩܕܡ ܕܐܝܐ، ܩܡ ܫܒܩ ܠܢ ܕܥܪ ܠܐܘܪܫܠܡ ܡܢ ܚܙܐ ܠܗ مشاكل ܐܝܢܐ ܩܡ ܫܒܩ ܠܢ، ܐܢܐ ܠܐ ܒܥܝܢ ܐܬܐ ܡܢܝ. ܐܝܓܗ ܢܦܠ ܠܗܘܢ ܠܚܕܕܐ ܘܡܘܩܪܨ ܠܗܘܢ ܘܦܠܫ ܠܗܘܢ ܡܘܕܠܐ، ܡܨܬܢ ܓܘܓܕ ܠܗܘܢ ܡܘܕܠܐ. ܐܝܓܗ ܒܪܢܒܐ ܫܩܠ ܠܗ ܡܢܗ ܡܪܩܘܣ ܘܚܫ ܠܗ ܠܩܘܦܪܘܣ، ܘܒܪܢܒܐ ܝܗܘܐ ܐܢܫܐ ܕܩܘܦܪܘܣ، ܚܫ ܠܗ ܬܡܐ، ܦܝܫ ܠܗ ܬܡܐ ܐܘܢ ܘܡܪܩܘܣ ܡܘܫܚܕ ܠܗܘܢ ܘܥܒܕ ܠܗܘܢ ܬܘܓܒܪ ܠܗܘܢ ܥܕܬܐ ܬܡܐ. ܘܦܘܠܘܣ ܫܩܠ ܠܗ ܡܢܗ ܫܝܠܐ ܘܛܝܡܬܐܘܣ ܘܚܫ ܠܗ ܡܢܕܪܫ ܠܕܐܢܝ ܓܒܢ̈ܐ ܘܐܦܣܘܣ ܘܠܐܟܐ ܘܬܡܐ. ܦܐ ܗܕܟܐ ܡܢܕܝܢ̈ܐ ܒܚܙܝܐ ܝܘܚ ܕܐܟܝ ܒܕܘܙܘܬܐ ܐܗܐ ܩܦܠܐܘܢ ܥܕܬܐ، ܐܢܐ ܐܚܪܝܐ ܝܢܐ ܡܢ ܩܦܠܐܘܢ 13 ܗܠ ܕܐܗܐ ܐܚܪܝܐ، ܒܚܙܝܐ ܝܘܚ ܐܝܓܗ ܠܐܟܐ ܟܠ ܡܢܕܝ ܕܝܠܗ ܠܒܕܪ ܡܢ ܡܢ ܦܠܣܛܝܢ ܘܐܘܪܫܠܡ، ܒܘܫ ܙܘܕܐ ܝܠܗ ܓܘ ܐܣܝܐ ܘܐܘܪܘܦܐ ܕܝܠܗ ܥܒܕܐ. ܘܒܛܠ ܕܐܗܐ ܡܢܕܝ ܝܠܗ ܐܝܓܗ ܡܢ ܩܦܠܐܘܢ 13 ܗܪ ܦܪܩܬܐ ܝܠܗ ܦܘܠܘܣ ܐܝܓܗ. ܠܝܬ ܗܡܙܡܬܐ ܒܬܪ ܫܡܥܘܢ ܟܐܦܐ. ܦܪܩܐ ܝܠܗ. ܗܡܙܡܬܐ ܐܚܪܝܬܐ ܒܬ ܕܝܗ ܒܬ ܚܪܬܘܢ ܐܝܡܢ ܝܗܘܐ، ܐܝܡܢ ܕܦܝܫ ܠܗ ܕܒܝܩܐ، ܡܘܬܒܐ ܡܢ ܗܝܪܘܕܣ، ܩܛܠ ܠܗ ܩܕܡܬܐ ܩܐ ܝܥܩܘܒ ܫܠܝܚܐ، ܕܒܝܩ ܠܗ ܐܘܦ ܩܐ ܦܘܠܘܣ ܕܪܐ ܠܗ ܓܘ سجن، ܘܒܘܠܐ ܝܠܗ ܐܬܐ ܠܗ ܡܠܐܟܐ ܩܡ ܫܪܐ ܠܗ ܘܦܠܛ ܠܗ ܘܚܫ ܠܗ ܦܘܠܘܣ ܒܝܬܐ ܕܬܢܩܐ ܕܝܗܘܐ ܫܠܝܚܐ ܬܡܐ، ܘܚܪܬܐ ܡܢ ܬܡܐ ܐܡܪܐ ܝܠܗ ܐܚܪܢܐ ܫܠܝܚܐ ܩܡ ܡܥܪܩܝ ܠܗ ܚܫ ܠܗ، ܠܐ ܝܢܐ ܐܚܪܢܐ ܗܡܙܘܡܐ. ܦܠܐܟܐ ܐܝܬܢ ܪܒܐ، ܗܢܐ speculation ܗܘܝܐ ܝܢܐ ܘܪܒܐ ܣܦܝܢܘܝܬ̈ܐ ܐܡܪܐ ܝܢܐ ܩܕ ܚܫ ܠܗ ܠܒܒܠ ܡܢ ܬܡܐ، ܡܢ ܐܘܪܫܠܡ. ܚܫ ܠܗ ܠܒܒܠ، ܣܒܒ ܐܝܡܢ ܕܝܠܗ ܒܟܬܒܐ ܦܘܠܘܣ ܫܠܝܚܐ ܐܓܪ̈ܝܬܗ، ܐܢܐ ܕܐܢ ܗܘܐ ܠܗ ܥܕܢܐ، ܚܕ ܥܕܢܐ ܒܠܟܐ ܐܢܫܐ ܡܨܐ ܩܪܝ ܠܗܘܢ ܐܓܪ̈ܝܬܗ، ܣܒܒ ܐܢܐ ܐܓܪ̈ܝܬܐ ܕܦܘܠܘܣ ܘܐܘܦ ܫܡܥܘܢ ܟܐܦܐ ܟܬܝܒܐ ܝܠܗ ܐܓܪܬܐ، ܐܘܦ ܝܗܘܕܐ، ܝܗܘܕܐ ܠܐ ܣܟܪܝܘܛ ܗܘ ܐܚܪܢܐ ܟܬܝܒܐ ܝܠܗ ܐܓܪܬܐ، ܐܘܦ ܝܘܚܢܢ ܟܬܝܒܐ ܝܠܗ ܐܓܪ̈ܝܬܗ، ܘܐܘܦ ܝܥܩܘܒ ܟܬܝܒܐ ܝܠܗ ܐܓܪ̈ܝܬܗ. ܓܘ ܕܐܢܝ ܙܐ ܐܝܬܢ ܪܒܐ معلومات. ܫܒܘܩ ܡܢ ܐܝܬܢ ܢܨܝܚܬܐ ܘܪܘܚܢܝܘܬܐ ܘܡܟܪܙܬܐ، ܐܝܢܐ ܐܝܬܢ ܚܕܟܡܐ معلومات ܙܐ. ܡܢ ܒܒܠ ܐܡܪܐ ܝܠܗ، ܒܟܬܒܐ ܝܠܗ ܓܘ ܦܪܩܬܐ ܕܐܓܪܬܗ، ܘܫܠܡܐ ܡܢ ܥܕܬܐ ܕܓܘ ܒܒܠ ܩܬܘܟܘܢ. ܫܡܥܘܢ ܟܐܦܐ. ܡܢ ܗܕܟ ܝܐܡܪܝ ܩܕ ܫܡܥܘܢ ܟܐܦܐ ܒܐ، ܐܝܢܐ ܚܪܬܐ ܠܐ، ܝܘܪܘܦܢܝܐ ܠܐ ܩܡ، ܠܐ، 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 ܠܐ ܚܝܫܐ ܒܒܠ. ܐܡܪܐ ܝܢܐ، ܠܐ، ܐܝܐ ܒܒܠ ܪܘܡܐ ܝܗܘܐ، ܓܘ ܪܘܡܐ ܝܗܘܐ، ܡܕܡܘܝܐ ܝܠܗ ܠܒܒܠ، ܣܒܒ ܪܘܡܐ فاسدة ܝܗܘܐ ܡܐܟ ܒܒܠ ܕܝܗܘܐ فاسدة ܥܕܢܗ، ܡܕܡܘܝܐ ܝܠܗ ܐܠܗ ܠܐ ܒܥܝܐ. ܐܘ ܐܡܪܐ ܡܢ ܒܒܠ، ܐܝܢܐ ܐܝܬܢ ܐܚܪ̈ܢܐ ܟܬܝܒܐ ܝܢܐ ܡܢ ܒܒܠ ܝܠܗ ܒܕܘܙܘܬܐ، ܘܚܪܬܐ ܠܐ ܝܘܢ ܒܝܕܥܐ ܩܡܘ ܥܕܬܐ ܕܝܢ ܚܕ ܥܕܢܐ ܓܠܕܐ ܐܝܬ ܗܘܐ ܠܗ ܐܗܐ ܡܢܕܝ، ܚܪܬܐ ܡܒܝܘܢ ܪܒܐ ܗܘܐ ܠܗ ܕܪܩܘܒܠ ܟܠܗ ܟܪܣܛܝܢ̈ܐ ܐܚܪ̈ܢܐ ܩܡ ܫܒܩܐ ܠܗ ܐܗܐ thesis، ܠܐ ܥܒܕܐ ܐܚܪܢܐ ܪܒܐ ܒܨܘ ܐܢܐ ܘܫܡܥܘܢ ܗܘܝܐ ܝܗܘܐ ܓܘ ܒܒܠ. ܐܢܐ ܩܪܝܢ ܬܘܐ ܚܕ ܩܫܐ ܗܢܕܘܝܐ ܟܬܝܒܐ ܚܕ، ܐܢܐ ܚܕ ܐܝܬ ܠܝ photocopy ܕܝܗ، ܒܕܝܐ ܡܙܒܘܛ ܝܠܗ ܩܕ ܫܡܥܘܢ ܝܗܘܐ ܓܘ ܒܒܠ، ܘܒܒܠ ܠܐ ܒܣ ܐܕܝ ܝܠܗ، ܡܪܝ ܐܕܝ ܝܠܗ ܐܢܐ ܫܘܬܐܣܐ، ܐܝܢܐ ܐܘܦ ܫܡܥܘܢ ܝܗܘܐ ܬܡܐ. ܘܐܝܐ ܗܠܒܬ ܠܐ ܩܒܠܝ ܠܗ كاثوليك، ܣܒܒ ܐܡܪܝ، فإذن ܐܘܦ ܥܕܬܐ ܕܡܕܢܚܐ ܡܪܝ ܫܡܥܘܢ ܝܠܗ ܥܒܝܕܐ ܐܢܐ، فإذن ܐܢܝ ܝܢܐ، ܠܐ، ܐܢܝ ܒܥܝ ܒܣ ܪܘܡܐ ܝܠܗ ܡܪܝ ܫܡܥܘܢ ܘܦܦܐ ܝܠܗ ܐܢ خليفة ܕܡܪܝ ܫܡܥܘܢ ܟܐܦܐ ܘܪܫܐ ܕܟܠ ܫܠܝܚ̈ܐ. ܘܐܢܐ ܡܢܕܝܢ̈ܐ ܗܘܐ ܠܗܘܢ طبعا ܚܪܬܐ، مع الأسف ܠܐ ܝܗܘܐ لازم ܗܘܝ ܗܘܐ، ܘܠܐ ܝܢܐ ܒܕܒܩܐ ܡܢ ܪܘܚܐ ܕܡܫܝܚܝܘܬܐ ܙܐ، ܐܝܢܐ ܗܘܐ ܠܗܘܢ ܒܝܢ ܟܪܣܛܝܢ̈ܐ ܘܥܕܬ̈ܐ ܟܪܣܛܝܢ̈ܐ ܗܠ ܐܕܝܘܡ ܝܘܡܐ ܕܐܝܬܢ ܗܕܟܐ ܡܢܕܝܢ̈ܐ. ܐܝܢܐ ܗܘ ܡܢܕܝ مهم ܝܠܗ ܐܚܢܢ ܪܟܙܚ ܠܕܗܘ ܪܘܚܐ ܩܕܝܫܬܐ ܕܒܝܗ ܫܠܝܚ̈ܐ ܕܡܪܢ ܟܠܗ ܦܪܣ ܠܗܘܢ ܐܘܢܓܠܝܘܢ ܩܕܝܫܐ، ܫܚܕܐ ܩܕܝܫܐ ܩܐ ܟܠ ܡܠܬ̈ܐ، ܘܒܪܒܐ ܥܣܩܘܝܬ̈ܐ. ܠܐ ܝܗܘܐ ܒܗܘܐ ܠܗܘܢ ܪ̈ܫܢܐ ܘܫܘܠܛܢܐ ܩܡ ܗܘܝ ܠܗܘܢ ܘܪܕܘܐ ܘܣܝܡܐ ܘܡܢܕܝ، ܐܝܢܐ بالعكس، ܒܕܒܚܬܐ ܕܓܢܗ. ܣܒܒ ܡܪܢ ܝܫܘܥ ܡܫܝܚܐ ܐܡܝܪܗ، ܐܬܐ ܠܝ ܩܕ ܠܐ ܦܝܫܢ ܚܕܝܡܐ، ܩܕ ܥܒܕܢ ܚܠܡܬ ܘܝܗܒܢ ܚܝ̈ܐ ܩܐ ܕܐܢܝ ܕܝܢܐ ܬܘܠܩܐ ܚܝ̈ܐ ܕܝܗ. ܐܡܝܢ. ܗܘܝܬܘܢ ܪܒܐ ܒܣܝܡ̈ܐ.